ܟܒܪܐ ܕܡܘܬܐ ܠܐ ܟܡܩܒܠܢܐ. ܡܠܦܢܝܕܢ ܢܝܢܘܣ ܐܚܐ ܚܝܐ ܒܠܒܝ ܠܐ ܟܛܥܢܐ. ܟܦܝܫܬ ܢܛܝܪܐ ܒܠܒܘ̈ܬܢ، ܟܦܝܫܬ ܚܝܐ ܒܘ ܗܘܢܝܕܢ. ܠܐ ܛܘܦܢܐ ܘܝܡܐ ܕܡܝ̈ܐ ܟܝܒܢ ܕܡܛܦܢ ܐܝ ܚܘܒܝܕܢ. ܕܙܪܝ ܥܠܘܟ ܒܠܒܐ ܕܟܠ ܚܐ ܕܟܬܝܐ ܨܗܝܐ ܕܚܙܐ ܐܘܡܬܢ. ܪܫܡ ܠܘܟ ܐܘܪܚܐ ܕܦܠܚܢܝܕܢ، ܒܐܬܘܪܝܐ ܚܕܬܐ ܕܡܩܡ ܠܘܟ ܠܢ. ܚܦܬܐ ܕܚܝܛܐ ܟܬܘܝܐ ܫܒܠܐ، ܟܡܠܝܐ ܒܪܝܬܐ ܘܐܝ ܐܕܪܝܕܢ. ܚܦܬܐ ܕܚܝܛܐ ܟܬܘܝܐ ܫܒܠܐ، ܟܡܠܝܐ ܒܪܝܬܐ ܘܐܝ ܐܕܪܝܕܢ. ܫܠܡܐ ܘܒܫܝܢܐ ܟܡܝܢܢ ܟܘ ܦܪ̈ܓܢܐ ܪ̈ܚܝܡܐ، ܥܡܡ̈ܐ ܠܐܢܝ ܕܡܫܪܐ ܠܝ ܬܚܪܙܬܐ ܐܦܐ، ܟܡܝܢܐ ܒܫܝܢܐ ܘܒܫܠܡܐ ܐܬܝܬܘ ܠܬܚܪܙܬܐ ܚܝܬܐ ܕܟܬܝܐ ܐܝ ܨܒܘܬܝܕܐ ܐܕܝܘܡܐ، ܐܝ ܨܒܘܬܐ ܕ15 ܒܝܪܚܐ ܕܫܒܥܝܐ، ܕܟܬܝܐ ܡܠܦܢܐ ܢܝܢܘܣ ܐܚܐ ܐܝ ܨܒܘܬܐ ܕܝ ܬܚܪܙܬܐ، ܐܠܐ ܕܠܐ ܛܥܝܢܐ ܕܟܬܝܐ 15 ܒܝܪܚܐ، ܐܝ ܡܘܠܕܐ ܕܝ ܡܛܟܣܬܐ ܐܬܘܪܝܬܐ ܕܘ ܙܘܥܐ ܩܡܝܐ ܕܘ ܥܡܝܕܢ، ܐܝ ܡܛܟܣܬܐ ܕܡܫܪܐ ܠܗ 15 ܒܝܪܚܐ ܕܫܒܥܐ. ܐܘ ܡܐܡܪܐ ܕܩܪܐ ܠܝ ܗܝܐ ܡܐ ܐܒܪܐ ܕܓܪܟܫܡܐ، ܚܒܪܝ ܐܘ ܥܙܝܙܐ ܚܒܝܒ ܡܠܟܐ، ܕܟܚܝܐ ܒܐܠܡܢܝܐ، ܗܘܠܐ ܠܝ ܐܘ ܡܐܡܪܢܐ ܠܫܢ ܕܩܘܪܢܐ ܠܗ ܥܠ ܡܢܘܚ ܢܦܫܐ ܡܠܦܢܐ ܪܒܐ ܢܝܢܘܣ ܐܚܐ ܕܐܕܝܘܡܐ ܐܝ ܨܒܘܬܐ ܕܝ ܬܚܪܙܬܐ ܟܬܘܝܐ ܐܥܠܗ. ܢܝܢܘܣ ܐܚܐ ܢܩܝܠ ܡܐ ܒܝܢܬܝܢܐ 15 ܒܝܪܚܐ ܕܫܒܥܐ، ܒܘ ܝܘܡܐ ܕܡܫܬܣܐ ܐܝ ܡܛܟܣܬܐ ܐܬܘܪܝܬܐ ܕܗܝܐ ܕܡܗܝܡܢ ܗܘܐ ܐܝܒܗ ܘܕܦܠܚ ܠܗ ܐܝܒܗ ܟܕ ܐܝ ܫܪܒܬܐ ܩܡܝܬܐ ܐܘ ܟܕ ܐܘ ܓܝܠ ܩܡܝܐ ܒܘ ܛܘܟܣܐ. ܠܫܢ ܕܒܝܢܐ ܣܪܛܐ ܥܠ ܐܫܡܐ، ܥܠ ܐܘ ܦܪܨܘܦܢܐ ܐܕܝܘܡܐ، ܐܦܠܚܢܝܕܐ ܡܢܘܐ ܟܕ ܦܪܨܘܦܐ، ܟܬܘܝܐ ܐܝ ܬܚܪܙܬܝܕܢ ܥܡ ܬܪܝ ܐܘܪ̈ܚܐ ܥܙܝܙ̈ܐ ܝܕܝܕ̈ܐ ܥܠܝܢܐ، ܒܩܡܝܬܐ ܟܡܝܢܐ ܒܫܝܢܐ ܘܒܫܠܡܐ ܡܠܦܢܝܕܢ ܪܚܝܡܐ ܢܝܢܝ ܒܥܒܕ ܠܚܕ ܠܚܕܐ. ܘܚܒܪܝܕܢ ܐܘ ܥܙܝܙܐ ܐܘܣܝܐ ܡܝܩܪܐ، ܡܠܦܢܐ ܐܘܣܝܐ ܓܒܪܝܐܝܠ ܐܘܣܝ. ܒܫܝܢܐ. ܟܒܥܝܢܐ ܗܪܟܐ ܡܩܡ ܕܡܫܪܝܢܐ ܡܐ ܟܠ ܡܕܐ ܕܦܠܓܝܬܘ ܐܝ ܬܚܪܙܬܬܐ ܕܡܛܝܐ ܠܡܦܪܓܢܐ. ܘܕܒܝܢܐ ܕܟܘܣܬܐ ܡܘܕܥܢܘܬܐ ܠܟܘܕܥܢܝܕܐ ܟܘ ܡܚܘܝ ܚܒܪܢܝܕܢ ܓܡܚܬܝ، ܓܡܚܬܝܢܐ ܢܩܒܐ ܕܐܘ ܡܢܝܢܐ ܕܘ ܬܠܦܘܢ، ܐܕܝܘܡܐ ܓܡܢܣܝܢܐ ܕܣܝܡܝܢܐ ܬܚܪܙܬܐ ܗܬܘܣܬܐ ܕܗܘܝܬܘ ܐܥܡܝܢܐ. دائماً ܟܚܝܪܝܢܐ ܒܟܘܡܢܬܘܬ ܕܟܝܬܘ، ܘܓܚܝܪܝܢܐ ܒܟܘܡܢܬܘܬ ܕܟܝܬܘ. ܒܣ ܐܕܝܘܡܐ ܟܝܬܘ ܡܟܘܢܐ ܕܡܬܠܦܢܝܬܘ ܠܢ ܗܬܘܣܬܐ ܥܠ ܐܘ ܕܪܒܐ ܕܘ واتساب، ܒܣܪܛܐ ܘܩܘܠܐ ܐܘ ܒܣ ܒܩܘܠܐ. ܟܕ ܟܪܚܡܝܬܘ ܝܥܢܝ. ܕܪܒܥܝܬܘ ܕܢܦܩܝܬܘ ܐܥܡܝܢܐ، ܡܚܝܘ ܐܘ ܘܝܕܝܘ ܕܘ واتساب، ܓܥܒܪܝܬܘ ܒܬܚܪܙܬܐ. ܐܘ ܡܢܝܢܐ ܕܘ ܬܠܦܘܢ ܗܝܐ 0046 70 297 5684. ܟܬܝܒܐ ܝܘܣܬܐ ܗܪܟܐ ܒܫܫܐ ܘܚܕܟܡܐ ܚܘܙܐ. ܓܬܘܝܐ ܡܕܐ ܬܟܢܝܟ ܚܕܬܐ ܐܕܝܘܡܐ ܓܡܢܣܝܢܐ ܕܣܝܡܝܢܐ ܠܗ، ܗܘܐ ܠܐ ܗܘܐ ܚܘܙܝܢܐ ܐܝ ܕܪܒܐ ܟܬܘܝܐ ܓܡܢܣܝܢܐ ܒܘ ܢܩܘܨܐ ܕܡܥܒܪܝܢܐ ܢܘܫܐ ܐܥܡܝܢܐ. ܡܚܕܐ ܓܡܫܪܝܢܐ ܗܘܟܐ ܟܡܝܢܐ ܒܫܝܢܐ ܘܒܫܠܡܐ ܐܬܝܬܘ، ܒܫܝܢܐ، ܐܘܪ̈ܚܐ ܝܕܝܕ̈ܐ. ܬܘܕܝ. ܟܚܘܙܝܬܘ ܚܕܐ ܙܡܪܐ ܓܡܣܟܝܢܐ ܡܝܟܪܘܦܘܢܐ ܐܥܡܝܢܐ، ܟܬܠܢ ܡܝܟܪܘܦܘܢܐ ܡܢܝ ܕܗܪܟܐ، ܐܠܐ ܕܡܚܬܝܢܐ ܢܢܩܝܐ ܠܬܠܢ، ܟܘܝܠܢ ܩܛܪܐ ܠܫܢ ܕܢܩܫܝܢܐ، ܕܡܫܡܥܝܢܐ ܟܡܐ ܡܙܡܝܪ̈ܘܬܐ ܕܘ ܡܠܦܢܐ ܢܝܢܘܣ. ܡܘܟܐ، ܠܫܢ ܩܛܥܝܢܐ ܩܡ ܩܛܪܐ ܬܟܢܝܟܝܐ ܕܟܘܢ ܟܢܩܐ، ܡܪܠܢ ܡܝܕܝܢܐ ܟܠ ܚܕ ܡܝܟܪܘܦܘܢ ܒܐܝܕܗ ܒܫܛܪܝܐ. ܗܬ ܝܠܝܦܐ ܗܬ أصلاً، ܡܠܦܢܐ، ܝܕܥ ܡܝܟܪܘܦܘܢ. ܐܘܢܘ ܝܠܝܦܐ ܢܘ، ܝܐ. ܘܐܘܣܝܐ ܣܬܐ ܟܣܝܡܢܐ ܠܗ ܙܡܪܐ ܡܕܝܡ ܘܬܐܝܡܐ. ܓܝܘܠܦܢܐ ܡܕܐ. ܒܫܝܢܐ ܒܝܟܘ، ܒܫܝܢܐ ܒܫܠܡܐ. ܥܒܪܝܢܐ ܗܘܟܐ direct ܡܚܕܐ ܟܕܟܡܝ ܒܬܚܪܙܬܐ، ܡܠܦܢܐ ܢܝܢܘܣ ܐܚܐ، ܟܝܒܢ ܒܩܡܝܬܐ ܛܪܝܢܐ ܐܝܡܠܬܐ، ܐܠܘܟ ܕܒܬܠܢ ܗܘܟܐ ولو ܠܐ ܟܠܙܡ ܟܠ ܫܬܐ ܡܚܘܝܢܐ ܐܝܟܐ ܘܠܕ ܘܐܡܐ ܕܢܢܝ، ܒܣ ܒܘ ܢܩܘܨܐ ܐܝ ܡܪܕܝܬܐ ܟܪܝܬܐ، ܡܐܝܟܐ ܡܫܪܐ ܠܗ ܐܝܟܐ ܨܦܝ، ܩܐ ܐܙܠ ܐܡܪܝܟܐ، ܒܘ ܫܟܠܢܐ ܗܘܟܐ ܟܪܝܐ ܕܒܬܠܢ ܡܘܕܥܢܘܬܐ ܥܠ ܟܬܒܐ ܛܘ ܡܠܦܢܐ ܦܩܘܕ. ܢܝܢܘܣ ܐܚܘ ܡܘܠܕ ܒܝ ܩܪܝܬܐ ܕܓܪܟܐ ܫܡܘ ܐܝ ܫܢܬܐ ܕ1945. ܒܬܪ ܡܕ ܡܚܠܨ ܠܗ ܐܝ ܡܕܪܫܬܐ ܫܪܘܝܬܐ ܕܫܝܬ ܫܢ̈ܐ، ܢܩܝܠ ܠܝ ܩܡܫܠܘ. ܬܡܐ ܡܟܡܐ ܠܗ ܐܘܗܪܐ ܓܝܕܐ، ܘܐܝܢܐ ܩܕ ܡܛܝ ܠܘ ܓܡܢܣܝܘܡ، ܢܝܢܘܣ ܐܚܘ ܡܩܕܡܘܝܐ ܗܘܐ، ܒܬܪ ܡܕ ܥܒܪ ܐܘ ܒܘܚܪܢܐ ܕܘ ܓܡܢܣܝܘܡ ܢܦܩ ܗܘܐ ܡܩܕܡܘܝܐ ܒܣܘܪܝܐ ܟܠܗ. ܐܙܝܘ ܒܬܪ ܡܢܗ ܕܗܘܪܓ ܡܝܠܗ ܪܦܟܦ ܟܘܡܢ ܒܣܘܪܝܐ. Physique، chimie ܘ mathématiques. ܐܝ، ܐܙܠܗ ܒܝܬ ܨܘܒܐ. ܐܘ ܡܕܐ ܕܗܝܐ ܡܚܟܐ ܠܗ، ܒܘ ܒܝܬ ܨܘܒܐ ܩܐܬ ܥܡܐ ܡܠܦܢܝܕܐ. ܘܡܕܐ ܟܝܢ ܡܢܗ، لأنه ܦܬܝܚܘ ܒܘ ܙܒܢܐ، ܒܫܪܠܗ ܒܘ ܙܒܢܐ ܕܢܫ̈ܐ ܠܐ ܡܓܪܐ ܕܐܡܪ ܟܬ ܒܣܘܪܝܐ. ܠܐ ܒܣ ܥܠ ܪܘܚܗ ܡܠܗ ܠܬܢܐ ܥܪܒܘܝܐ، ܘܡܪܐ ܠܐ ܡܠܦܢܝܕܐ ܣܬܐ. ܫܒܩܢܐ ܠܐ ܬܗܬܘ ܥܪܒܘܝܐ. ܗܬܘ ܡܢܢ ܗܬܘ. ܗܬܘ ܣܘܪܝܝܐ ܗܬܘ، ܘܐܬܘܪܝܐ ܗܬܘ. ܘܐܢ ܢܫ̈ܐ ܩܡܘܝܐ ܕܣܡܗ ܐܝ ܡܪܕܘܬܐ ܒܘ ܐܬܪܢܘ، ܐܚܢܢ ܟܘܡܢ. ܠܬܢܐ ܥܪܒ. ܦܐ ܡܕܐ ܟܝܢ ܡܢܗ ܒܚܪܝܬܐ، ܚܙܐ ܠܗ ܪܘܚܗ ܠܐ ܦܐܫ ܠܗ ܠܚܡܐ ܒܘ ܒܝܬ ܨܘܒܐ. ܐܠܐ ܓܕ ܡܬܪܦܠܝ ܠܗ ܘܟܦܐ، ܠܐ ܒܣ ܡܬܪܦܠܝ ܠܗ. ܟܦܐ ܣܝܡܝ ܟܪܐ ܣܬܐ ܡܝܢܗ، ܒܬܪ ܓܒܝܪ ܛܘܪܐ ܐܘ ܐܬܪܐ ܕܣܘܪܝܐ. وطبعا ܐܢܐ ܩܐ ܐܘ ܢܦܩܝܕܐ ܡܘ ܐܬܪܐ ܕܣܘܪܝܐ، ܐܘ ܐܣܝܘ ܟܡܬܝܩܢܗ ܟܘܕܐ ܙܕ ܡܢܝ، ܡܢ ܬܪܦܘܠܐ ܬܡܐ ܐܬܝ ܩܘܡܐ ܘܡܢ ܗܘܝ ܘܡܢ ܠܗܘܝ ܘܒܚܪܝܬܐ ܨܦܝ ܒܐܡܪܝܟܐ. ܐܚܢܢ ܟܠܢ ܟܘܕܥܝܢܐ ܡܠܦܢܐ ܢܝܢܘܣ ܐܚܘ ܟܡܝ ܫܘܓܠ ܕܠܬܚܝܘ. تحت خط. ܫܘܓܠ ܕܣܘܪܝܐ ܝܘ. ܘܗܬ ܫܘܓܠ ܕܠܥܠܬ ܐܣܝܘ. ܫܘܓܠ ܕܥܠ ܡܘܚܬܬ. ܐܝ ܕܪܒܐ ܗܬ ܡܝܟܘ ܠܝܟܘ، ܐܝ ܕܪܒܐ ܐܕܥܝܬܘ ܚܕܘܕܐ، ܗܬܘ ܡܠܦܢܐ ܢܝܢܘܣ. ܡܢ ܟܡܨܪ ܠܢ ܒܚܕܘܕܐ. ܡܢ ܟܡܨܪܟܘ ܒܚܕܘܕܐ. ܐܘ ܢܝܢܘܣ ܐܢܐ ܐܘܠܢܐ ܩܐ ܚܙܐ ܠܝ ܐܝܕܐ ܠܬܢܐ ܓܠܛܐ، ܒܬܠܘܬ 70. ܐܬܝ ܠܐܣܛܢܒܘܠ زيارة. ܐܘ ܢܝܢܘܣ طبعا ܡܚܟܐ ܠܗ ܗܘܐ ܒܠܚܬܘܠ ܕܢܦܝܩܝ ܡܢ ܣܘܪܝܐ، ܐܙܢ ܗܘܐ ܠܐܠܡܢܝܐ، ܟܡܐ ܥܠܝܡ̈ܐ ܡܛܟܣ̈ܐ ܘܟܬܘܐ ܒܡܚܝܐ إنه ܕܡܛܘܪܝ ܐܘ ܛܘܟܣܐ ܘܕܦܠܚܝ ܘܣܝܡܝ ܐܣܘܪ̈ܐ ܥܡ ܡܘ ܥܡܝܕܢ ܕܟܬܝܘ ܠܪܘܠ ܡܢ ܣܘܪܝܐ، ܒܐܡܪܝܟܐ، ܒܐܠܡܢܝܐ. ܘܐܝ ܗܢܐ ܩܡܝܬܐ ܕܐܙܢܝܘ ܠܐܠܡܢܝܐ ܗܘܐ، ܘܦܝܫܝ ܬܡܐ، ܟܬܘܐ ܚܕ ܡܘܝܪܢ ܐܒܪܗܝܡܝ ܫܡܗ، ܥܝܫܐ ܗܘܐ ܬܡܐ ܘܬܓܪ ܗܘܐ ܘܚܙܠ ܠܗ ܘܡܥܘܢܝ ܠܗ، يعني، ܒܘ وقت ܟܬܘܐ ܒܗܢܐ ܒܐܠܡܢܝܐ، ܘܗܘܝ ܠܢ ܐܣܘܪ̈ܐ ܐܝܢܐ ܩܐܝܘ ܚܕ ܡܛܟܣܬܐ ܥܡ ܐܘ AUA. ܘ AUA ܣܬܢܐ ܡܫܬܣܘ ܗܘܐ، ܘܗܢܐ ܥܠܝܡ̈ܐ ܒܩܝܕܐ ܕܝ ܡܛܟܣܬܐ ܗܘܐ ܢܝܢܘܣ ܐܚܘ، ܨܠܝܒܐ ܐܠܝܘ ܐܘ ܨܠܝܒܐ ܓܘܪܝܐ، ܕܟܡܝ ܬܡܪ ܗܘܐ ܠܗ، ܘܓܘܪܓ ܣܠܡܘܢ. ܘܡܕܐ ܕܟܘܕܥܢܘ ܐܢܐ ܨܠܝܒܐ ܘܓܘܪܝܐ ܘܢܝܢܘܣ ܐܚܘ ܐܝܢܐ ܩܐܝܘ ܒܣܝܥܬܐ ܪܙܢܝܬܐ ܕܝ ܡܛܟܣܬܐ ܗܘܝ. يعني، ܐܝ ܣܝܥܬܐ ܥܠܝܬܐ ܕܝ ܡܛܟܣܬܐ ܐܝܢܐ ܩܐܝܘ ܣܝܥܬܐ ܪܙܢܝܬܐ ܗܘܐ. ܠܬܘܐ ܣܝܥܬܐ ܩܢܛܪܘܢܝܬܐ ܘܡܟܬܒܐ ܦܘܠܝܛܝܩܝܐ ܕܟܝܬܘ. ܐܢܐ ܐܬܝ ܒܬܪ ܒ75، ܒܘ ܡܘܬܒܐ ܕ75. ܦܐ ܐܙܢ ܠܐܠܡܢܝܐ ܡܘܦܩܝ ܡܓܠܬܐ ܕܚܘܝܕܐ ܘܡܛܝ ܠܝ ܟܡܐ ܡܢܝܢ̈ܐ ܡܝ ܡܓܠܬܝܘ ܠܝ ܡܛܟܣܬܐ ܕܟܬܘܐ ܠܢ ܐܚܢܢ ܒܐܣܛܢܒܘܠ. يعني، ܘܒܬܪ ܫܒܩܢܐ ܐܣܝܘ ܗܬ ܐܘ ܙܒܢܐ ܕܟܡܬ ܒ70، يعني، ܐܝ ܡܛܟܣܬܐ ܫܟܚܬܐ ܗܘܐ ܒܐܣܛܢܒܘܠ. ܐܚܢܢ ܡܝ ܚܪܝܬܐ ܕܢ ܐܫܬܝܬ ܒܕܝܠܢ ܟܡܦܬܟܪܝܢܐ ܕܣܝܡܝܢܐ ܛܘܟܣܐ ܘܐܚܢܢ ܠܐ ܟܘܕܥܝܢܐ ܥܠ ܐܝ ܡܛܟܣܬܐ. ܠܬܘܐ ܠܢ ܚܒܪܐ ܡܝ ܡܛܟܣܬܐ. ܒܣ ܐܚܢܢ ܥܠܝܡ̈ܐ ܠܝܡܝܢܐ ܬܡܐ ܒܐܣܛܢܒܘܠ، خاصة ܥܠܝܡ̈ܐ ܕܘ ܐܘܢܝܒܪܣܝܬܐ، ܘܒܬܪ ܡܥܒܪ ܗܘܐ ܠܢ ܥܠܝܡ̈ܐ غير ܣܬܢܐ ܥܡܝܢܐ، ܘܗܘܝ ܗܘܐ ܠܢ عدد ܪܒܐ. ܒܣ ܐܝܢܐ ܩܕ ܐܚܢܢ ܡܚܠܩ ܠܢ ܦܟܪ ܕܣܝܡܝܢܐ ܦܘܠܚܢܐ ܐܘܡܬܢܝܐ، ܦܘܠܚܢܐ ܛܘܟܣܝܐ، ܟܬܘܐ ܚܕ ܡܝ ܡܛܟܣܬܐ ܬܡܐ ܒܐܣܛܢܒܘܠ، ܐܫܡܗ ܙܘܗܝܪ ܣܦܪ ܐܘ ܡܢܘܚܐ. ܡܝ ܩܡܫܠܘ ܐܬܝ ܗܘܐ على أساس ܘܝܣܬܢ ܓܙܐ ܗܘܐ ܠܐܡܪܝܟܐ ܘܒܬܪ ܕܥܪ ܠܣܘܪܝܐ، ܠܐ ܡܕܘܡ ܠܗ ܗܢܘ ܠܐܡܪܝܟܐ. ܝܬܒܝܢܐ ܥܡ ܙܘܗܝܪ ܡܢܩܫ ܠܢܐ ܫܘܠܢ̈ܝ ܘܙܘܗܝܪ ܠܐ ܫܓܠ ܬܡ ܡܕܐ ܥܠ ܐܝܡܬܐ ܟܣܬܘ. ܒܣ ܒܬܪ ܡܕܥܪ ܠܣܘܪܝܐ، ܩܪܪ ܠܗ ܐܝܡܬܐ ܟܣܬܘ ܕܡܫܕܪܘ ܢܘܫܘ ܠܐܣܛܢܒܘܠ ܘܐܬܝ ܗܘܐ ܐܝܢܐ ܩܝܘ ܝܥܩܘܒ ܡܪܘܓܝ. ܘܐܚܢܐ ܣܡ ܗܘܐ ܠܢ ܐܘ ܛܘܟܣܝܕܢ. ܒܣ ܠܐ ܕܥܝܢܐ ܗܘܫ ܡܕܐ ܥܠ ܐܝܡܬܐ ܟܣܬܘ. ܐܬܝ ܝܥܩܘܒ ܡܪܘܓܝ ܡܢܛܐ ܠܗ ܢܡܘܣܐ ܘܐܡܪ ܠܢ ܒܬܪ ܡܕܟܬܠܢ ܐܝܡܬܐ ܟܣܬܘ، ܝܥܢܝ ܐܚܢܐ ܠܟܠܘ ܡܣܝܡܝܢܐ ܛܘܟܣܘ ܚܕܬܘ. ܟܒܪܝܢܐ ܚܕ ܟܬܢܐ ܝܥܢܝ ܠܗܢܘ. ܘܒܫܟܠܢܘ ܗܘܝ ܥܒܘܪܝܕܢ ܠܐܝܡܬܐ ܟܣܬܘ. ܘطبعاً ܐܘ ܗܢܘ، ܐܘ ܬܫܪܘܪܘ ܟܙܝܘ ܠقيادة ܕܐܝܡܬܐ ܟܣܬܘ ܠܣܝܥܬܘ ܪܘܙܘܢܝܬܘ ܗܢܘ. ܒܬܪ ܡܕ ܐܘܢܝܢܘܣ ܐܙܢܝܘ ܠܗܢܘ ܠܐܡܪܝܟܐ ܡܢ ܐܠܡܢܝܐ، ܠܟܐ ܠܢ غالبية ܬܡܐ ܒܐܠܡܢܝܐ، ܘܨܠܝܒܐ ܕܥܪ ܗܘܐ ܠܠܒܢܢ، ܐܘܢܝܢܘܣ ܐܙܠ ܠܐܡܪܝܟܐ ܐܘ ܘܓܘܪܓ ܣܠܡܘܢ. ܒܬܪ ܡܐ ܐܡܪܝܟܐ ܒ73 ܟܡܥܬܩܕܢܘ ܐܬܝ ܗܘܐ ܠܐܣܛܢܒܘܠ، ܐܘܠ ܠܩܝܬܘ ܠܩܝܢܘ ܠܗ ܬܡܐ. ܐܚܢܐ ܚܕ ܥܠܝܡ̈ܐ ܡܬܟܣ̈ܐ ܗܘܐ ܐܬܝ ܠܓܒܝܢܐ ܠܐܣܛܢܒܘܠ ܘܡܦܬ ܠܢ ܙܒܢܘ ܥܡ ܚܕܘܕ̈ܐ ܬܡܐ ܘܗܘܝ ܠܢ إمكان ܕܡܢܩܫܝܢܐ ܘܕܥܝܢܐ ܥܠ ܗܢܘ، ܥܠ ܐܢ أفكار ܕܚܕܘܕ̈ܐ. ܘܒܬܪ ܡܐܝܘ طبعاً ܗܘܝ ܠܢ ܐܣܘܪ̈ܐ ܥܡ ܚܕܘܕ̈ܐ على طول، ܐܢ ܐܣܘܪ̈ܐ ܠܐ ܩܛܝܥܝ، ܐܝܢܐ ܩܕ ܐܬܝ ܠܐܪܟܐ ܒ80 ܠܩܝܢܘ ܠܗ غلبة ܟܘܪ̈ܐ، ܘܒܬܪ ܗܘܝ ܠܗ زيارات غلبة ܠܣܘܝܕ ܘܠܩܝܢܐ ܚܕܘܕ̈ܐ. ܦܐ ܐܘ ܫܘܠܐ ܕܐܢܘ ܝܪܘܢܘ ܒܬܘܪܟܝܐ، ܗܘ ܝܪܘ ܒܣܘܪܝܐ، ܐܘ ܡܕܐ ܕܡܠܩܠ ܠܢ ܠܚܕܘܕ̈ܐ ܗܘ ܐܘ ܦܠܚܘܢܘ ܡܬܘܢܘ. ܘܗܢܘ، ܐܘ ܬܗܘܝܝܕܐ، ܐܝ تضحييܕܐ ܕܟܘܒܐ ܠܐ ܦܠܚܘܢܘ ܡܬܘܢܘ. ܚܕ ܢܝܢܘܣ ܐܚܘ ܚܕ كشخص. ܕܝܠܘܢ ܐܝܬܘ ܙܒܢܘ طبعاً ܡܛܟܣܘ ܒܘ ܛܘܟܣܘ ܬܪܘܝܘ. ܘܗܬ ܟܬܠܘܟ ܡܕܐ ܚܪܢܘ، ܗܬ ܟܬܠܘܟ ܐܒܪܘ ܢܝܢܘܣ. ܟܬܠܗ ܐܣܝܪܘܬܘ ܒܘ ܫܘܠܢܘ ܘܠܐ؟ لأن ܐܘܢܘ ܟܘܕܥܢܘ ܒܘ ܙܒܢܘ ܘܠܕ ܐܘ ܢܝܢܘܣ، ܠܘ حضور، ܝܥܢܝ. ܠܘ، ܒܬܪ ܒܟܡܐ ܐܫܢ̈ܐ، ܝܥܢܝ، ܒ73 ܚܙܐ ܠܝ ܠܩܝܢܘ ܐܘ ܢܝܢܘܣ، ܘܐܘ ܢܝܢܘܣ ܗܘ ܒܪܝܕܝ ܗܘܝ ܒ78. ܟܝܬܘ ܡܕܐ ܒܣ ܚܘܒܘ ܠܐܫܡܘ ܕܢܝܢܘܣ ܡܫܪܐ ܠܗ. ܚܘܒܘ ܠܐܫܡܘ ܕܢܝܢܘܣ موجود ܗܘܐ ܡܢ ܩܕ ܚܙܐ ܠܝ ܐܘ ܢܝܢܘܣ ܘܐܫܡܘ ܣܬܐ ܡܘ تاريخ طبعاً. ܘطبعاً ܟܬܘܠܘܟ ܠܗ ܐܝ ܙܡܪܬܘ ܕܢܝܢܘܣ ܚܠܝܘ ܟܡܢܐ ܡܝܠܝܕܘ ܟܝܘ. ܢܝܢܘܣ ܚܠܝܘ ܡܝܠܝܕܘ. ܘܚܕ ܠܐ ܟܘܕܥ ܐܝ ܙܡܪܬܘ ܕܢܝܢܘܣ ܚܠܝܘ ܕܟܠܢ ܟܙܡܪܝܢܐ ܠܗ، ܒܣ ܕܝܬܒܝܢܐ ܒܫܗܪܐ ܟܠܢ ܟܙܡܪܝܢܐ ܢܝܢܘܣ ܚܠܝܘ ܕܥܝܢ̈ܐ ܟܘܡ̈ܐ، ܐܘܣܝܘ ܓܒܪܝܐܠ ܐܘܣܝ ܟܬܝܒܘ ܠܗ. غلبة ܢܘܫ̈ܐ ܠܐ ܟܘܕܥܝ ܡܕܢܘ. ܐܝܕܐ ܕܥܪܝܢܐ ܠܫܘܠܐ، ܐܝܢܐ ܩܕ ܐܬܝ ܗܘܐ ܐܘ ܢܝܢܘܣ ܠܐܣܛܢܒܘܠ، ܟܬܒܘ ܠܢ ܦܘܐܕ ܕܐܘܕ، ܦܘܐܕ ܥܝܣܐ. ܚܒܪܝܢܐ ܦܘܐܕ ܕܐܘܕ ܬܪܟܝ. ܝܐ، ܩܪܐ ܗܘܐ ܒܐܣܛܢܒܘܠ ܘܣܬܢܐ. ܟܘܒܥ ܗܘܐ ܡܝܠܐ ܠܓܢ ܕܡܠܚܢܝ. ܘܐܝܢܐ ܩܝܘ ܩܝܬ ܠܗ ܡܢܝ ܢܝܢܘܣ ܚܠܝܘ ܘܩܝܬ ܠܗ ܡܘ ܢܝܢܘܣ ܫܡܫܐ ܕܫܪܪܐ. ܫܡܫܐ ܕܫܪܪܐ. ܘܡܠܚܢ ܠܗ ܐܬܪܝ ܡܐܡܪܢܝ ܠܦܘܐܕ ܗܘ ܒܐܣܛܢܒܘܠ ܝܘܠܘܦܘ. ܘܫܡܫܐ ܕܫܪܪܐ ܚܕ ܡܢ ܡܐܡܪ̈ܐ ܫܦܝܪ̈ܐ ܕܐܘ ܢܝܢܘܣ ܟܬܒ ܠܗ ܘܐܢܘ ܟܬܠܝ، ܝܥܢܝ، ܐܝܩܪܘ غلبة ܪܒܘ ܠܘ ܡܐܡܪܢܘ. ܒܘ شكل ܕܘ تصوير ܕܝܕܗ، تصوير ܕܚܘܒܘ ܒܣ ܒܓܘܗ ܐܝ ܕܪܒܘ ܟܙܘܩܪ ܐܘ ܦܠܚܘܢܘ ܐܘܡܬܢܘܝܘ، تصوير ܡܕܐ ܡܫܚܠܦܘ. ܠܐ ܛܘܥܬܝ ܡܠܬܝܕܘܟ ܫܦܩܘܢܘ ܗܝ ܟܬܘܠܗ ܫܡܫܐ ܕܫܪܪܐ ܒܘ ܡܕܢܚܘܝܘ. ܝܐ. ܐܘ ܙܒܢܘ، ܝܥܢܝ، ܗܬ ܟܡܫܓܘܠܬ ܠܝ ܒܫܒܥܝ̈ܬ. ܗܫ ܡܘ ܙܒܢܘ ܡܠܐ ܠܗܘܐ ܐܘ ܠܥܙܘ ܡܕܢܚܘܝܘ ܗܘܟܐ ܚܕ ܟܡܝ ܒܘ ܥܪܒܝ بطلاقة ܘܠܐ ܒܬܪ ܝܠܦ ܠܗ ܙܬܪ ܘܩܝ ܝܠܦ ܐܘ ܠܥܙܘ ܡܕܢܚܘܝܘ؟ ܫܘܠܘ غلبة ܫܦܝܪܘ ܝܘ، لأنه ܒܐܝܡܬܐ ܟܣܬܘ ܟܬܒܘ قرار، ܟܠ ܚܕ ܠܓܢ ܕܗܘܐ ܡܫܬܝܠܘܢ ܕܟܪܘܠܬܘ ܟܠܘܙܡ ܕܘܕܥ ܐܬܪܝ ܠܥܙ̈ܐ. ܦܐ ܐܘ ܢܝܢܘܣ ܫܘܝܐ ܡܢ ܣܘܪܝܐ ܟܘܕܥ ܗܘܐ ܐܬܪܝ ܠܥܙ̈ܐ. ܐܘ ܢܝܢܘܣ ܠܝܬ ܗܘܐ ܒܣ ܗܕܘܡܘ عادي ܒܐܝܡܬܐ ܟܣܬܘ. ܒܣܝܥܬܘ ܪܙܢܘܝܬܘ ܗܘܐ. ܝܥܢܝ، ܢܘܫܘ ܠܐ ܟܘܕܥ ܗܘܐ ܡܢܝ ܗܕܘܡܐ ܕܣܝܥܬܘ ܪܙܢܘܝܬܘ ܚܕ عادي، ܗܘ ܚܕ ܡܢܝܗܝ ܗܘܐ. ܘܡܘܚܐ ܐܘ ܢܝܢܘܣ ܟܘܕܥ ܗܘܐ ܫܘܝܐ ܒܣܘܪܝܐ ܐܘ ܗܢܘ. ܐܘ ܡܕܢܚܘܝܘ ܠܘ ܐܙܠ ܠܐܡܪܝܟܐ. طبعاً ܚܒܪܘܢܐ ܝܘܬ ܣܠܡܘܢ، ܝܩܪܬܘ ܕܣܠܡܘܢ ܡܕܢܚܘܝܐ ܝܢܐ. ܝܐ، ܓܘܪܓ ܣܠܡܘܢ ܘܗܢ ܣܬܐ ܡܫܓܘܠܝܘ ܡܥܪܒܘܝܘ ܬܪܝܨܘ. ܝܐ، ܐܘ قرار ܕܐܝܡܬܐ ܟܣܬܘ ܗܘܐ ܗܢܘ، إنه ܠܓܢ ܩܘܕܪ ܕܗܘܐ ܡܫܬܝܠܘܢܘ ܒܟܪܘܠܬܘ، ܝܥܢܝ أول ܕܪܓܘ ܕܓܥܘܠܐ، ܒܐܝܡܬܐ ܟܣܬܘ ܟܠܘܙܡ ܕܘܕܥ ܐܬܪܝ ܠܥܙ̈ܐ. ܒܣ ܠܐ ܡܛܒܩ ܠܟܠ ܢܘܫܘ، ܗܢܝ ܕܟܬܘܝܐ غلبة idéaliste ܚܕ ܐܘ ܢܝܢܘܣ ܡܛܒܩܝ ܡܘ ܒܡܘ ܝܥܢܝ. ܠܘ ܒܣ ܝܠܦ. ܠܘ ܒܣ ܝܠܦ. ܘܚܕ ܕܝܘܠܦ ܡܕܐ ܘܕܟܘܬ ܐܘܥܕܘܢܘܣܬܐ ܟܡܠܠܢܘ، ܡܕܢܚܘܝܘ ܡܬܝܩܢܐ ܛܘܒܘ. ܐܠܘ ܡܐܡܪܘ ܕܟܬܘܐ ܕܒܘ ܡܕܢܚܘܝܘ ܟܠܘܙܡܠܘܟ ܠܘ ܒܣ ܕܕܥܬ ܡܠܬ. ܐܘܢܝܢܘܣ ܒܬܪ ܡܕ ܐܙܠ ܐܡܪܝܟܐ ܟܡܬܝܩܢܘ ܐܘܕܥܘܐ ܐܘܠܥܙܘ ܟܕܡܡܠܘ. ܒܣ ܬܡܘ ܩܪܐ ܠܗ. ܩܪܐ ܠܗ ܥܠ ܐܝܕ ܕܡܠܦܘܢܘ ܕܘ ܠܫܘܢܘ ܒܘ ܠܥܙܘ ܡܕܢܚܘܝܘ، ܡܠܦܘܢܘ ܡܐ ܐܝܪܢ. ܦܐ ܩܪܐ ܠܗ ܐܘܠܥܙܘ، ܠܘ ܒܣ ܝܠܦ ܠܗ ܟܕܡܡܠܘ. ܝܠܦ ܐܝ ܣܦܪܝܘܬܝܕܗ. ܐܝ ܣܦܪܝܘܬܝܕܗ ܝܠܦ ܠܗ ܘܐܝ ܟܬܒܬܝܕܗ ܝܠܦ ܠܗ. ܗܘܟܐ ܐܝܬܘܬܝܕܢ ܓܬܘܝܘ ܗܘܟܐ، ܟܕ ܚܙܠܟܘ ܥܕܘ ܓܘܬܝܘ، ܟܡܫܓܘܠܝܢܐ ܥܠ ܟܠ ܚܕ ܡܢ ܢܣܝܘܢ̈ܐ، ܗܫ ܓܕܘܬܝܢܐ ܡܢ ܢܣܝܘܢ̈ܐ، ܟܕܟܘ ܡܕܘܢ̈ܐ specific، ܡܕܐ ܕܝܠܘܢܘܝܘ ܕܗܘܝ ܥܡܝܟܘ شخصي، ܕܟܬܝܘ ܥܡܝܟܘ ܗܘܝ، ܢܘܫܐ ܒܠܟܐ ܠܟܘܕ ܥܠܗ. Interessant ܝܘ ܕܡܚܟܝܢܐ ܗܘܟܐ ܡܕܐ ܕܝܠܘܢܘܝܘ. ܘܓܘܕ ܣܝܡܝܢܐ ܣܬܐ ܗܘܟܐ، ܟܠ ܕܘܬ ܠܒܘܠܝܢܐ ܗܘܟܐ ܙܡܪܬܘ ܡܕܐ ܥܡ ܚܕܘܕܐ، ܓܡܢܣܝܢܐ ܕܣܝܡܝܢܐ ܙܡܪܬܘ ܥܡ ܚܕܘܕܐ، ܡܟܡܐ ܕܡܠܦܘܢܘ. ܗܘܟܐ ܛܘܝܘ. ܩܝܠܘ. ܫܡܫܐ ܕܫܪܪܐ ܡܛܝܘܠܘܟ، ܡܢܣܝܢܐ ܕܣܝܡܝܢܐ ܒܝܬܘ ܬܪܝ ܡܢܐ، ܡܟܡܐ. ܟܝܒܢ. ܘܠܠܗ ܫܡܫܐ ܕܫܪܪܐ ܐܘܢܘ، ܟܡܐ ܚܣܢܐ ܗܘܝܠܝ 500 ܫܢ̈ܐ ܠܕܝ ܩܘܠܝ، ܒܣ ܡܢܣܝܢܘ. ܫܡܫܐ ܕܫܪܪܐ ܟܕܡܠܗ ܠܘ ܐܣܝܘ، ܠܬܝܘ ܒܣ ܡܠܐ. طبعا ܐܡ ܡܠܐ ܐܠܗܘܝܐ ܝܢܐ. ܒܣ ܐܘ ܦܘܐܕ ܡܙܝܓܘ ܠܗ ܡܙܘܓܘ، ܛܪܐ ܠܗ ܐܡ ܡܠܐ ܘܐܝ ܩܢܬܘ ܕܦܫܪܝ ܒܚܕܘܕܐ، ܡܘܚܐ ܣܬܐ ܢܦܝܩܘ ܙܡܪܬܘ ܓܠܒܐ ܒܣܡܬܘ. ܫܠܘܡܐ ܡܪܟܐ ܠܦܘܐܕ ܕܐܘܕ، ܓܠܒܐ، ܓܠܒܐ ܫܠܘܡܐ ܠܘ ܦܘܐܕ. ܐܣܝܘ ܗܣܬܟ ܕܪܚܡܬ يعني ܕܡܥܕܪܬ ܠܗ ܒܘ ܙܡܘܪܘ ܠܝܬ ܩܛܪܘ، ܗܪܟܐ ܐܚܢܐ ܗܘܟܐ ܢܘܫܐ ܗܫ ܠܟܘܕ ܥܟܘ ܙܡܪܬ ܗܐ، يعني ܡܪܟܐ ܥܕܘ officiel ܕܟܣܝܡܝܢܐ ܠܘܟ ܙܡܘܪܘ. ܡܚܕܪ ܪܘܚܘܟ ܠكاسيت ܣܬܐ ܥܠ ܩܪܝܒܘ يعني. ܒܟܬܒܟ ܩܨܬ ܚܘܒܢ ܒܐܪܙܐ ܕܝܡܐ. ܒܝܕ ܩܠܡܐ ܕܙܒܢܐ ܒܟܬܒܟ ܩܨܬ ܚܘܒܢ ܒܐܪܙܐ ܕܝܡܐ. ܘܒܕܝܘܬܐ ܕܫܪܪܐ ܒܪܫܡܟ، ܘܒܕܝܘܬܐ ܕܫܪܪܐ ܒܪܫܡܟ، ܬܠܩܬܢ ܠܐ ܣܦܝܪܬܐ، ܬܠܩܬܢ ܠܐ ܣܦܝܪܬܐ، ܠܐ ܣܦܝܪܬܐ ܕܡܘܪܝ. ܬܠܩܬܢ ܠܐ ܣܦܝܪܬܐ، ܬܠܩܬܢ ܠܐ ܣܦܝܪܬܐ، ܠܐ ܣܦܝܪܬܐ ܕܡܘܪܝ. ܒܨܡܚܐ ܫܡܫܐ ܠܝܬ ܠܗ ܟܠܐ. ܒܨܡܚܐ ܫܡܫܐ ܠܝܬ ܠܗ ܟܠܐ، ܚܫܟܐ ܬܪܩܬܐ ܕܒܗܪܐ. ܒܨܡܚܐ ܫܡܫܐ ܠܝܬ ܠܗ ܟܠܐ، ܚܫܟܐ ܬܪܩܬܐ ܕܒܗܪܐ. ܐܝܢܐ ܫܡܫܝ ܗܝܟ ܠܐ ܓܢܝܐ، ܐܝܢܐ ܫܡܫܝ ܗܝܟ ܠܐ ܓܢܝܐ، ܡܣܒܒ ܙܪܩܬܘ، ܡܣܒܒ ܙܪܩܬܘ ܕܝܠܗ ܫܪܪܐ. ܡܣܒܒ ܙܪܩܬܘ، ܡܣܒܒ ܙܪܩܬܘ ܕܝܠܗ ܫܪܪܐ. ܫܡܫܐ ܠܝܠܐ ܦܠܛܠܢ ܠܕܪܐ، ܫܡܫܐ ܠܝܠܐ ܦܠܛܠܢ ܠܕܪܐ. ܬܪܝ ܛܠܢܝܬܢ ܗܘܝܠܘܢ ܚܕ، ܬܪܝ ܛܠܢܝܬܢ ܗܘܝܠܘܢ ܚܕ. ܐܝܢܐ ܫܡܫܝ ܗܝܟ ܠܐ ܓܢܝܐ، ܐܝܢܐ ܫܡܫܝ ܗܝܟ ܠܐ ܓܢܝܐ، ܦܬܢ ܡܘܗܒܬܝ، ܦܬܢ ܡܘܗܒܬܝ، ܡܘܗܒܬܝ ܚܠܝܬܐ. ܦܬܢ ܡܘܗܒܬܝ، ܦܬܢ ܡܘܗܒܬܝ، ܡܘܗܒܬܝ ܚܠܝܬܐ. ܟܝܒܢ ܫܘܪܚܝܢܐ ܟܟܐ ܚܒܪ̈ܢܐ ܒܘ ܡܥܪܒܘܝܐ ܘܒܘ ܛܘܪܘܝܐ ܕܡܝܢܐ. ܩܪܘ ܡܝܟܪܘܦܘܢ ܡܬܟܒܥܬ ܣܝܘ. ܠܘ، لأنه ܟܬܝܠܗ طبعا ܒܘ ܗܢܘ ܒܘ ܡܕܢܚܘܝܐ، ܒܣ ܠܘ ܟܠ ܚܕ ܟܦܘܗܡ ܐܘ ܡܕܢܚܘܝܐ ܕܟܬܒܠܗ، ولو إنه ܚܕ ܕܘܕܥܘ ܟܬܘܒܘܢܘܝܐ ܘܕܘܕܥܘ ܡܥܪܒܘܝܐ ܘܟܟܐ ܟܦܘܗܡ ܝܥܢܝ. ܒܣ ܟܠܘܙܡ ܚܕ فعلا ܟܘܠܐ ܥܠ ܚܒܪ̈ܐ ܕܟܬܒܠܗ، غلبة ܟܬܐ ܝܘܩܪܘ. ܟܐܡܪ ܐܝ ܫܡܫܘ ܓܢܝܘ ܘܐܚܢܐ ܢܦܩܝܢܐ ܠܛܘܝܘܠܘ، ܢܦܩܝܢܐ ܠܘܗܠܟܘ. ܐܬܪܐ ܕܬܠܘܠܝܕܢ ܗܘܢ ܚܕ. ܝܥܢܝ ܘܬܠܘܠܝܕܐ ܘܕܝ ܚܒܝܒܬܘ ܗܘܢ ܚܕ. ܐܝ. ܐܠܘ ܐܝ ܫܡܫܝ ܕܝ ܚܪܬܘ ܗܝܟ ܠܝܬ ܠܗ ܓܢܘܝܘ. ܐܝ ܦܘܬܘ ܕܝ ܚܒܝܒܬܝ ܕܝ ܚܠܝܬܘ. ܐܘ ܚܡܪܘ ܘܠܠܝܘ ܐܚܢܘܢ̈ܐ ܝܢܐ. ܘܐܘ ܫܘܦܪܘ ܕܝ ܣܦܪܢܬܝ ܕܝ ܗܘܐ ܕܬܠܘܬܘܝܘ. ܡܠܝܡܘ ܫܘܦܪܝܕܟ ܕܫܘܬܝܢܘ ܘܪܘܝܢܘ ܘܗܘܠ ܦܘܬܐ ܕܣܦܪܘ ܐܥܡܟ ܕܦܝܫܢܘ. ܡܢ ܦܐܫ ܠܢ ܒܒܪܝܬܬܝ غير ܡܬܪܝ ܠܒ̈ܐ ܕܟܪܘܚܡܝ ܚܕܘܕܐ ܘܐܪܒܥܘ ܐܬܘܬܘ ܛܝܡܘܢ̈ܐ. ܛܝܡܘܢ̈ܐ، ܕܟܬܢܐ ܒܛܝܡܘ. ܫܒܩܘܢ ܐܪܒܥܘ ܐܬܘܬܐ ܡܩܘܨܬ. ܐܪܒܥܘ ܐܬܘܬܐ ܟܘܒܥܬ ܦܗܡܐ ܚܘܒܘ، ܟܘܒܥܬ ܦܗܡܐ ܐܫܘܪ. ܝܐ. ܘܗܘ ܩܨܕ ܠܗ ܐܬܪܝ. ܗܘ ܩܨܕ ܠܗ ܐܬܪܝ ܡܕܥܘ. ܝܐ. ܘܚܕ ܐܠܘܗܘ ܕܟܬܝܘ ܐܘ ܫܘܦܪܘ. ܘܗܪܟܐ ܟܡܨܪ ܐܢ ܐܪܒܥܘ ܐܬܘܬܐ ܒܚܕ ܐܠܘܗܘ، ܐܝܢܐ ܐܠܘܗܘ ܝܘ ܕܟܬܝܘ ܐܘ ܫܘܦܪܘ. ܐܘ ܗܢܘ، ܐܘ مزاج ܕܝ ܗܢܘ ܒܝܢܐ ܚܒܪܐ ܝܘ، ܐܝܢܐ ܩܕ ܟܘܬܐ ܟܡܥܩܒܬܐ. ܒܘ ܩܠܡ ܕܘ ܙܒܢܘ ܓܕ ܟܬܒܝܢܐ ܐܝ ܩܨܐ ܕܝ ܚܘܒܝܕܢ ܥܠ ܐܘ ܣܦܪܘ ܕܝܡܐ. ܘܒܪܝܫܝܐ ܕܘ ܫܪܘܪܘ ܓܕ ܪܘܫܡܝܢܐ ܐܘ ܒܪܒܘܙܝܕܢ ܕܠܟ ܡܢ ܬܪܘܘ، ܕܠܬ ܗܘܐ ܒܘ ܗܘܢܘ، ܥܠ ܙܒܢܐ، ܕܠܬ ܗܘܐ ܥܠ ܒܘܢ. ܓܕ ܡܒܪܩܘ ܐܝ ܫܡܫܘ، ܠܬ ܠܗ ܟܪܐ، ܐܠܐ ܐܝ ܫܡܫܘ ܓܕ ܕܬܝܘ. ܘܚܫܘܟܘ، ܐܝ ܥܬܡܘ ܓܕ ܙܝܘ، ܓܕ ܕܘܬܐ ܐܘ ܒܗܪܘ. ܐܠܘ ܐܢܘ ܐܝ ܫܡܫܝ ܕܝ ܗܝܟ ܠܟ ܓܢܝܘ، ܡܘ ܣܒܒ ܕܐܘ ܢܦܘܩܝܕܐ ܐܘ ܫܪܘܪܘ ܝܘ. ܐܡܐ ܝܠܗ، ܝܥܢܝ، ܗܬ ܟܘܕܥܢܘ ܡܕܠܘܟ ܚܕܘܘܠܝܬܘ ܣܬܐ ܥܠ ܪܘܚܘܟ ܐܡ ܡܝܡܪܐ ܕܡܠܦܘܢܘ ܢܝܢܘܣ ܐܚܘ. ܟܬܠܘܟ ܚܘܚܐ ܥܕܘ ܥܡܠܘ ܒܐܝܕܘܟ، ܦܠܚܘܢܘ ܒܐܝܕܘܟ، ܟܝܒܘ ܡܚܟܬ ܠܢ ܥܠ ܫܡܘ. ܡܢ ܟܣܝܡܬܐ ܕܒܡܝܡܪܢܝ ܟܬܣܡ ܠܘܟ ܐܘܥܕܘܝܘ ܘܠܐ؟ ܠܘ، ܠܬܝܘ ܟܬܣܡ ܠܝ ܐܘܥܕܘ ܗܘܟܐ ܗܢܘ ܐܢ ܕܡܩܠܒܢܘ ܠܢ، ܠܘ ܡܥܪܒܘܝܘ، لأنه حدوثة ܟܝܟܐ ܣܘܪܝܘܝܘ ܐܢܘ ܟܝܒܐ ܦܗܡܐ ܥܡ ܡܪܝܕܐ ܠܬܢܐ، ܠܘ ܕܪܓܘܘ ܥܣܩܐ ܠܓܢ حدوثة ܥܘ ܠܫܢܘ ܕܦܗܡ ܠܗ. ܒܣ ܟܬܠܝ ܒܫܪܘܪܘ ܗܢܘ ܚܝܪܬܘ ܕܩܘܕܪܢܘ ܐܢܘ ܟܝܟܐ ܡܚܬܢܘ ܙܒܢܘ ܡܬܪܓܡܢܘ ܠܢ ܠܘ ܬܘܪܟܝ. ܥܡ ܡܪܝܕܐ ܟܠܗ. ܘܟܝܬ غير ܡܡܪܝܣܬܢܐ، ܒܣ ܗܘܐ غير مشروع يعني. ܠܘ ܬܘܪܟܘܝܘ ܟܣܝܡܬܐ. ܡܥܒܪܢܘ ܠܘ ܬܘܪܟܘܝܘ ܠܓܢ ܐܩܪܘ ܝܕܥܢ ܕܠܘ ܟܕܥܝ مشغولي ܒܣܘܪܝܘܝܘ، ܕܠܘ ܟܕܥܝ ܣܘܪܝܘܝܘ ܗܝܟ، ܠܘ ܡܕܢܚܝܘ ܠܘ ܡܥܪܒܘܝܘ. ܩܘܕܪܝ ܕܘܐ ܠܢ ܚܝܪܬܘ ܡܛܠܝ ܡܬܘܢܘܝܘܬܘ ܗܢܣܬܐ ܥܠ ܐܘ ܕܪܒܘ ܕܘ ܠܫܢܘܬܐ. Absolut. لأنه ܚܕ ܩܘܪܐ ܥܡ ܡܪܝܕܘ ܡܠܦܢܘ، يعني ܐܘܒܥ ܠܐܘܒܥ ܟܛܘܦܐ ܠܗ ܐܫܡܘ، ܠܘ ܐܫܡܘ، غلبة ܐܘܡܬܢܘܝܘܬܘ. ܛܘܦܐ ܠܗ ܒܝܪܘܣ. ܒܝܪܘܣܢܘ، ܒܝܪܘܣܢܘ ܐܢܐ. ܚܘܙܝ ܐܘܡܬܢܘܝܘܬܐ ܕܝ ܚܕܝ ܟܘܪܘܢܐ ܒܥܫܬܬܐ ܡܩܛܘܥܐ. ܚܘܪܬܝܕܢ ܝܪܟܣܝ ܟܬܘܘ ܩܕ ܡܝܩܪܘ ܐܘ ܡܦܨܘܚܘܐ ܕܗܘܝܘܐ، ܕܘܝܘܐ ܐܝ ܙܠܓܐ ܗܪܟܐ، ܐܠܘ ܐܝ ܙܠܓܐ ܗܢܘ ܐܘ ܡܝܕܐ ܕܟܘܕܥܢܘ ܒܐܡܪܝܟܐ. ܠܘ، ܠܘ، ܗܪܟܐ ܝܘ، ܗܪܟܐ ܝܘ. ܠܘ؟ ܐܝ ܙܠܓܐ ܗܪܟܐ ܝܘ، ܒܣ ܐܘ ܚܘܠܡܘܢܝܕܐ ܠܬܘܐ غلبة ܛܘ. ܗܝܡܢ ܐܘܢܘ ܠܬܠܝ ܗܫܡܘ ܚܠܡܘܢ ܐܘܢܘ ܓܒܠܝ ܒܝ ܠܬܝܘ ܗܪܟܐ. ܫܬܐ ܕ7 ܡܡܛܝܘ ܠܢ ܥܡܝܢܐ ܘܥܡܝ ܘܥܡ ܡܠܦܢܘ ܢܝܢܝ ܒܘܐ ܒܣ. ܠܘ، ܗܪܟܐ ܝܘ، ܒܣ ܐܘ ܚܘܠܡܘܢܝܕܐ ܠܬܘܐ ܛܘ. ܛܠܒܝܢܐ ܠܗ ܚܠܡܘܢܘ ܛܘ، ܫܒܩܘܢܘ ܐܪܟܣܝ. ܡܫܓܘܠܝܢܐ ܐܫܡܘ ܥܠ ܐܘ ܙܒܢܘ ܕܡܝܩܡ، ܐܣܝܘ، ܩܕ ܗܘܝ ܡܡܠܘ غلبة ܒܠܟܝ ܥܡܘ ܐܣܝܘ ܒܠܟܝ ܙܕ ܡܝܢܘܟ ܡܠܦܢܘ ܥܠ ܕ، ܐܚܢܐ ܝܠܝܦܝܢܐ ܟܘܫܡܥܝܢܐ ܠܗ دائمًا ܡܠܦܢܘ ܢܝܢܝܒ ܥܠ ܡܠܦܢܘ ܢܝܢܘܣ ܐܚܘ. ܐܠܘ ܐܢܐ ܩܐ ܟܝܬ ܡܝܕܘܢܐ interessant لأنه ܗܬ ܒܘ ܦܠܚܘܢܘ، ܒܘ ܫܘܪܘܝܘ ܕܘ ܦܠܚܘܢܘ ܒ70ܝܬ، ܚܦܝܛܘ ܘܝܬ غلبة، ܘܗܠ ܥܕܘ ܚܦܝܛܘ طبعًا. ܐܘ ܦܪܫܘܢܘ ܕܘ ܙܒܢܘ ܕܡܝܩܡ ܡܢ ܟܘܚܘܙܬ، يعني، ܗܬ ܡܠܘܟ غلبة ܟܬܘܐ ܠܗ ذبح نفسه، روح التضحية ܟܡܝܠܐ. غلبة ܠܘ، ܘܛܢܘܢܘ ܘغلبة ܠܘ ܦܠܚܘܢܘ. ܐܪܐ ܠܘܟ ܠܘܙܡ ܗܘܟܐ ܕܗܘܐ ܚܕܝܢܐ ܩܕ ܥܘܒܪ ܒܫܘܬܘܣܐ ܐܘ ܐܘܥܕܘ ܒܘ ܙܒܢܢܐ ܫܘܬܘܣܐ ܗܘܢ ܠܝܬ ܣܠܝܐ ܠܟܘܕܥܢܘ ܟܝܒܘ ܚܬ ܡܦܢܬ ܠܢ. ܐܘ ܢܝܢܘܣ، ܐܘ ܡܝܕܐ ܕܝܠܦܢܘ ܐܥܠܗ ܥܒܪ ܒ61 ܠܝܡܬܐ ܟܣܬܘ. 61 يعني عمره ܡܩܝܣ ܗܘܐ. إذا مواليد ܕܐ 45، 15، 16 ܫܢ̈ܐ ܗܘܐ. ܥܒܪ ܠܝܡܬܐ ܟܣܬܘ. ܐܢܐ ܝܢܐ ܩܕ ܚܙܐ ܠܝ ܐܘ ܢܝܢܘܣ ܒܣܝܥܬܘ ܪܘܙܘܢܝܬܘ ܕܝܡܬܐ ܟܣܬܘ ܗܘܐ. يعني ܟܡܐ ܗܘܝܐ ܒܝܡܬܐ ܟܣܬܘ ܝܢܐ ܩܕ ܥܒܪ ܐܘ ܢܝܢܘܣ ܘܣܠܩ ܗܘ ܠܣܝܥܬܘ ܪܘܙܘܢܝܬܘ، ܟܝܟܐ صعبܘ ܝܘ ܐܢܐ ܕܕܥܢܘ ܐܡ مسائل ܐܢܝ ܟܝܬ مسائل ܗܢܘ ܬܠܝܐ ܒܣ ܐܘ ܢܝܢܘܣ ܥܒܪ ܠܝܡܬܐ ܟܣܬܘ ܚܕ idéaliste. ܥܒܪ ܩܕ ܣܘܝܐ ܡܝܕܐ ܠܓܢ ܐܘ ܥܡܢܘ ܡܩܝܣ ܕ2000، 3000 ܠܓܢܗ ܩܕ ܣܘܝܐ ܡܝܕܢܘ ܘܡܕܚܐ ܠܗ ܟܠ ܡܝܕܐ ܕܟܬܘܐ ܠܗ. ܒܚܝܐ ܕܝܕܗ، ܒܘ مستقبل ܕܝܕܗ، ܟܕܡܪ ܠܗ ܠܘ ܐܒܠܚܬ ܐܝ جامعة ܛܪܝܘ ܠܗ، ܘܙܐ ܠܐܡܪܝܟܐ ܣܡ ܠܗ ܐܣܘܪܐ ܥܡܘ AUA، ܘܟܬܘܐ ܠܢ افتكار ܐܢܘ ܕܣܝܡܝ ܐܝܡܬܐ ܟܣܬܘ ܦܪܟܝܐ ܡܘ AUA ܪܘܙܘܢܝܬܘ، ܘ AUA ܩܕ ܗܘܐ ܐܘ ܫܘܬܘܣܘ ܦܬܝܚܘ ܠܒܪܝܬܘ ܟܠܗ. ܒܣ طبعًا ܐܘ ܢܝܢܘܣ، ܐܘ افتكار ܕܝܕܗ ܐܘ ܛܘܟܣܘ ܝܘ ܐܢܘ ܩܕ ܗܘܐ ܟܠ ܡܝܕܐ، ܟܬܘܐ ܠܢ ܡܝܡܪܘ ܢܩܐ ܒܡܓܠܬܐ ܕܚܘܝܕܐ ܕܡܪ ܠܝ ܕܡܦܩܘܐ ܠܢ ܒܐܠܡܢܝܐ، ܥܠ ܐܝ تضحية، ܡܢܝܘ ܐܝ تضحية، ܡܢܝܘ ܢܘܩܘܝ نفسه، ܐܝ ܕܪܒܘ ܐܘ إنسان ܡܣܠܡ ܟܠ ܡܝܕܐ ܕܟܬܠܗ ܠܓܢ ܐܘ ܢܝܫܘ ܕܟܬܠܗ، ܐܘ ܢܝܫܘ ܥܠܘܝܘ ܕܟܬܠܗ. ܐܝܢܐ ܩܝܘ ܐܘ ܢܝܢܘܣ ܗܘܠ ܕܡܐܬ ܗܘܟܐ ܟܚܘܝܪ ܗܘܐ ܒܘ ܦܠܚܘܢܘ، ܐܘܡܬܢܘܝܘ ܒܘ ܦܠܚܘܢܘ ܕܟ ܠܘܙܡ ܣܘܝܡ ܠܗ ܠܓܢ ܐܘ ܢܝܫܝܕܗ. ܘܐܘ ܢܝܫܝܕܗ، ܐܘ خلاص ܕܘ ܥܡܘ ܐܬܘܪܘܝܘ ܡܢ تحت ظلم ܕܟܝܬܘ ܘܕܡܝܬܗܘܐ ܠܗ ܐܗ حق ܕܝܕܗ. ܩܕ ܐܬܝܢܐ ܒܠܟܝ exact ܡܢ ܩܨܕܘܐ ܒܘ ܗܢܘ ܒܘ ܦܠܚܘܢܝܕܗ ܝܢܐ ܩܕ ܐܬܝܢܐ ܠܐܬܘܪܘܝܘ ܚܬܘ. ܟܝܟܐ ܣܝܡܝܢܐ تحليل ܘܡܝܡܪܘܐ يعني ܩܕ ܐܬܝܢܐ. ܒܣ ܒܬܪ ܒܡܕܐ، حتى ܐܝܢܐ ܩܕ ܥܒܪ ܠܘ ܚܘܝܕܘ ܐܬܘܪܘܝܘ ܬܒܝܠܘܝܘ. ܒܘ ܚܘܝܕܘ ܐܬܘܪܘܝܘ ܬܒܝܠܘܝܘ ܟܬܘܐ realpolitik ܕܟܡܝܠܐ. ܒrealpolitik ܡܢ ܟܘܐ، ܗܢܝ ܕܟܥܘܕܝ ܬܡܘ إنساناتܢܐ. ܟܡܦܬܟܪܝ ܒܐܡ مصالح ܕܐܬܐ، ܟܘܒܥܐ شخصية، ܟܘܒܥܐ ܓܒܘܝܐ، ܐܝ مصلحة ܕܘ ܓܒܘ، ܐܝ مصلحة ܕܘ ܦܪܨܘܦܘ، ܘܫܘܦܗܘܪܘ، ܐܟܠܬ، ܟܠ ܡܕܐ ܟܥܒܪ ܐܝܢܐ ܩܕ ܟܡ ܕܡܦܬܟܪܝ ܒܗܢܘ، ܒܐܡ مصالح ܕܐܬܐ. ܐܘ ܐܝܢܐ ܩܐ مثلا ܒܣܘܪܝܐ، ܐܝܢܐ ܩܕ ܒܕܐܠܢ ܥܠܝܡ̈ܐ ܡܛܟܣ̈ܐ ܟܥܒܪܝ ܠܘ بعث. ܟܦܘܝ ܫܬܡܘܣܬܢܐ إنه ܐܝ ܕܪܒܘ ܟܡܣܬܥܡܠܝ ܐܘܗܢܘ وجود ܕܐܬܐ ܒܓܘ ܕܘ بعث. ܠܘ ܥܡܬܐ. ܘܐܝܟܠܝܬܬܐ ܐܝܢܐ ܩܕ ܟܘܐ تناقض بين ܠܝ ܡܛܟܣܬܘ ܘܠܘ بعث. ܝܥܢܝ ܟܦܘܝܫ إنه ܐܝ تضحية ܕܘ إنسان ܐܝ ܕܪܒܘܝܘ. ܗܪܟܐ ܒܐܘܪܘܦܐ ܐܝܢܐ ܩܕ ܟܥܒܪܝ ܠܐ ܦܪܬܝܐ سياسية ܕܟܝܬܘ، ܟܝܬ إمكان ܕܘܬܢ ܕܣܘܠܩܝ ܒܕܪܓܐ، ܕܘܬܢ ܠܚܟܘܡܐ، ܕܘܬܐ. ܐܡܐ مصالحܢܝ ܟܠܗ ܟܡܫܬܥܢ ܥܠ ܐܝ شخصية ܕܘ إنسان. ܐܘܢܝ ܢܘܣ ܠܬܘܝ ܘܫܚܨܘܐ ܕܥܒܪ ܠغير party ܘܣܘܝܡ carrière ܘܣܘܝܡ ܕܪܓܐ ܘܡܦܬܟܪ ܐܘܟܐ. ܟܠ ܡܕܐ ܕܟܬܠܗ ܟܕܒܠܗ ܠܓܢܘܥܐ ܡܗܢܘ. ܘܐܘܢܝ ܢܘܣ ܠܐ ܥܒܪ ܒغير ܓܒܐ ܘܫܘܬܘܣܐ غير ܐܝ ܐܘܝܘܬܘ ܕܗܘܝܠܗ ܥܡܘ AUA. ܒܣ ܟܕܡܪܠܝ إنه ܐܢܘ ܟܡܦܬܟܪܢܘ إنه ܐܘ ܙܘܥܘ ܐܘܡܬܢܘܝܘ ܕܒܕܐܠܗ ܒܓܘ ܕܝ ܩܡܫܠܘ، ܐܘ ܒܓܙܪܬܘ، إنه ܦܝܪܘܝܘ ܕܘ ܦܘܠܚܢܘ ܕܗܘܐ ܠܢܥܘܡ ܦܐܝܩ ܘܣܢܚܪܝܒ ܒܠܝ ܘܐܗ ܚܒܪ̈ܘܢܬܐ ܒܐܡܪܝܟܐ. لأنه ܐܡ ܓܠܝܘܬܬܐ ܟܡܛܢܘ ܠܝ ܩܡܫܠܘ. ܟܬܘܐ ܫܘܟܪܝ ܟܪܡܘܟܠܝ ܚܐ ܡܡ ܡܠܦܘܢ̈ܐ ܕܝ ܩܡܫܠܘ ܕܘ ܘܩܬܘ. ܟܬܘܐ ܠܗ ܐܣܘܪ̈ܐ ܥܡܝ̈ܐ ܘܐܝ ܡܛܟܣܬܘ ܩܡܝܬܘ ܕܗܘܝܘ ܒܝܢܘ ܥܡܝܕܢ، ܠܬܝܘ ܐܝ ܡܛܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ. ܐܢܘ ܒܘ نظر ܕܝܕܝ، ܐܝ ܡܛܟܣܬܘ ܩܡܝܬܘ ܕܗܘܝܘ ܒܝܢܘ ܥܡܝܕܢ ܗܝܐ ܗܢܘܝܘ ܐܘ ܫܘܬܘܣܘ ܕانتباهܝܘ. ܠܬܘܝ ܫܘܬܘܣܘ ܛܘܟܘܣܘܝܘ ܚܕܘܥܕܘ، شكل ܕܚܘܕܪܐ ܗܘܐ، ܒܣ مؤسس ܘܠܢ ܒܢ 1900، 1908 ܒܬܪ ܡܕܗܘܝ ܘܐܝ ثورة بدولة عثمانية. ܡܕܐ ܡܐ تجارب ܕܢ ܐܪܡܢܘܝܐ ܘܕغير ܥܡ̈ܐ ܗܢܐ ܣܬܢܐ، ܣܡܐ ܫܘܬܘܣܘ ܕانتباه ܘܐܒܝܥܝ ܐܝ ܐܘܡܬܘ، ܗܐ؟ ܥܝܪܘܬܘ. ܥܝܪܘܬܘ، ܐܝ. ܒܣ ܒܘ ܬܘܪܟܝ، ܒܘ ܕܘ ܥܘܣܡܢܠܝ ܟܡܝ ܘܠܐ انتباه. ܘܟܬܘܐ ܠܗ فرع ܒܟܠ ܕܘܟܬܘ. ܐܝ جمعيات ܡܕܘܡ ܠܗ ܡܕܐ ܝܪܝܟܬܘ ܝܥܢܝ، ܘܐܬ تأثيرات ܕܐܬܐ ܡܕܘܡܐ ܗܘܠ ܕܚܠܝܩܘ ܐܝ ܡܛܟܣܬܘ ܒܩܡܫܠܘ، ܐܢܘ ܟܡܬܝܩܢ ܐܬ تأثيرات ܐܢܟܢܐ. ܘܐܝ ܡܛܟܣܬܘ ܣܬܢ ܠܟܡܢ ܟܪܝܘ ܡܝܕܢܘ ܝܥܢܝ إنه طبعا ܟܡܝ ܟܬܠܗ تأثير. ܘܥܡܢܘ أكيد ܟܬܘܐ ܠܗ، ܒܣ ܪܫܡܘܝܬ ܘܝܘܡܘ ܕܗܘܝ ܚܕ ܛܘܟܘܣܘ، ܒ57 ܗܘܝ، ܝܥܢܝ ܡܛܟܣܬܘ ܪܫܡܘܝܬܘ، منظمة ܚܕ ܟܡܝ، ܡܚܫܘܐ ܐܝ ܡܛܟܣܬܘ طبعا. ܗܘܐ ܒܩܡܫܠܘ ܐܝܢܐ ܩܕ ܗܘܝܘ ܐܝ ܡܛܟܣܬܘ ܘܒܬܪ ܡܚܬܐ ܐܘܗܢܘ ܐܘ مولود ܕܝ ܡܛܟܣܬܘ 57. ܠܘ ܟܕܥܝܢܐ إذا ܐܘ تاريخܢܘ ܡܩܝܣ ܗܢܘܝܘ. ܩܐ ܬܪܝܨܘܝܘ. ܐܝ، ܡܩܐ ܬܪܝܨܘܝܘ ܠܘ ܟܕܥܝܢܐ، ܒܣ إنه ܐܒܝܥ ܕܡܚܬܝ ܐܘ تاريخܢܘ ܘܗܘܝ ܐܘܟܐ. ܒܣ ܒܬܪ ܐܝܢܐ ܩܕ ܟܬܘܐ ܛܡܘ دكتور ܣܢܚܪܝܒ ܘܐ شخص ܕܥܡܗ، ܟܠ ܚܐ ܢܦܩ ܠܚܨܪܐ ܘܙܝܘ ܗܢܘ، ܐܝܢܐ ܩܐ ܐܘ ܢܝܢܘܣ ܘܐܘ ܨܠܝܒܐ ܕܙܢܝܘ ܠܐܠܡܢܝܐ ܘܚܙܠܗ دكتور ܣܢܚܪܝܒ ܛܡܘ ܘܡܚܟܠܗ ܥܠ ܐܝ ܡܛܟܣܬܘ، ܐܡܪ ܩܫ ܗܫ ܐܝ ܡܛܟܣܬܘ ܟܦܝܫܘ. ܝܥܢܝ ܗܘܐ بالذات متفاجأ ܠܗ، لأنه ܐܢܐ ܣܘܪ̈ܐ ܩܛܥܝܘ ܗܢܘ. ܡܘܚܐ ܟܝܬܘ ܟܝܟܐ ܗܢܘ نقطة ܛܡܘ ܕܠܬܝܘ ܝܕܥܬܘ ܐܢܘ ܠܓܢܝ، ܒܠܟܐ ܟܝܬ غير شخصات ܟܕܥܝ ܠܗ غلبة ܟܗܝܣܘ. ܒܣ ܒܬܪ ܡܕ ܐܘ ܢܝܢܘܣ ܘܐܢܝ ܢܦܝܩܝ ܠܪܘܠ ܘܗܘܝܘ ܐܫܡܘ ܩܬܪܐ ܒܓܘ ܕܝ ܡܛܟܣܬܘ ܕܟܬܘܐ ܒܣܘܪܝܐ، ܒܬܪ ܡܐ 75، ܡܫܚܠܦ ܘܠܢ ܐܘ ܢܘܡܘܣܐ ܕܝ ܡܛܟܣܬܘ، ܐܙܐ ܣܝܥܬܘ ܪܘܙܢܝܬܘ ܘܡܢܛܠܗ ܣܝܥܬܘ ܩܢܛܪܘܢܝܬܘ ܠܕܘܟܬܐ ܘܡܝܢܐ ܟܢܦܩ ܐܘܗܢܘ. ܘܡܐ ܟܕܘ ܦܘܠܝܛܝܩܘܝܐ ܘܗܠ ܠܥܕܘ ܒܗܢܘ ܒܝ ܡܛܟܣܬܘ ܐܘܟܝܘ. غلبة ܬܫܥܝܬܘ ܘمكتب ܙܒܢܘ ܒܣܝܡܘ ܕܝܢܐ ܩܕ ܐܘܬܐ ܡܐ ܦܪܨܘܦܐ ܕܥܝܫܝ ܠܗ، ܕܚܝܠ ܠܗ ܥܡ ܦܪܨܘܦܐ. غلبة ܡܥܬܪ ܠܘܟ ܐܝ ܬܚܪܙܬܐ ܕܢ ܐܣܝܘ. ܡܠܦܘܢܘ ܗܬ ܙܡܪ ܠܘܟ غلبة ܠܡܝܡܪ̈ܐ ܠܡܠܦܘܢܘ ܢܝܢܘ ܣܚܘ ܘܙܡܝܪܘܬܘ. ܡܕܡܐ ܗܝܕܘ ܗܝܕܘ. ܐܝ. ܘܕܥܪ ܠܣܪܘ ܡܠܝ، ܘܝܙܘܚ ܒܬܪܝܐ ܗܘ ܠܘ ܙܪܘܥܘ ܕܝ ܚܝܛܘ. ܚܒܬܘ ܕܚܝܛܘ ܟܡܚܫܘܘ ܚܕܘ ܡܙܡܘܪܝܘܬܐ ܐܘܠܨܘܝܐ ܟܠܣܝܟܘܝܐ ܟܝܒܢ ܕܡܝܢܐ ܕܦܐܫܘ ܐܕܝܘܡܐ ܒܘ ܠܫܘܢܝܕܢ، ܕܟܬܝܘ ܙܡܪܬܘ ܝܩܪܬܘ ܠܘ ܫܡܥܘ ܕܟܪܘܚ ܡܫܘܡܥ ܝܩܘܪܘ ܘܝܪܟܬܘ، لأن ܐܚܢܢ ܙܡܪܝܘܬܐ دائمًا ܬܠܘܬ ܐܪܒܥ ܚܡܫ ܩܛܝܢܘܬܐ ܐܓܠܒܕܬܐ، ܗܬܐ ܟܦܘܝܠܗ 20 ܩܛܝܢܘܬܐ ܝܪܟܬܘ، ܟܬܠܗ ܬܫܥܝܬܘ ܟܡܠܬܘ. ܘܐܘ ܡܕܐ interessant، ܒܠܟܐ ܓܠܒܐ ܡܢ ܦܪ̈ܓܢܐ ܠܘ ܟܕܥܝ، ܐܘ ܡܩܢܢܘܢܘ، ܢܩܐ ܡܪܠܗ ܠܝ ܐܘ ܡܠܦܢܘܢܝܢܘ ܣܚܘ ܐܡܪ ܡܩܢܢܘܢܘ، ܐܘ ܡܠܚܢܘܢܘ، ܕܣܡܠܗ ܐܝ ܩܝܢܬܘ. ܐܘ ܡܩܢܢܘܢܘ ܕܝ ܙܡܪܬܐ ܐܬܐ ܓܠܒܐ ܡܢ ܢܘܫ̈ܐ ܠܘ ܟܕܥܝ ܐܠܘ ܡܠܦܢܘܢܝ ܢܝܒ ܥܒܕ ܠܚܕ ܠܚܕܘ. ܕܣܡܠܗ ܐܝ ܩܝܢܬܘ ܕܚܒܬܘ ܕܚܝܛܘ. ܬܪܝܨ. ܟܕ ܡܪܠܝ ܠܘܟܘܢܘ ܐܠܝ ܘܠܐ ܡܘܣܝܩܘܪ̈ܐ ܘܠܐ ܫܡܘܥ̈ܐ ܕܟܫܡܥܝ، ܕܟܪܚܡܝ ܫܡܥܝ ܡܕܐ ܝܩܘܪܘ، ܝܥܢܝ، ܟܐ ܡܫܚܠܦܘ ܥܠ ܡܕܘܢܐ ܚܝܦܐ. ܚܕܘ ܡܙܡܪܝܬܐ ܐܘܠܨܘܝܐ. ܐܝ ܕܪܒܘ ܡܠܚܢ ܠܘܟ ܐܝ ܙܡܪܬܐ ܐܬܐ أولًا، ܘܡܫܟܠ، ܕܘ ܡܪܘܝܢܘ ܡܫܟܠ ܡܓܪܐ ܠܘܟ ܡܠܚܢܬܐ ܐܘܟܐ ܙܡܪܬܘ. ܐܘ ܢܝܢܘܣ ܟܬܘܐ ܠܗ ܟܝܘܢܘ، ܠܘ ܩܘܕܪ ܗܘܐ ܢܘܛܪ ܓܠܒܐ ܥܠ ܐܘ ܡܕܐ، ܟܠܘ ܙܡܝܣܡ. ܟܬܘܠܗ ܚܒܬܘ ܕܚܝܛܘ ܘܗܝܐ ܒܓܘܢܐ، ܒܝܪܘܬ. ܗܘܠܗ ܠܝܘ ܐܘܡܪ ܣܡܚܘ ܙܝܢܐ. ܝܘ ܚܒܬܘ ܕܚܝܛܘ، ܠܬܝܘ ܡܡܪܘ عادي. ܠܘ، ܠܬܝܘ ܡܡܪܘ ܥܝܘܕܘܝܘ. ܡܡܪܘ ܕܟܝܬ ܐܒܐ ܣܘܟܘܠܐ ܘܟܝܬ ܐܒܐ ܨܘܪܘܬܘ ܓܠܒܐ ܫܦܝܪ̈ܐ ܘܓܠܒܐ ܥܡܘܩ̈ܐ. ܘܠܬܘ ܥܛܝ فلسفة ܕܟܝܬ ܐܒܐ. ܡܢܣܐ ܠܝ ܐܙܝܢܘ ܥܠ ܐܘ ܪܚܫܘ. ܗܬܐ ܟܘܒܥܠܗ ܡܘܣܝܩܐ ܕܘܝܘ كلاسيك. ܗܬܐ ܠܓ ܡܪܩܕ ܐܥܠܗ أبدًا ܥܠ ܡܝܠܢܝ. ܦܡܢܩܐ ܠܝ ܐܘ مقام ܕܘ ܪܣܬ، ܘܡܪܟܙ ܠܝ ܥܠ ܐܘ ܪܣܬ. ܟܠ ܝܘܡܘ ܟܕܘܬܐ ܗܘܐ ܟܕܘܡܪ ܠܟܘ ܡܛܬ. ܢܝܢܘܣ، ܝܘ ܗܝܕܝ ܗܝܕܝ، ܗܝܕܝ ܗܝܕܝ. المهم ܫܪܐ ܠܝ ܐܒܐ. ܒܫܪܘܠܘ ܡܫܪܐ ܠܝ، ܡܚܬ ܠܝ ܐܝ مقدمة ܝܕܐ. ܘܒܝܬܘ ܩܡܘܝܘ. ܦܐܫ ܗܘܐ ܟܘܡܢܘ ܒܝܪܚܐ ܒܝܪܘܬ. ܟܠ ܝܘܡܘ ܟܕܘܬܐ، ܠܐ، ܫܠܘ ܬܝܡܘ، المهم ܒܘܫ ܟܠܢܘ ܣܡܘܝ ܠܝ ܦܠܓܐ. ܡܛܝܢܘ ܠܦܠܓܐ. ܚܢܓܝ ܥܓܙܢܘ، ܡܘ ܠܟܘ ܡܛܬ ܘܩܝܠܘ ܬܝܡܘ، ܢܩܐ ܐܬܝ، ܐܘܡܪ ܗܐ ܡܣܡ ܠܘܟ ܠܟܘ ܡܛܬ ܐܘܡܪܢܘ ܬܝܡܘ. ܗܝܐ ܦܠܓܐ ܬܝܡ. ܗܬ ܠܐ ܕܝ ܕܘܡܪ ܠܘܟ ܝܠܐ ܙܡܪܐ ܚܘܙܢ. ܠܘ، ܙܡܝܪܘ ܠܝ. ܙܡܝܪܘ ܠܝ ܐܘ ܦܠܓܘ ܚܪܢܘ ܒܫܪܘܠܘ ܒܣ ܪܚܫܐ. ܒܣ ܪܚܫܐ. ܗܝܐ ܪܘܚܐ ܐܬܝ. ܐܡܐ ܩܡܬ ܕܥܒܝܪܝ ܒܝ ܙܡܪܬܘ ܠܘ ܩܨܕ ܠܝ ܥܒܪܝ ܥܒܝܪܝ ܪܘܚܝܐ ܘܐܘ ܒܪܘܡܘ ܘܐܘ ܦܬܘܠܘ ܘܐܘ ad lib ܐܡܐ ܕܘܢܢܝ ܟܠܗ ܒܫܪܘܠܘ ܡܩܡ ܪܘܚܝܐ ܐܬܢ. ܡܛܝܢܘ ܠܘ مقام ܕܘ بيات. ܘܥܠܘܝܘ. ܐܬܝ ܠܝ تليفون. أكيد ܥܕܘ ܢܘܫ̈ܐ ܟܚܙܐ ܠܘܟ ܒܘ تلفزيون، ܡܠܦܘܢܘ ܘܟܕܡܝ ܠܘܟ معدل ܣܥܪܘܟ ܡܕܐ ܚܠ ܟܘܕܥ. ܫܒܩܘܢܘ، ܙܡܝܪܘ ܠܝ ܟܡܠܬܘ، ܒܣ طبعًا ܒܬܪ ܡܛܝܢܘ ܠܘ ܣܘܝܕ ܒ77. ܐܝ ܚܪܝܬܘ ܠܐ ܬܘܝܢܘ ܬܢܝܚܘܝܘ ܡܢܗ، ܗܪܟܐ ܡܟܡܐ ܠܝ ܐܢܩܐ ܐܘ مقام ܕܘ بيات، ܒܬܪ ܟܘܙܝܢܘ ܠܘ حجاز، ܡܘ حجاز ܟܕܘܥܢܘ ܠܘ بيات، ܘܟܘܚܘܬܡܢܘ ܐܘ ܪܣܬ. ܐܝ ܙܡܪܬܬܐ ܝܪܟܬܘܝܘ. ܝܥܢܝ ܕܣܝܡܝܢܐ ܟܠܗ ܟܘܡܢܘ ܦܠܓܐ ܕܝ ܬܚܪܙܬܘ ܟܠܘ ܙܡܠܐ ܐܠܗ. ܡܟܡܐ ܕܣܝܡܝܢܐ ܕܠܘ ممول ܘܠܐ ܣܝܡܝܢܐ؟ ܒܣ ܡܕܐ ܚܕ ܟܘܒܢܘ ܡܙܕܢܘ، ܘܗܢܘ ܫܪܘܠܘܝܘ ܠܟܘܒܢܘ ܐܘܟܢܘ حق ܕܡܢܘܚܘ، ܘܡܘܣܝܩܘܪܘ ܓܠܒܐ ܕܗܘܠܐ ܠܙܡܪܬܘ ܣܘܪܝܝܬܘ ܓܘܙܦ ܡܠܟܐ. ܐܝܢܐ ܩܕ ܡܫܡܥ ܠܝ ܠܝܘ، ܐܘܡܪ، ܐܒܘ ܢܝܢܘܣ، ܐܘܡܪ ܗܬܐ ܐܝ ܙܡܪܬܬܐ ܘܐܝ ܩܝܢܬܬܐ، ܐܘܡܪ ܟܘܒܠܐ سجادة. ܟܠܘܙ ܡܦܪܣܝܢܐ ܠܗ، ܐܘܡܪ سجادة. ܐܝ ܕܪܒܘ، ܐܘܡܪ ܐܘ لحنܘ تقريبا نفس ܕܝܕܝܘ، ܒܣ ܥܘܒܪܝܢܐ ad lib. ܥܘܒܪܝܢܐ ad lib. ܘܒܬܪ ܟܕܘܥܪܝܢܐ ܢܩܐ ܚܪܬܘ ܐܢܩܐ ܠܘ لحنܘ. ܦܐ ܥܘܪܝܢܝܘ ܕܘܦܪܘܣܘ ܕܝ سجادة. Ad lib ܚܕ ܠܟܘ ܕܥܡܢܝܘ يعني ܕܠܘ إيقاع. ܕܠܘ إيقاع ܒܩܡܝܬܘ. يعني ܠܘ ܡܨܪܘ ܒrhythm. ܒrhythm، ܐܝ. ܝܐ. ܗܢܘ ܥܘܪܝܢܝܘ ܕܡܠܦܘܢܘ ܡܢܘܚܘ ܓܘܙܦ ܡܠܟܐ ܗܘܐ. ܒܣ ܐܝ ܙܡܪܬܘ ܚܪܬܘ ܚܕ ܟܬܝܘ ܕܝܕܝܘ. ܡܐܝܟܘ ܡܢ ܕܝܕܐ ܟܒܥܬ ܣܝܡܝܢܐ؟ ܠܓܢ ܕܡܝܢܐ ܠܫܡܘܥܐ ܐܘ ad libܢܘ ܡܢܝܘ ܐܘ فالت، ܕܠܬܠܗ rhythm، ܡܫܪܝܢܐ ܡܝ ܩܡܝܬܘ. ܡܝ ܩܡܝܬܘ ܒܣ، ܐܘ ܒܝܬܐ ܡܕܘܢ ܣܝܡܝܢܐ ܟܠ ܘܠܐ ܝܣܩܝܢܐ ܠܬܡܐ ܠܢ ܟܒܥܠܢ ܪܘܥ ܕܣܥܐ ܢܩܝܘ. ܘܠܐ ܣܝܡܝܢܐ ܗܝܐ ܘܒܬܪ ܒܕܝܘ ܚܦܬܘ ܕܚܝܛܘ ܘܡܬܡܝܢܐ ܠܗ ܒܘ ܦܠܓܘ. تمام. ܡܓܪܒܝܢܐ ܡܬܡܝܢܐ ܠܗ ܒܘ ܦܠܓܘ. تمام. ܫܡܥܘ ܚܦܬܘ ܕܚܝܛܘ ܫܒܠܘ ܕܚܩܠܘ. ܚܦܬܘ ܕܚܝܛܘ ܫܒܠܘ ܕܚܩܠܘ، ܥܡ ܕܪܘܬܝ ܙܘܪܢܢܝ ܒܥܝܢܝ ܕܫܡܫܘ ܒܩܪܝܘܬܝ. ܡܫܬܝܢܢܝ ܕܡܥ ܕܥܝܢܝ ܕܫܡܫܘ ܒܩܪܝܘܬܝ. ܪܥܡܢܝ ܒܥܝܢܐ ܕܫܡܫܐ ܒܩܪܝܘܬܝ. ܡܫܬܝܢܢܝ ܕܡܥܐ ܕܥܝܢܝ ܢܗܪܘܬܝ. ܡܫܬܝܢܢܝ ܕܡܥܐ ܕܥܝܢܝ ܢܗܪܘܬܝ. ܕܚܘܒܝ ܚܘܒܟ ܕܝܥܝ ܥܪܩ ܒܠܒܘܬܝ. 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 طبعا ܗܫ ܬܘܬܪܘܥܐ ܟܦܘܝܫܐ. ܣܓܝ ܡܠܦܘܢܘ، ܐܝ ܙܡܪܬܬܐ ܟܘܡܢܘ ܢܩܘܬ ܟܥܘܒܢܘ ܢܘ ܟܣܡܢܘ، طبعا ܠܬܢܐ ܙܡܘܪܐ ܚܕܘܬܝܟܘ، ܒܣ ܟܡܢܣܝܢܘ ܕܣܝܡܝܢܐ ܐܘܟܐ ܢܩܘܬ ܫܗܪܐ ܠܚܘܪܘܢܐ ܥܠ Facebook، ܟܥܒܪܐ ܬܬܣܐ ܢܩܘܬ ܟܡܦܪܓܬ. ܟܘܚܘܙܝܢܘܟ ܒܘ Facebook، ܟܘܚܘܙܝܢܘܟ. ܐܚܘܪܘܢܐ دائما ܟܘܛܠܒܝ ܐܝ ܙܡܪܬܬܐ. ܟܘܡܢܢ يا جماعة، ܛܠܒܝܬܘ ܐܝ ܙܡܪܬܬܐ، ܟܠܘܙܡ غير المطلب. يعني إذا ܕܒܘܕܝܢܘ ܦܬܐ، ܬܐܝܡ ܬܚܪܣ. ܬܘܕܝ ܣܓܝ. ܬܘܕܝ ܐܠܘܟ. ܟܝܒܘܟ ܐܣܝܘ ܗܬ ܟܝܒܢ ܕܡܝܢܐ ܐܡ ܡܝܡܪܐ ܘܐܟܬܒܝܘܬܘ ܕܡܠܦܘܢܘ ܢܝܢܘܣ ܟܠܗ ܫܦܝܥܝ ܬܚܬܝܕܘܟ تقريبا. ܟܝܒܘܟ ܕܡܬܠܢ ܡܢ ܦܪܫܘܢܘ ܟܝܬ ܒܟܬܒܬܝܕܐ ܕܝܢܐ ܩܕ ܟܘܬܒ ܒܘ ܡܥܪܒܘܝܘ، ܘܡܢ ܦܪܫܘܢܘ ܟܝܬ ܒܝܢ ܐܠܗ ܘܠܘ ܡܕܢܚܘܝܘ. ܡܢ ܦܪܫܘܢܘ ܚܙܐ ܠܘܟ ܒܝܢ ܕܠܥܙܐ؟ ܟܝܬ ܠܗ شخصية ܚܪܝܬܘ، ܟܘܢܘܦܩ ܒشكل ܚܪܝܢܘ ܝܐ ܟܝܒܘܟ ܐܘܟܐ ܕܒܬܠܢ ܫܡܘ؟ ܡܬܡܢܝܢܘ ܕܡܛܝ ܠܝ ܡܡܪܐ ܟܠܗ. ܠܘ ܟܕܥܢܘ إذا ܟܝܬܘ ܡܡܪܐ ܬܠܝܐ ܗܫ ܓܘܗ ܒܠܟܝ ܟܠܙܡ ܡܫܓܠܝܢܐ ܥܡܝܙܐ ܠܓܝܣܢܐ ܚܙܝܢܘ ܐܢ ܕܡܚܘܝܢܐ ܥܠ ܐܘ ܡܕܐ ܕܟܝܬ ܓܘܗ. ܡܕܠܝ ܡܘ ܒܠܐ ܗܬ غلبة مسائل. ܒܣ ܐܘ ܡܘܪܘ ܒܘ شرق، ܒܗܢܘ، ܒالدول ܕܟܬܢܐ totalitaire، ܐܝܢܐ ܩܕ ܟܘܬܒ ܡܝܡܪܘ، ܟܣܘܝܡ ܐܠܦܘܗ ܫܘܐ، ܐܝ ܕܪܒܘ ܓܕ ܟܘܬܒ ܐܘ ܡܝܡܪܘ، ܐܘ هدف ܕܝܕܗ، ܐܘ ܢܝܫܝܕܗ، ܐܘ ܣܝܣܝܕܗ، ܐܝ ܕܪܒܘ ܓܕ ܡܫܡܥ ܠܗ ܠܚܘܪܘܢܝܕܗ ܘܠܫܡܘܥܐ ܠܩܘܪܘܝܐ ܕܘ ܡܝܡܪܘ، ܒالدول ܕܟܬܢܐ totalitaire، ܟܠܙܡ ܡܫܒܗ بشكل ܡܕܐ إنه ܐܘ ܢܝܫܝܕܗ، ܐܘ هدف ܕܝܕܗ، ܒܚܒܝܒܬܘ أو ܪܚܝܡܬܘ أو، يعني، ولو ܠܬܝܘ عشق ܣܬܢܐ، ܠܬܝܘ عشق ܣܬܢܐ ܒܚܘܠܘ، ܠܟܘܬܒ ܡܝܡܪܘ ܥܠܘ عشق، ܒܣ ܟܠܙܡ بشكل ܡܕܐ ܡܥܒܪ ܠܗ بأسلوب ܗܘܟܐ. ܒܣ ܒܘ غرب ܟܝܒܗ ܟܘܬܒ ܙܘܕ ܒܚܝܪܘܬܘ، يعني ܒالدول ܕܟܬܢܐ ديمقراطية ܟܘܬܒ ܒܚܝܪܘܬܘ، ܡܕܐ ܕܟܝܬ ܒܠܒܟ ܕܟܬܝܘܟ موفق ܠܗ. ܦܐ ܒܡ ܡܝܡܪܐ ܕܘ ܢܝܢܘܣ ܟܡܚܘܐ ܐܘ ܐܣܣܢܘ ܗܫ ܡܝ بداية، ܗܫ ܡܝܢܐ ܩܕ ܟܬܘܐ ܒܣܘܪܝܐ، يعني ܟܘܬܒ ܐܘ ܡܝܡܪܘ بشكل دقة، يعني ܕܠܘ ܩܘܕܪܝ ܡܬܪܓܡܝ ܠܗ ܠشكل سياسي، ܕܩܘܕܪ مدافع ܥܠ ܪܘܚܗ إنه ܗܢܘ ܥܠܝ ܚܘܒܘ ܟܬܝܒܘ ܗܘܟܐ مسائل. ܒܣ ܢܩܗܝܬܘ ܟܡܚܘܐ ܒܘ ܡܝܡܪܘ إنه ܗܘ ܒܘ أساس ܡܢ ܩܘܨܘ ܕܠܘ ܚܕ ܟܘܕܥ ܠܗ، يعني، طبعا. ܒܝܢ ܠܘ ܡܥܪܒܘܝܘ ܘܠܘ ܡܕܢܚܘܝܘ، ܘܐܢܘ ܐܘ ܡܕܐ ܕܟܡܦܬܟܪܢܘ إنه ܙܘܕܬܪ ܡܕܐ ܟܬܒ ܠܗ ܐܗܐ ܚܒܪܐ ܕܘ ܡܕܢܚܘܝܘ ܒܘܬܪ ܡܕܢܦܩ ܠܪܘܠ، ܘܟܬܒܝ ܠܗ ܙܕܬܪ ܒܚܝܪܘܬܐ، ܘܟܬܒ ܠܗ ܙܕܬܪ ܐܥܠܘ ܢܝܫܝܕܐ، ܟܡܚܘܐ ܒܡܡܪܢܐ ܟܙܕܬܪ ܡܘ ܡܕܐ ܕܟܬܝܘ ܒܘ ܡܥܪܒܘܝܐ. ܝܥܢܝ ܩܪܝܚܘ ܝܘ ܒܘ ܪܢܝܕܐ ܙܕܬܪ ܬܡܐ، ܠܐ ܟܡܟܣܐ ܡܕܐ، ܟܝܬ ܫܡܐ ܡܟܣܝܢܘܬܐ ܒܝ. ܐܝ، ܟܝܬ ܩܪܝܚܘܬܐ ܙܕܬܪ ܒܘ ܡܕܢ ܚܘܝܐ، لأنه ܐܬܢ ܡܡܪܝܕܐ ܐܝܢܐ ܩܕ ܟܥܝܫ ܒܚܝܪܘܬܐ، ܡܫܚܠܦܬܐ. ܘܗܢܐ، ܐܘ ܦܘܪܫܢܐ ܕܬܪܝ ܣܬܢܐ، ܟܝܬܘ غلبة محتوى، ܡܝ طبيعة، ܡܝ زراعة، ܗܢܐ ܡܬܠ̈ܐ ܒܡܡܪܝܕܐ ܕܟܬܒܝ ܠܗ ܒܘ ܡܥܪܒܘܝܐ. ܐܝ ܝܪܥܘ ܘܚܨܘܕܘ ܘܐܝ ܓܪܥ ܘܕܪܘܝܘ ܘܡܣܝܠܢܝ. ܠܐ ܒܣ ܣܝܕܐ ܐܣܝܘ، ܐܙܡܝܪܘܬܐ ܕܘ ܡܥܪܒܘ غلبة ܡܢܗ ܟܝܬܘ ܚܕܪ، ܥܠ ܕܐܚܢܢ ܐܬܝܢܐ ܡܢ ܦܢܝܬܐ ܕܟܬܝܘ ܡܨܪܬܘ غلبة ܒܘ ܟܝܘܢܘ، ܕܝܠܘܢ ܐܝܬ ܬܪܥܐ ܥܒܕܝܢ. ܫܪܘܠܘ، ܐܝ. ܦܡܨܪܘ ܘܝܢ ܐܙܡܪܝܘܬܝܕܢ ܟܠܗ ܬܘܚܙܝܢ ܠܘ ܚܨܘܕܘ ܠܝ ܐܕܪܘ غلبة ܟܬܘ. ܫܪܘܠܘ، ܫܪܘܠܘ، ܝܥܢܝ ܗܢܘ ܡܐܬܪ ܠܗ ܥܠܘ culture بشكل عمومي، ܘܥܠ ܠܚܢܘ ܥܠ ܡܡܪ̈ܐ ܕܘ ܢܝܢܘܣܬܢܐ ܡܐܬܪ ܠܗ بشكل خاص، ܝܥܢܝ إنه ܐܘ ܡܝܕܢܘ ܟܡܘ ܐܝ طبيعة ܕܥܝܫ ܒܝܗ. ܒܚܕ ܡܡܪܝܕܐ ܕܟܐܡܪ ܥܠ ܓܪܓ ܫܡܘ: ܐܢܐ ܟܚܫܒܢܘ ܘܠܐ ܦܪܓܕ ܒܪܝܬܐ، ܢܦܩܢܘ ܚܙܝܘ ܠܝ ܩܪܝܬܐ. ܝܥܢܝ، ܐܝ، ܦܐ ܡܐܬܪܘ ܝܘ ܒܝ طبيعة ܕܩܐܡ ܒܝܗ، ܥܝܫ ܒܝܗ، ܘܗܢܘ ܡܕܐ طبيعي ܝܘ، ܡܘ حق ܕܝܕܐ ܝܘ ܣܬܢܐ ܕܗܘܐ ܡܐܬܪܘ ܒܘ شكل ܗܢܘ. ܒܣ ܐܘ ܢܝܢܘܣ، ܐܝ ܨܦܝܕܐ ܠܐ ܬܝܘ ܒܣ ܐܘܡܘܪܘ، ܚܕ ܐܘܡܘܪܘ ܝܥܢܝ. ܐܘ ܢܝܢܘܣ ܐܝܢܐ ܩܕ ܩܪܐ ܐܘ ܡܡܪܘ ܣܬܢܐ ܟܡܪܓܫ ܐܗܐ إنسان ܕܟܫܡܥܝ ܠܗ ܟܠܗ. ܝܥܢܝ rhetoric ܪܒܐ ܗܘܐ، ܘܐܝܢܐ ܩܕ ܡܘܣܟܘܐ ܐܘ ميكروفون ܒܘ ܣܝܢ، ܘܩܪܐ ܚܕ ܡܡܪܝܕܐ، ܝܥܢܝ ܟܕܬ ܗܪܟܐ ܟܝܒܘܟ ܝܬܒܬ ܡܨܢܬܬ غلبة، غلبة بدقة ܕܫܡܥܬ ܟܠ ܚܒܪܘ، ܟܠ ܗܢܘ ܐܡܪܘܐ ܠܝ ܢܩܐ ܐܘܡܢܘ، ܐܘ ܡܠܦܢܘ ܢܝܢܘܣ ܕܝܢܐ ܩܕ ܐܝ ܡܠܬܘ ܟܬܘܒܬܘ ܝܘ، ܡܠܬܘ ܝܘ. ܒܣ ܗܝܐ ܟܡܥܫ ܠܗ. ܡܠܬܘ ܒܡܠܬܘ ܟܘ ܩܝܡܘ ܟܥܝܫܘ ܕܝܢܐ ܩܕ ܟܘ ܡܪ ܠܗ ܗܝܐ. ܘܕܝܠܘܢ ܐܝܬ ܕܝܢܐ ܩܕ ܗܘܢ ܗܝܐ ܐܡ ܡܡܪܝܕܐ ܕܟܘ ܟܬܒܐ، ܐܪܚ ܫܝܕܐ ܚܕ ܟܬܘܢܐ ܕܝܢܐ ܩܕ ܟܬܝܒܝ ܠܗ ܟܘ ܡܕܥܪܐ ܠܚܝܐ ܘܟܘ ܒܠܐ ܥܫܢܘ ܗܫ ܙܕܬܪ. ܗܘܐ ܟܠ ܐܘܡܘܪܘ ܐܝܢܐ ܩܕ ܩܪܐ ܐܘ ܡܡܪܘ ܕܪܘܚܗ، ܝܥܢܝ ܟܘܒܠܗ غير ܪܘܚܘ. ܒܣ ܟܝܬ ܐܘܡܘܪܐ ܣܬܢܐ ܕܠܐ ܩܕܪܝ ܩܪܢ ܐܡ ܡܡܪ̈ܐ. ܝܥܢܝ ܟܬܒܝ ܡܡܪ̈ܐ غلبة ܫܦܝܪ̈ܐ. ܒܣ ܐܝܢܐ ܩܕ ܡܛܝܘ ܠܩܪܝܐ، ܒܣ ܐܘ ܢܝܢܘܣ ܟܬܒܘ ܠܗ ܕܘܟܬܘ خاص، ܐܝܢܐ ܩܕ ܩܘܪܐ ܗܘܐ ܐܘ ܡܡܪܘ، ܩܐܡ ܠܘ ܣܝܢ ܘܕܡܪ ܐܘ ܡܡܪܘ. ܟܬܠܗ ܐܝ ܟܠܝܬܝܘ ܕܝܕܗ ܕܝܢܐ ܩܕ ܐܙܝܘ ܒܝ، ܐܝܢܐ ܩܕ ܣܡܗ، ܐܝ ܩܝܡܬܘ ܒܐܘܣܬܪܠܝܐ، ܐܬܘܪܝܘ ܚܕܬܘ، ܕܩܪܐ ܠܗ ܬܡܐ، ܝܥܢܝ، طبعا ܫܡܥܢܐ ܗܘܐ ܠܗ ܡܩܡ ܣܬܢܐ ܡܘ ܢܝܢܘܣ، ܒܣ ܟܬܠܗ ܐܘ أسلوب ܕܝܕܗ ܚܕ ܠܝܒܗ ܦܝܬ ܥܠܗ ܐܘܟܐ بسهولة، ܝܥܢܝ، ܬܡܐ ܒܪܚܫܐ ܡܫܚܠܦܐ ܡܪ ܠܗ. ܝܥܢܝ ܗܝܐ ܐܘ ܐܡܢܘܪܘ، ܝܥܢܝ ܗܝܐ ܐܡܢܘܪܘ، فنان ܝܘ، ܐܚܢܢ ܐܝ ܕܪܒܘ ܟܢܘܩܫܝܢܐ، ܟܡܢܣܝܢܐ ܢܩܬ ܒكونسار ܟܢܘܩܫܢܘ ܙܡܪܬܘ، ܟܣܡܢܘ ܡܕܐ ܒܘ كونسار ܒܬܪ ܕܝܢܐ ܩܕ ܟܫܡܥܢܐ ܟܡܢܘ ܐܝ ܕܪܒܘ ܡܓܪܐ ܠܝ ܕܣܘܝܡܢܘ ܐܝ حركة ܝܘ، ܠܐܢ ܗܝܐ ܪܘܚܐ ܟܢܦܩܘ. ܘܐܡܢܘܪܘ ܟܘ لازم ܣܘܝܡ ܡܝܕܘܢܐ ܕܬܘܪ ܐܬ ܬܚܘܡܐ ܕܪܘܚܗ، ܕܩܘܕܪ ܠܫܢ، ܕܡܛܘܪ ܪܘܚܗ ܙܕܬܪ ܘܙܕܬܪ. ܘܡܠܦܢܘ ܢܝܢܘܣ ܐܚܘ ܗܘܟܐ ܗܘܐ. ܝܥܢܝ ܕܝܢܐ ܩܕ ܫܡܥܝܢܐ ܡܢܗ ܐܬܘܪܝܐ ܚܕܬܐ، ܐܝܟܘ ܕܫܡܥܝܢܐ ܠܗ ܡܠܢ ܩܡܗ ܝܘ. ܠܐ ܕܥܝܒܐ ܐܢܫ ܓܕ ܕܡܪ ܠܗ ܢܩܐ، ܓܕ ܟܘܝܪ ܢܩܐ ܕܚܪܢܐ ܟܠܗ. ܘܗܬܐ ܕܝܠܘܝܬܘ غلبة ܐܘܠܨܝܬܘ ܗܘܐ ܣܝܕܐ، ܐܘܢܣܬܐ ܥܠ شخصي ܕܟܘܕܥܢܘ ܠܗ، ܢܩܐ ܕܐܬܝ ܗܘܐ ܠܗܪܟܐ ܕܣܡܘܐ ܠܢ ܠܗ، ܣܡܘܐ ܠܗ ܟܡܘ ܚܕ ܓܘܢܐ، ܗܪܟܐ ܕܠܬܝܡܝܢܐ ܘܣܡܠܢ ܠܗ ܚܓܐ ܕܝܠܘܢܘ ܐܠܗ، ܚܓܐ ܕܐܝܩܘܪܘ ܐܠܗ. ܟܝܬ ܠܢ ܚܒܪܘ ܗܪܟܐ ܟܘ ܟܘܬܒ ܣܪܓܘܢ ܐܫܡܗ ܟܘܡܪ: A question for the three of you. Is there a successor, successor ܟܘܡܢܘ efterfølger ܝܠܗ، ܕܠܐ ܗܘܢ ܦܘܕܘ، to Ninos Aho at the moment? ܝܥܢܝ ܢܘܫܐ ܡܕܠܗ ܕܘܟܬܐ. ܐܝܦܣܥܬܘ ܐܘ ܡܕܠܗ ܕܘܟܬܐ؟ ܐܘ ܫܘܐܠܘ غلبة ܕܘܟܬܐ ܝܘ طبعا إنه ܟܝܬܘ شخصات ܐܝܢܐ ܩܕ ܚܘܣܪܝܢܐ ܠܢ، ܟܦܝܬ غلبة وقت ܝܪܝܟܘ إنه ܕܩܘܕܪܝܢܐ ܚܘܙܝܢܐ ܚܕ ܚܪܢܐ ܕܡܘܠܗ ܕܘܟܬܐ. ܐܘ ܢܝܢܘܣ ܚܕ ܡܢܝ ܝܘ. إنه ܠܬܝܘ ܗܘܟܐ ܦܫܝܛܘ ܕܚܘܙܝܢܐ ܢܘܫܘ ܕܟܡܘܠܐ ܐܝ ܕܘܟܬܐ ܐܝܕܐ. ܐܘ ܢܝܢܘܣ ܟܕܡ ܠܗ ܐܘ ܩܢܝܐ ܐܝܕܐ، ܐܘ ܘܩܬ ܕܝܕܐ، ܐܘ ܙܒܢܐ ܐܝܕܐ، ܐܘ ܐܚܐ ܐܝܕܐ ܟܠܗ ܡܚܬܝ ܠܗ ܠܓܢ ܐܘ ܥܡܢܘ. ܝܥܢܝ ܬܪܝ ܡܘܡܝܡܪܘ، ܬܪܝ ܒܚܕ ܐܘܡܘܪܘ ܣܬܢܐ. ܠܓܢ ܕܚܘܙܝܢܐ ܗܚܪܝܢܘ ܕܣܘܝܐ ܡܝ تضحيات ܕܗܘܐ ܕܣܡ ܠܗ، ܟܠܙܡ ܠܢ ܙܒܢܘ ܗܘܠ ܕܢܘܫܘ ܕܡܘܠܐ ܕܘܟܬܐ. ܐܘ ܩܢܝܬܐ ܕܝܕܝ. ܒܬܪ ܟܬܘܐ ܠܗ كاريزما، ܐܝ ܕܘܟܬܐ ܕܗܘܝܐ ܗܘܐ. ܐܝܕܐ ܡܡܪܐ ܘܡܪܘܐ، ܘܐܝܕܐ ܥܒܘܪܘ ܒdébat ܡܗܘܐ ܫܩܘܠܘ. ܒܬܪܬܝ حالات ܐܘ ܢܝܢܘܣ ܟܬܘܐ ܠܗ كاريزما غلبة ܕܝܠܘܢܘܝܬܘ. ܓܘ ܒܪܘܐ ܐܘܚܐ ܕܠܬܝܘ ܝܠܝܦܘ ܕܫܘܡܐ، ܘܐܘܚܐ ܕܟܘܒܥ ܫܘܡܐ، ܓܘ ܒܪܘܐ ܐܬܪܐ ܓܒܐ ܫܡܥܝ. ܘܐܚܢܐ ܗܬܐ ܕܝܠܘܝܬܘ غلبة، غلبة، غلبة ܢܘܩܨܬܘ ܒܘ ܦܘܠܚܢܝܕܢ ܐܘܡܬܢܘܝܘ، ܣܓܒܝܕܢ ܘܣܛܘܟܘܣܝܕܢ. ܐܚܢܐ ܣܡܘܝܠܢ ܟܘܬܠ ܒܘܠܘܟ ܒܠܟܝ ܐܘܣܝܘ، ܣܡܘܝܠܢ ܣܥܬܘ ܕܡܥܕܪܢܘܬܘ ܣܘܝܕܝܬܘ ܐܬܘܪܝܬܘ. Svenska Assyriska Kommittén. ܐܝ ܡܕܒܪܢܝܬܐ ܚܕܘ ܗܕܡܬܘ ܕܘ برلمان، ܡܘ ܓܒܘ ܡܫܝܚܘܝܘ ܕܝܡܘܩܪܛܘܝܘ ܗܘܐ. ܢܩܐ ܡܫܝܠܘ ܠܝ. ܐܘܢܘ ܡܪܠܝ ܠܗ، ܡܢܘ ܐܚܢܐ ܐܝܕܐ ܟܡܫܓܘܠܝܢܐ ܦܘܠܝܛܝܩܐ، ܘܡܢܘ ܥܠ ܗܘ، ܐܝܕܐ ܟܡܫܓܘܠܝܢܐ ܥܠ ܒܪܝܬܘ ܘܦܘܠܝܛܝܩܐ ܕالدول ܘܒܘ ܫܟܠܢ̈ܐ، ܘܡܢܘ ܫܒܩܘܢܘ ܐܚܢܐ ܗܝ ܫܪܘܘܝܢܐ ܚܕ ܥܡܘ. لأنه ܐܕ ܕܘܟܘܬܐ ܕܐܬܝܢܐ ܡܢܗ، ܠܘ ܩܕܪܝ ܘܝܢܐ ܢܘܫܐ، ܠܘ ܩܕܪܐ ܢܘܫܐ ܦܘܬܚ ܦܝܡܐ ܝܥܢܝ. ܐܚܢܐ ܐܘ ܟܐܒܘ، ܘܐܝ ܣܢܝܩܘܬܘ، ܠܝ ܚܐܪܘܬܘ، ܓܒܪܠܐ ܠܢ ܕܗܘܝܢܐ ܡܛܟܣ̈ܐ، ܓܒܪܠܐ ܠܢ ܕܗܘܝܢܐ ܚܦܝܛ̈ܐ ܒܘ ܦܘܠܚܢܐ ܐܘܡܬܢܘܝܘ. ܠܬܠܢ ܩܛܪܘ أبداً ܕܝܠܦܝܢܐ ܡܢܟܘ. ܗܬܘ ܥܡܘ ܡܛܘܪܘ، ܐܝ ܕܝܡܘܩܪܛܘܝܬܟܘ ܗܘܝܠܗ ܒܡܘܐ ܕܐܢ ܫܢ̈ܐ، ܘܟܒܥܝܢܐ ܝܠܦܝܢܐ ܡܢܟܘ. ܒܣ ܐܘܡܢܘ ܟܘܒܢܘ ܡܫܝܢܟ ܫܘܠܘ. ܗܬ ܡܘ ܟܘܚܘܙܬ ܐܒܨܝܪܘܬܘ ܕܟܝܬ ܓܒܝܢܐ. ܒܫܪܘܠܘ، ܡܦܢܐ ܠܗ ܒܘ ܫܟܠܢܘ. ܐܡܘ ܗܬܘ ܟܘܢܘ ܩܨܟܘ، ܐܝ ܨܒܘܬܬܟܘ ܨܒܘܬܘ ܕܚܩܝܘ. ܟܬܟܘ حق ܒܟܠ ܡܝܕܐ ܕܟܘܛܠܒܝܬܘ ܠܗ. ܙܕܩ̈ܐ ܢܘܫܘܝܐ، ܙܕܩ̈ܐ ܡܪܕܘܬܢܘܝܐ. ܗܢܝ ܐܡܘ ܠܓܢܝܢܐ ܚܕ ܣܘܝܕܘܝܐ، ܗܢܝ ܢܘܫܐ ܠܟ ܡܫܓܠܒܐ. ܡܝܕܐ ܟܝܘܢܘܝܐ ܝܥܢܝ غلبة. غلبة ܡܝܕܐ ܗܢܘ، ܡܝܕܐ ܟܝܘܢܘܝܘ. ܟܡܘ ܠܓܢ ܕܩܕܪܝܬܘ ܡܘܛܝܬܢ، ܟܠܙܡܟܘ ܢܘܫܐ ܕܟܬܐ كاريزما. ܘܡܛܝܠܗ ܡܬܠܘ، ܐܡܘ ܡܬܠܘ ܕܡܝܢܐ ܐ ܦܠܝܫܬܘܝܐ ܟܬܐ ياسر عرفات. ياسر عرفات ܐܝܟܘ ܕܐܙܝܘ، ܟܬܠܗ كاريزما ܗܘ ܙܠܡ. ܐܡܘ ܗܬܘ ܟܢܘܩܨܟܘ ܢܘܫܐ ܕܟܬܠܗ حقيقة كاريزما، ܩܘܕܪ ܡܠܬܡ ܐܘ ܥܡܬܟܘ، ܡܠܬܡ ܠܗ ܠܪܘܚܗ، ܘܩܘܕܪ ܡܬܠܟܘܣ بشكل غلبة ܢܕܝܦܘ ܠܥܡܐ. ܩܘܕܪ ܡܪܚܡ ܪܘܚܗ ܒܢ ܢܘܫܐ. أيوه. طبعاً. ܘܐܘ ܢܝܢܘܣ ܟܡܬܝܩܢܘ، ܠܘ ܢܘܩܨܘܐ ܝܠܗ ܬܡܐ ܕܡܝ كاريزما. حتى ܟܬܘܐ ܠܗ ܐܝ ܪܘܚܘ ܕܚܢܟܐ. ܝܐ، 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 ܝܐ. غلبة ܐܝ ܪܘܚܘ ܕܘ ܓܚܟܘ ܘܕܝ ܦܨܝܚܘܬܘ. ܟܬܘܐ ܠܗ ܘغلبة ܪܘܚܘ ܒܣܡܬܘ، ܘܐܝܬܘ ܥܡܐ غلبة ܒܣܝܡܘ. ܘܫܗܪܘ ܥܡܐ، ܝܥܢܝ، ܬܢܝܘܢܐ ܡܓܚܘܢܐ ܘܚܕܘ ܒܬܪܝ ܚܪܬܘ ܘܓܚܟܘ ܒܣܝܡܐ ܘܕܝܕܗ. ܕܝܢܐ ܩܕ ܡܬܠܦܢ ܠܗ ܒܬܠܦܘܢ ܡܪܘܐ، ܓܒܘܪܘ. ܗܘܟܐ ܩܘܠܗ. ܓܒܘܪܘ، ܐܝ ܕܪܒܘܗܬ ܓܒܘܪܘ. ܗܘܟܐ ܡܫܓܠܘ ܥܡܐ ܩܘܠܗ، ܐܘ énergie ܕܟܬܘܐ ܠܗ ܚܕܝ ܥܕܐ ܕܝܢܐ ܩܕ ܡܫܓܠܘ ܥܡ ܚܕ، ܛܘܦܐ ܗܘܐ ܠܗ ܡܢܗ. ܫܡܘܡܘ énergie ܗܘ. ܐܘ ܢܝܢܘܣ إنسان ܥܡܘܝܘ ܗܘܐ. ܠܬ ܗܘܐ ܩܢܛܪܘܢܘ ܕܦܪܫ ܠܗ ܪܘܚܗ ܡܘ ܥܡܘ. ܐܝܢܐ ܩܕ ܟܬܘܐ ܩܢܛܪܘܢܘ، ܒܝ ܣܥܬܘ ܩܢܛܪܘܢܘܝܬܘ، ܒܝ ܣܥܬܘ ܪܙܢܘܝܬܘ ܕܝ ܡܬܟܣܬܘ ܚܕ ܡܘ ܥܡܘ ܗܘܐ، ܘܦܐܫ ܚܕ ܡܘ ܥܡܘ ܒܡܝܡܪܐ ܐܝܕܗ ܣܬܢܐ، ܘܒܚܝܐ ܐܝܕܗ ܟܠܗ. ܦܐܫ ܚܕ ܡܘ ܥܡܘ، ܠܐ ܦܠܓ ܠܗ ܪܘܚܗ. ܡܘܟܐ إنه ܠܘܟ ܚܙܬܘ ܡܝܕܐ، ܐܝܢܐ ܩܕ ܟܬܘ ܥܡܘܟ، ܚܕܘܬܘܟ ܪܘܝ. ܡܝܕܐ ܦܫܝܛܘ، غلبة. ܡܝܕܐ ܦܫܝܛܘ ܐܣܪܝܘ ܕܗܪܟܐ ܕܘ ܣܘܝܕ، ܐܡܝ ܗܘܐ ܗܝܕܘ، ܘܗܝܕܘ، ܘܗܝܕܘ، ܘܟܠ ܟܙܢܘ ܦܐܫ ܗܘ ܒܝܩܡܫ ܠܗܘ ܒܠܟܝ ܗܝܕܘ ܟܡܝ. ܣܡ ܠܗ ܡܝܡܪܘ ܥܠ ܐܘ ܗܝܕܘ. ܘܡܩܢܢ ܠܗ ܐܘ ܡܚܬ ܠܗ ܩܝܢܬܝܕܗ، ܟܡܢܘ ܡܠܦܢܘ ܡܘܣܐ ܐܠܝܣ. ܡܟܡܐ ܕܡܝܢܢ ܒܝܬܘ ܡܘ ܗܝܕܘ ܗܝܕܘ. ܟܝܒܢ، ܘܟܕ ܡܠܘܟ، ܐܘ ܡܪܝܟܝ ܡܥܓܒ ܠܝ ܓܠܒܐ ܐܘ ܗܝܕܢܐ. ܐܢܘ ܗܘ ܠܗ ܚܢܟܐ ܠܘ ܡܕܐ، ܒܣ ܟܬ ܠܗ. ܐܘܡܪ ܒܣ ܐܘ ܗܝܕܘ، ܐܘܡܪ ܓܠܒܐ ܡܥܓܒ ܠܝ، ܩܡ ܟܬܒ ܠܗ ܡܝܡܪܘ ܥܠ ܐܘ ܗܝܕܘ. طبعا ܐܢܐ ܩܡ ܡܥܒܪ ܠܗ ܒܫܡܥܘܢܐ ܚܢܐ ܚܝܕܘ. ܫܡܥܘܢܐ ܚܢܐ ܚܝܕܘ ܓܒܘܪܘ ܗܘܐ. طيب ܗܬܘ ܐܝܕܐ ܡܘ ܥܡܢܘ ܗܬܘ ܟܘ ܩܘܪܒܝܬܘ ܠܗ. ܘܗܬܘ ܩܝܙܝܘ ܗܬܘ. ܚܒܪܘܬܘ ܟܙܝܕܘ، ܘܠܝ ܙܘܚܬܘ ܟܕܡܝܢܐ ܟܘܡܢܘ ܚܕ ܡܕܐ ܝܘ. على كل، ܐܡܝ ܠܗ ܡܠܦܢܘ، ܗܢܓܝ ܙܡܪܬܬܐ ܟܙܡܪܬ ܠܗ ܒܚܐ ܓܗ ܚܘܪ ܠܘܟ ܕܥܬ ܠܗ. ܝܐ، ܛܪܝܣܐ. ܝܐ. ܒܫܪܪܐ ܟܝ ܙܡܪܝܬܐ ܠܟ ܡܙܡܘܪܝ ܠܬܘܚܬܘ ܝܥܢܝ. ܓܘܙܦ، ܡܢ ܝܘܪܝ ܕܝܕܘܟ ܕܪܝܢܐ ܥܠ ܡܢ ܐܬܘܪܝܐ ܚܬܘ. ܚܬܘ. ܟܬܝܒܬܘ CD ܥܕܘ. ܘܕܪܝܢܐ ܠܘ ܡܥܪܒܘܝܐ ܟܝܟܐ ܠܐܢܝ ܕܠܟ. ܠܐ. ܐܬܘܪܝܐ ܚܬܘ ܐܘܚܕ ܟܡܦܪܓ ܟܘܕܥ ܡܥܪܒܘܝܐ ܘܡܕܢܚܘܝܐ، ܐܘ ܡܝܡܪܘ ܝܕܝܥܘ ܕܙܕ ܡܕܐ ܕܟܡܫܬܒܗܪܝܢܐ ܐܚܢܢ ܣܬܒܐ ܚܒ ܚܡܝܢܢ، ܗܝ ܐܘ ܡܝܡܪܘ ܕܐܬܘܪܝܐ ܚܬܘ، ܠܐ ܬܝܘ ܡܝܡܪܘ ܗܢܘ، ܝܥܢܝ ܠܟܘܕ ܗܢܘ ܟܝܒܢ ܕܡܝܢܐ ܠܗ ܡܕܐ ܐܫܛܘܪܘ، ܕܡܝܢܐ ܠܗ ܓܠܒܐ ܡܝܡܪܘ ܝܩܘܪܘ ܝܘ، ܡܝܡܪܘ ܕܐܝܕܝܘܠܘܓܝ ܟܡܝܠܘ ܝܘ. ܗܘܡܘܣܘ. ܗܘܡܘܣܘ ܝܘ. ܘܗܘܡܘܣܢܘ، طبعا ܗܘܡܘܣܘ ܚܒܪܝܢܐ ܥܒܕ ܫܒܩܘܢܘ، ܣܕܢ ܦܠ ܐܣܥܕ، ܡܢܣܐ ܠܗ ܕܣܘܝܡ ܠܗ ܣܡ ܠܗ ܩܝܢܬܘ ܠܐܬܘܪܝܐ ܚܬܘ. ܐܠܐ ܐܬܘܪܝܐ ܚܬܘ ܐܘܢܐ ܐܠܝ، ܝܥܢܝ، ܚܕ ܚܕܝܢܐ ܩܕ ܫܘܡܥ ܠܗ ܡܐ ܢܝܢܘܣ ܐܚܘ، ܗܝ ܒܪܘܚܗ ܚܕ ܟܬܝܘ، ܩܘܝܬܪ ܙܡܪܬܘ ܝܘ، ܩܘܝܬܪ ܡܝܡܪܘ ܝܘ، ܩܘܝܬܪ أداء. ܘܕܝܠܘܢܘ ܐܝܬ ܗܝ ܕܡܠܘܟ ܕܟܬܘܐ ܒܐܘܣܬܪܠܝܐ. ܐܠܐ ܓܠܒܐ ܡܢܢ ܠܟܘ ܦܗܡܝܢܐ ܡܘ ܒܡܘ ܐܡܝ ܠܗ. ܛܘܪܝܢܐ ܐܕܝܘܡ ܡܘܚܐ ܥܡ ܚܕܘܕܐ ܕܪܫܝܢܐ ܘܡܢ ܣܘܟܘܠܘ ܟܬܠܗ ܘܡܝܡܪܢܘ ܩܝ ܗܘܚܐ ܥܫܝܢܘ ܝܘ. ܟܘܕܥܢܐ ܗܬ ܡܚܬ ܠܘܟ ܬܥܒܘ، ܘܠܘ ܠܟ ܬܥܒܐ ܕܓܠܒܐ ܟܦܗܡܬ ܠܗ ܗܬ ܥܠ ܡܫܝ ܟܕܟܡܝ. ܒܣ ܟܝܒܘܟ ܕܡܦܗܡܬ ܠܢ ܝܘ ܙܬܪ ܒܘ ܡܥܪܒܘܝܘ، ܒܘ ܠܫܢܘ ܡܥܪܒܘܝܘ، ܠܫܢ ܐܢܘܫܐ ܕܦܗܡܝ ܠܗ ܘܚܕ ܛܘܬܪܢܐ ܩܐ ܚܪܬܐ ܕܫܡܥܝ ܠܗ. ܦܩܘܕ ܐܘܣܝܘ. ܐܢܐ ܠܐ ܡܚܕܪ ܠܝ ܚܕ ܫܟܠ ܕܡܝܡܪܐ، ܒܣ ܚܕ ܟܬܝܘ ܡܕ ܠܝ ܘܡܚܬ ܠܝ ܒܘ ܗܢܘ، ܒܘ ܡܥܪܒܘܝܘ ܟܬܒ ܠܝ ܝܪܟܐ. ܒܣ ܗܢܘ ܟܘܐ ܚܕ ܫܟܠ ܓܘܒ ܣܬܢܐ ܒܠܟܐ ܠܘ ܥܠܝ ܡܢܘ ܕܡܫܝܐ ܠܗ ܠܬܠܬܝܢܐ. ܗܠ ܐܬܝ ܢܘܫܘ ܕܡܣܟ ܠܗ ܕܘܟܬܐ ܠܝܢ ܡܘܓܘܕ ܝܘ ܚܒܪܢܘ ܒܡܝܡܪܢܘ ܣܬܢܐ. ܬܐܬܐ ܟܡܝ ܛܥܢܝ ܫܟܐ ܡܙܒܘܛ ܟܬܠܐ. ܡܠܐ ܒܕܝ ܢܘܪܘ، ܡܘ ܥܘܡܩܘ ܕܐ ܥܘܡܩܐ. ܬܚܬ ܫܝܢܘ، ܡܪܝܫܐ ܕܘ ܛܘܪܘ. ܡܝ ܡܠܬܘ ܕܐ ܥܝܡܐ ܕܝ ܫܡܝܘ، ܐܬܘܪܝܘ ܚܬܘ ܡܘܠܕ. ܡܘ ܛܥܢܘ ܕܐܠܦܝܘ ܕܐܫܢ̈ܐ، ܡܘ ܟܦܢܘ، ܡܘ ܨܗܘܘ، ܡܝ ܣܢܝܩܘܬܘ. ܡܕ ܕܘܓܠܐ ܕܘ ܬܐܪܝܟ، ܡܕ ܬܓܘܪܐ ܕܘ ܢܝܫܘ ܘܝ ܐܘܡܬܘ، ܐܕ ܝܘܡܐ ܦܪܩ ܠܗ ܪܘܚܗ. ܡܚܠܨ ܠܗ ܪܘܚܗ. ܡܚܠܨ ܠܗ ܪܘܚܗ. ܠܢ ܢܟܘܠܐ ܕܐ ܙܕܩܐ، ܠܐ ܕܝܘܫܐ ܕܐ ܢܡܘܬܘ. ܐܘܫ ܠܘ ܡܝܕܐ ܓܘܠܐ ܘܦܘܡܦܐ، ܝܥܢܝ رصاص وبومبات. ܘܠܐ ܛܘܠܘܡܐ ܟܬܠܗ ܙܬ ܗܫ، ܙܬ ܡܢܘ. ܐܢ ܕܡܫܝܠܬ ܠܗ ܡܝܟܘ ܝܘ ܐܘ ܡܝܢܐ ܥܝܬܘ ܝܘ، ܟܡܓܘܒ ܠܘܟ ܒܫܪܝܪܘܬܘ. ܠܘ ܡܬܝܪܝܐ ܘܠܘ ܬܚܘܡܢܝܐ، ܠܐ ܬܝܘ ܠܘ ܡܬܝܪܐ ܘܠܘ ܡܬܚܘܡܐ. ܘܠܘ ܒܪ ܕܫܬܘ ܘܠܘ ܒܪ ܛܘܪܘ. ܘܝܥܩܘܒܘܝܘ ܘܟܠܕܘܝܘ ܘܢܣܛܪܢܘܝܘ ܘܦܪܣܒܝܬܪܘܝܘ ܠܐ ܬܝܘ. ܘܒܩܘܠܘ ܥܠܘܝܘ ܟܕܘܡܪ ܠܘܟ، ܐܢܘ ܒܠܚܘܕܗ ܐܬܘܪܘܝܘ. ܐܝ ܕܪܒܘ ܟܚܘܝܐ، ܡܢ ܟܠܘܫ، ܐܝܟܘ ܟܡܘܝܬ، ܓܡܘ ܠܬ ܠܗ. ܒܣܪܐ ܓܕܘܬܢ ܐܠܦܝܘ ܥܠܝܡܝ. ܟܛܘܥܢܝ ܐܘ ܙܝܢܬܗ ܘܟܡܝ ܐܘ ܫܪܘܪܘ. ܠܒܝܐ ܒܐܝܕܝܐ ܘܟܬܘܒܬܗ ܐܥܡܝܐ. ܟܘܪܚ ܘܟܘܪܣ ܐܘ ܟܝܘܢܘ ܕܐܬܘܪ ܘܐܝ ܐܝܬܘܬܘ ܕܐܬܘܪ. ܒܚܝܠܘ ܘܐܕܡܘ ܘܒܫܡܘ ܕܐܫܘܪ ܟܕܘܡܪ. ܐܢܘ ܚܠܝܩܘ ܘܝ ܡܝܩܡ ܕܚܠܝܩܘ ܐܝ ܝܪ̈ܥܬܐ ܘܐܝ ܫܡܝܬܐ. ܐܢܘ ܟܬܘܝ ܡܝܩܡ ܡܘ ܙܒܢܘ. ܠܬ ܠܝ ܡܘܬܘ ܘܠܬ ܠܝ ܪܡܫܘ. ܐܢܘ ܟܬܘܝ ܐܘ ܟܘܟܒܘ ܕܐܬܘܪ ܕܟܡ ܒܠܒܨܘ ܒܫܡܝܐ ܕܒܝܬ ܢܗܪܝܢ. ܐܢܘ ܢܘ ܐܠܘܗܘ ܐܫܘܪ، ܕܟܡܒܪܡ ܐܘ ܓܝܓܠܘ ܕܕܘܪܝ. ܐܢܘ ܗܘܝܢܘ ܐܘ ܫܪܘܓܘ ܕܘ ܒܗܪܘ ܕܡܢܗܪ ܠܗ ܐܥ ܥܡܐ ܕܒܪܝܬܘ. ܗܠ ܒܫܪܘܪܘ ܐܕ ܝܘܡܐ ܠܬܢܘ، ܘܐܫܡܘ ܒܫܡܘ ܓܡܬܠܝܢܘ، ܠܘ ܘܐܠܦܝܘ ܠܘ. ܐܬܘܪ ܟܦܘܝܫ ܘܐܘ ܙܒܢܘ ܟܫܘܬܩ. ܐܬܘܪ ܟܦܘܝܫ ܘܐܘ ܬܐܪܝܟ ܟܣܘܓܕ. ܐܬܘܪ ܟܦܘܝܫ ܘܐܘ ܒܝܪܓܘ ܟܣܘܠܩ. ܐܬܘܪ ܟܦܘܝܫ ܘܗܝܟ ܠܐ ܟܢܘܦܠ. ܬܘܕܝ ܣܓܝ، ܗܢܐ ܡܐ ܟܘܡܢܬܘܪ ܟܬܘܒܐ ܚܒܪܘܢܐ، ܚܕ ܫܒܘ ܒܪ ܣܝܡܘܢ ܐܘܡܪ ܢܒܝܘܬܘ ܥܠ ܡܝܕܢܘ. ܐܝ ܚܒܪܬܐ ܕܢ ܐܪܟܣܝ ܡܠܐ ܐܘ ܡܝܡܪܢܘ ܗܝܐ ܥܝܪܘܬܘ ܘܐܘܦ ܡܘܢܝܢܓ، ܡܢ ܝܘ ܐܘܦ ܡܘܢܝܢܓ ܒܘ؟ تحدي. ܗܢܘ. ܠܘ ܐܘܦ ܡܘܢܝܢܓ، ܐܘܦ ܡܘܢܝܢܓ. ܝܥܢܝ حد مشجع، تشجيع. ܠܘܒܘܒܘ، ܟܝܒܢ ܕܡܝܢܐ. ܥܝܪܘܬܘ ܘܠܘܒܘܒܘ ܠܘ ܥܡܘ ܐܬܘܪܘܝܘ. ܘܡܝܡܪܢܘ، ܡܝܡܪܘ ܡܕܠܗ ܕܘܟܬܐ ܓܠܒܐ. ܘܐܘܢܘ ܫܡܥܢܘ ܥܠ ܐܘ ܡܝܡܪܘ ܕܡܠܗ ܕܘܬܐ ܢܘܫܐ ܒܬܪܗ، ܘܠܐ ܐܘܢܘ ܫܡܥܢܘ ܐܘ ܡܝܩܪܘ ܕܘ ܐܒܪܝܕܐ، ܟܘܡܪ ܠܗ بأسلوب ܥܫܝܢܘ، ܘܐܒܪܝܕܐ ܐܘ ܢܝܢܝ ܒܫܡܗ؟ ܕܝܠܡܘܢ. ܠܘ، ܐܘ ܐܢܠܝܠ. ܗܐ، ܐܘ ܐܢܠܝܠ. ܐܘ ܐܢܠܝܠ ܕܝܢܐ ܩܐ 12، ܛܪܝܣܘ ܕܝܢܐ ܩܕ ܡܫܐܠܘ ܥܠܝ، ܗܝܐ ܡܫܐܠܘ ܥܠܘ ܐܢܠܝܠܝ ܕܝܘ ܡܪܘܐ ܥܠ ܕܗܝܐ ܣܬܐ ܟܬܒܐ ܠܗ ܐܢܠܝܠ. ܘܫܡܥܢܘ ܗܕܣܐ أكيد ܚܙܐ ܠܘܟ ܢܩܘܬ ܘܒܒܘ ܚܕܝܪܘ ܐܘ ܡܪܘܐ ܝܠܗ. ܘܒܝ ܪܘܚܘ، ܩܪܘܬܘ ܠܝ ܪܘܚܘ ܕܘ ܒܒܘ غلبة. ܘܗܢܘ ܡܕܐ غلبة ܒܣܝܡܘ ܚܟܡܐ ܚܣܢܘ ܙܪܥ ܠܗ ܡܕܐ. ܠܐ ܒܣ ܠܟܠܢ، ܕܝܠܘܢ ܐܝܬ ܒܝ ܩܡܝܬܘ ܒܝ ܐܝܩܪܬܝܕܗ. ܟܚܘܙܝܢܐ ܡܚܘܪܬܝܕܢ ܐܝܙܠܓܐ ܡܬܠܘ ܡܢ ܛܢܘܢܬܘ ܝܘ ܗܝܐ ܣܬܐ ܡܩܐ ܪܘܚܡܬܘ ܕܘ ܥܡܝܕܐ ܝܘ ܗܢܘ، ܡܝ ܬܪܒܝܬܘ ܟܬܝܘ ܕܘ ܒܝܬܘ. ܡܝܢܗ ܘܡܝ ܒܬ ܙܘܓܝܕܗ ܡܢ ܟܠ ܦܪܘܣ. طبعاً، طبعاً. ܕܘܬܝܢܐ ܗܘܟܐ ܠܡܕܘܢܐ، ܡܦܬ ܠܢ ܡܕܘܢܐ، ܐܝܙܠܓܐ ܟܬܒ ܠܗ. ܐܝܙܠܓܐ، ܩܘܕܪܘ ܥܒܪܘ ܥܡܝܢܐ ܟܬܘܗ غلبة ܛܘ. ܟܐ ܒܘܟ ܡܥܒܪܬ ܠܗ، ܟܐ ܒܘܟ ܡܥܒܪܬ ܠܗ، ܐܝܙܠܓܐ ܡܕܡ ܗܪܟܐ، ܙܠܓܐ ܐܠܘ ܕܕܥܢ ܗܪܟܐ ܬܘܬܐ ܟܝܘܬܘ ܣܬܢ ܓܪܓܫ ܘܝܢܟ، ܒܣ ܠܐ ܕܥܢܘ. ܚܠܡܘܢܘ ܛܘ ܟܛܠܒܝܢܐ ܠܟ، على كل. أوكي، ܕܝܢܐ ܩܕ ܟܬܘܠܗ ܟܒܥܘܕ ܣܝܡܘ ܐܣܘܪܐ، ܕܝܢܐ ܩܕ ܝܘ ܚܕܪܬܘ ܟܝܒܐ ܕܡܫܬܘܬܦܘ ܥܡܝܢܐ، ܐܚܢܐ ܡܦܨܘܚܝܢܐ غلبة ܠܡܫܬܘܬܦܘܢܘܬܘ ܕܐܝܙܠܓܐ، ܟܠ ܕܟܘܝܘ ܥܡܝܢܐ ܒܫܪܘܪܘ ܦܨܝܚܘܝܐ ܟܘܝܢܐ. ܣܝܡܝܢܐ ܡܕܐ ܐܘܟܐ بسيط، ܡܫܓܘܠܝܢܐ ܡܕܐ ܕܝܠܘܢܘܝܘ ܕܗܘܝ ܥܡܝܟܘ ܕܟܬܟܘ ܕܘܟܪܘܢܘ، ܕܝܠܘܢܘܝܘ ܥܡܘ ܦܪܨܘܦܢܘ، ܥܡܘ ܢܘܚ ܢܦܫܘ ܢܝܢܘ ܣܚܘ. ܡܫܪܝܢܐ ܡܝܢܘܟ ܡܠܦܘܢ. ܟܝܬܘ ܡܣܠܐ ܗܘܝܘ ܥܡܝܢܐ، ܐܘܢܘ ܘܡܢܘܚܘ ܢܝܢܘ ܣܚܘ، ܒܗܘܠܢܕܐ ܘܝܢܐ ܒܐܢܫܩܕܐ. ܐܢܫܢܐ غلبة خايفܘ ܟܙܢ ܒܫܪܘܠܘ ܠܟܘܕܢܘ ܟܡܘܫܢܐ ܐܙܐ ܘحصار. ܠܘ، ܠܘ، زد، زد، زد. 12، 13، 15. المهم، المهم. ܡܝܩܡ ܟܡܘܫܢܐ. ܐܚ ܚܘܪܘܢܐ ܕܐܢܫܩܕܐ، أكيد ܟܘܕܥܝ ܐܝܢܐ ܫܬܘ ܗܘܐ. ܠܐ ܚܘܪܘܢܐ ܕܘ ܚܘܕܪܘ ܕܐܢܫܩܕܐ ܡܚܕܪܗ ܪܡܫܘ ܕܡܝܡܪܐ. ܘܢܝܢܘܣ ܙܡܝܢܘ طبعاً، ܘܐܘܢ ܣܬܐ ܚܕܝܪܘ ܝܢܘ ܬܡܘ. ܡܝܩܡ ܕܐܘܬܐ ܕܘܪܐ، ܦܣܦܣܐ ܒܐܕܢܐ، ܡܝ ܢܝܢܘܣ ܟܝܬܘ ܐܘܡܘܪܘ ܗܘܠܢܕܝ، ܘܟܝܬܘ ܐܘܡܘܪܐ ܢܘܟܪܘܝܐ، ܕܘܝܠܘ ܚܫ. ܕܪܘܚܡܬ ܡܫܓܘܠܬ ܥܠܝܗ ܡܕܐ. ܡܕܐ ܒܘ إنجليزي ܕܒܥܕ ܐܝ. ܝܥܢܝ، ܐܝ. ܐܬܝ ܕܘܪܐ ܕܘ ܢܝܢܘܣ ܩܐܡ. ܐܘܡܪ ܦܨܝܚܘܝܐ ܝܢܘ غلبة، ܐܝܢܐ ܩܕ ܫܡܥܢܘ ܟܝܬܘ ܐܘܡܘܪܐ ܢܘܟܪܘܝܐ. ܐܕܠܠ ܝܘ ܥܡܝܢܐ. ܐܘܡܘܪܘ ܗܘܠܢܕܝ، ܐܘܡܘܪܐ ܚܪܢܐ ܢܘܟܪܘܝܐ. ܐܘܡܪ ܠܐ ܚܘܪܘܢܢܝ، ܟܬܠܝ ܠܗ ܡܠܬܘ ܟܪܝܬܘ. ܐܘܡܪ ܗܢ ܟܘܕܥܝ، ܘܐܘܢܘ ܟܘܕܥܢܘ ܒܪܝܬܘ ܟܠܗ ܟܘܕܥܘ. ܟܝܬ ܫܘܬܘܣܐ ܬܒܝܠܘܝܐ. ܟܘܢ ܡܘܪܘ ܠܐ ܚܝܘܢ، ܕܝܠܘܢܘ ܐܝܬ ܟܝܬܘ ܗܢܐ ܡܚܝܘܢ ܕܡܩܪܘܐ ܡܘܩܫܘܥܘ، ܐܘܡܪ ܟܘܡܚܬܝ ܒܫܪܘܠܘ ܥܠܝܗ ܡܘܘܬ ܒܠܟܝ ܡܠܝܪ̈ܬ ܕܘܠܪ̈ܐ ܠܓܢ ܐܘ ܫܟܠܢܘ ܕܚܝܘܢ ܕܠܘ ܡܩܫܥ. ܐܘܡܪ ܐ ܫܘܬܘܣܢܝ ܐ ܬܒܝܠܘܝܐ. ܗܢܝ ܐܘܡܪ ܗܢܝ ܕܟܬܢܐ ܒܘ ܪܝܫܘ، ܐ ܦܘܠܝܛܝܩܘܪ̈ܐ. ܡܝ ܡܠܟ̈ܐ ܘܡܝ رؤساء جمهوريات ܘܠܟܘܕ ܡܘܢܐ. ܐܘܡܪ ܗܢܝ ܛܥܢ ܕܟܝܬܘ ܥܡܘ ܕܟܬܘܐ ܐܘ ܚܡܝܪܘ ܕܝܪܘ. ܗܘܠܗ ܟܠ ܫܟܠ ܕܝܠܦܘܢܘ ܠܒܪܝܬܘ. ܗܘܠܗ ܡܕܝܢܘܝܘܬܘ ܠܒܪܝܬܘ. ܠܛܪܐ ܠܗ ܡܕܐ ܛܘ ܕܠܘܠܗ ܠܒܪܝܬܘ. ܘܐܘ ܥܡܢܘ ܡܫܬܣ ܠܗ ܚܕܘ ܡܐ ܡܕܝܢܘܬܘ ܪܒܐ ܒܝܬ ܢܗܪܝܢ. ܐܘܡܪ ܠܘ ܫܡܝܥܝ، ܘܠܘ ܟܘܕܥܝ ܐܢܘ ܐܘ ܥܡܢܘ ܡܛܝ ܠܕܪܓܘ ܕܩܫܘܥܘ. ܐܘܡܪ ܗܘܠܥܕܘ ܕܘܠܪ ܢܘܫܐ ܠܘ ܡܚܬ ܠܗ ܥܠܘ ܥܡܢܘ ܠܓܢ ܕܠܘ ܡܩܫܥ. ܒܣ ܦܨܝܚܘܝܐ ܝܢܘ ܒܚܘܪܘܢܢ ܝܐ ܐܘܡܘܪܐ ܢܘܟܪܘܝܐ، ܘܐܠܗ ܟܘܡܢܘ ܒܫܝܢܘ ܒܫܝܢܐ ܐܒܟܘ ܐܥܡܝܢܐ، ܠܝ ܣܦܝܬܝܕܢ ܕܐܓܐ ܠܗ ܕܘܝܐ ܡܘ ܟܡܘܚܠܐ، ܡܝ ܚܨܪܝ ܘܡܝܘ، ܘܠܘ ܦܐܫ ܡܕܐ ܕܡܝ ܟܘܟܘ ܬܚܬ ܕܡܝܐ. ܟܬܘܝ ܠܗ ܟܝܘܢܘ ܐܘ ܢܝܢܘܣ ܩܘ ܕܪܘܐ ܕܠܘ ܘܪܩܘ ܕܠܘ ܩܢܝܘ. ܒܣ ܫܡܥ ܟܝܬܘ ܐܘ ܡܘܪܐ ܢܘܟܪܘܝܐ. ܚܠܩ ܠܗ ܬܫܥܝܬܘ، ܕܟܬܠܗ ܣܘܟܘܠܘ، ܓܠܒܐ ܒܣܝܡܘ، ܣܘܟܘܠܘ ܢܘܫܘܝܘ، ܓܠܒܐ ܪܒܘ. ܐܘ rhétorique ܕܟܡܝܢܐ ܠܗ. ܐܘ rhétorique، بالضبط، ܐܘ rhétorique ܕܫܓܝܠܐ ܠܗ ܐܘ ܐܣܝܘ. ܘܡܢܘܚܘ ܐܝ ܕܘܟܬܘ ܕܗܘܐ ܗܘܐ، direct ܒܚܘܐ ܗܘܐ. ܗܘ ܚܝܘ. ܘܟܬܘܐ ܠܗ ܓܠܒܐ إمكانية ܕܣܘܝܡ agitation ܣܬܢܝ. ܐܢܐ ܩܐ ܗܘ ܡܢܝܘ. ܝܥܢܝ ܟܠ سياسي ܠܩܕܪ إنه ܡܩܡ ܐܘ ܥܡܘ، ܡܩܡ ܪܓܫܐ ܕܐܘ ܥܡܘ. ܡܚܣܐ ܝܥܢܝ إنه ܟܬܠܗ ܐܘ ܡܝܕܢܘ. ܟܘܒܬ ܡܚܟܝܢܘ ܠܟܢ، ܠܟܘܕ ܥܢܘ ܟܬܠܢ ܬܠܦܘܢ ܡܕܐ ܐܥܡܝܢܐ، ܟܬܘܐ ܠܬܝܘ ܦܘܕܘ ܕܡܥܒܪܝܢܐ. ܡܛܘܦܝܘܢܘ ܡܓܕܝ ܘܩܘܠܘ. ܐܘܥܕܘ ܟܫܡܥܝܢܐ ܠܟ ܐܚܢܢ ܙܠܓܐ. ܐܗܐ، ܫܒܩܘܢܘ ܠܐܕܝܐ ܥܘܢܘ، live ܘܝܢܘ. Live ܐܬ ܘܟܝܒܟ ܙܡܪܐ ܕܪܚܡܬ ܘܡܢ ܕܪܚܡܬ ܝܐ ܒܫܝܢܐ ܒܙܠܓܐ. ܙܡܘܪܘ ܓܕ ܛܪܝܐ ܠܗ ܐܠܟܘ ܗܬܐ ܕܘ ܟܫܝܪ̈ܐ. ܒܫܝܢܐ، ܒܫܝܢܐ ܒܙܠܓܐ. ܐܘܟܝ. ܙܠܓܐ ܒܫܝܢܐ ܐܝܒܟ ܒܬܚܪܙܬܝܕܢ. Normally ܬܚܪܙܬܬܟ ܠܙܡ ܕܗܘܬܘ ܐܥܡܝܢܐ ܒܣ ܒܫܪܘܪܘ ܐܘܢܘ ܠܬܠܝ ܝܕܥܬܘ ܕܐܬܐ ܕܥܝܪܐ ܕܠܘ ܐܬܪܘ ܕܣܘܝܕ، ܘܐܘܥܕܘ ܡܠܦܘܢܘ ܟܘܡܪ ܗܪܟܝܬ، ܒܣ ܒܠ ܡܘܚܠܡܘܢܘ ܒܠܟܐ ܠܬܘܝܬ ܓܠܒܐ ܐܝܕܐ ܡܪܫܚܬܘ. ܐܝܢ، ܗܘ ܚܝܘ، ܫܪܘܪܘ ܠܬܘܝܢܘ ܗܪܟܐ، ܒܣ ܗܘܝ ܠܝ ܐܫܡܘ ܕܥܝܪܘܢܘ، ܘܐܝܫܐ ܒܬܘ ܕܫܦܝܥܘ، ܩܐ ܐܝܬܠܝ COVID ܕܝܢܐ ܩܐ ܩܡܝܬܘ. ܥܠܘ ܚܝܪ، ܥܠܘ ܚܝܪ ܝܐܒܘ، ܥܠܘ ܚܝܪ. ܠܬܢ ܗܘܚܐ، ܘܕܘܟܪܢ ܐܘ ܕܥܘܣܬܐ. ܟܬܘܝܢ غير ܡܩܒܠܘܢܝܬܘ ܠܘ ܩܕܝܪܝܢܐ ܣܝܡܝ. ܘܐܘܥܕܘ ܚܠܡܘܢܝܕܟ ܐܢ ܫܐ ܐܠܗ ܗܢܘ ܩܘܒܝܕܢܘ ܚܠܝܨܬ ܡܝܢܗ. ܐܘ COVID ܚܠܝܨܘܢܘ ܡܝܢܗ ܘܟܡܬܡܢܝܘܢܘ ܠܘܐ ܥܡܝ ܚܬܘܬܘܟ ܟܕ ܡܪܘܝ ܠܘܟ ܠܝ ܗܬ ܟܠ ܐܘܥܕܘ ܒܬܪ ܫܬܘ ܚܝܘܪܐ ܟܘܬܐ ܡܢܗ ܛܡܘ. ܠܘ ܐܘܥܕܘ ܡܥܕܠܝ. ܐܘܥܕܘ ܡܥܕܠܝ، ܗܢܓܝ ܐܟܝܠܝ ܥܓܘܪ، ܗܢܓܝ ܐܟܝܠܝ ܥܓܘܪ ܒܛܘܪܘ ܡܥܕܠܝ. Yes. ܙܠܓܐ ܦܩܘܕ ܡܪܝ ܡܢܟ ܪܚܡܬ ܒܬܚܪܙܬܘ، ܐܝ ܬܚܪܙܬܘ، طبعا ܐܘ ܒܒܘ ܐܡܬܘܢܘ ܝܘ، ܗܬ ܟܬܠܟ ܓܕܘ ܕܟܬܝܘ ܒܒܟ، ܒܣ ܐܚܢܢ ܟܘܚܫܒܝܢܐ ܠܗ ܒܒܘ ܕܐܡܬܘܢܘ ܝܘ، ܒܒܘ ܚܡܐ ܒܒܐ ܕܝ ܨܒܘܬܘ ܐܡܬܘܢܝܬܘ، ܕܟܡܫܬܒܗܪܝܢܐ ܒܝܗ ܘܡܘܚܣܬܐ ܣܡܠܢ ܐܝ ܬܚܪܙܬܬܐ. ܦܩܘܕ. ܬܘܕܝ ܣܓܝ ܓܘܙܦ. ܟܪܚܡܘܢܘ ܕܡܢܟܘ ܒܩܡܝܬܘ ܠܐܣܝܪܝܐ TV، ܕܟܢܩܐ ܟܪܚܡܝ ܣܝܡܝ ܬܚܪܙܬܘ ܥܠܘ ܒܒܐ، ܚܕ ܒܪܬܘ ܘܚܕ ܦܪܨܘܦܘ ܒܘ ܟܢܫܘ، ܘܚܕܘܬ ܟܬܝܘ ܥܒܪܬܘ ܒܘ activism، ܐܠܨܘܝܘ ܝܘ ܐܠܝ ܘܓܠܒܐ ܫܦܝܪܐ ܝܘ ܕܚܙܝܘܢܘ إنه ܒܒܝ ܘܢܝܢܘܣ ܐܚܘ ܠܟܘ ܡܛܥܐ. So ܬܘܕܝ ܐܠܟܘ ܓܠܒܐ، ܓܘܙܦ ܕܘܟܪܢ، ܥܡܘ ܓܒܪܝܐܝܠ ܘܥܡܘ ܐܒܠܚܕ، ܬܘܕܝ ܣܓܝ. ܟܪܚܡܘܢܘ ܫܡܝܥܘܢܘ ܓܠܒܐ ܡܢ ܬܫܥܝܘܬܬܟܘ ܓܠܒܐ ܒܣܝܡܐ ܝܢܐ، ܦܐ ܟܪܚܡܝܢܐ دايما ܗܘܚܐ ܒܐܝܩܪܬܘ ܫܡܥܝܢܐ ܐܬܫܥܝܘܬܐ ܘܐܪܥܝܘܢܐ ܕܐܚܪܢܐ ܘܡܚܟܝܠܢ ܥܠܘ ܒܒܐ. ܐܘܢܘ ܟܬܝܠܟ ܫܘܘܠܘ ܗܬ، ܘܥܡܘ ܕܡܝܢܐ ܐܚܢܢ ܟܘܕܥܝܢܐ ܠܗ ܚܕ ܐܘܡܘܪܘ ܪܒܘ ܘܟܬܘܒܘ ܪܒܘ ܘܟܘܕܥܝܢܐ ܠܗ ܡܥܠܘ ܒܝܡܘ، ܡܥܠܘ مسرح ܝܥܢܝ. ܚܕ ܒܒܘ ܒܘ ܒܝܬܘ، ܐܝ ܬܫܡܫܬܝܕܗ ܚܕ ܒܒܘ، ܝܥܢܝ ܠܘ ܟܠܝ ܘܝܢܐ ܐܚܢܢ حق ܕܘܬܟܘ ܕܐܢܐ ܥܝܡ̈ܐ، ܗܢܓܝ ܡܝܕܝ ܘܝܢܐ ܠܗ ܡܝܢܝܟܘ ܠܫܢ ܕܘ ܦܠܚܘܢܘ ܐܡܬܘܢܘ ܝܘ، ܘܠܐ ܐܝ ܕܪܒܘ؟ ܕܘ ܫܪܘܪܘ ܒܝܠܗ، ܝܥܢܝ ܗܢܘ ܫܘܘܠܘ ܥܡܘܩܘ ܝܘ، ܡܢ ܟܠ ܦܪܘܣ ܠܓܢ ܩܘܕܪ ܟܘܪܟ ܒܒܪܝܬܘ ܘܦܘܪܣ ܐܪܢܝܝܕܗ ܘܩܘܕܪ ܬܘܐ ܠܗ ܐܣܘܪܐ ܥܡܘ ܥܡܝܕܢ ܘܫܓܠܘܢܐ ܟܠܗ ܕܣܘܝܡ ܘܐ ܠܢ حول ܕܒܪܝܬܘ ܟܠܗ، ܗܬܐ ܡܥܢܝܕܐ ܓܕ ܡܝܡܕ ܡܘ ܒܝܬܘ ܓܒܝܢܐ. ܐܚܢܢ ܟܕ ܙܥܘܪ̈ܐ، ܟܬܠܢ ܚܕ ܐܝܩܪܬܐ، ܟܬܠܢ فضل ܪܒܐ ܓܠܒܐ ܠܐܡܝ، ܐܠܝ حتى ܗܘܐ ܐܘ ܡܪܘܐ ܕܠܐ ܡܢܐ ܠܓܕ ܩܘܕܪ ܗܘܐ ܨܝܡ ܘܠܐ ܡܕܝ. ܒܣ ܐܝܢܐ ܩܐ ܙܥܘܪ̈ܐ ܗܘܝܢܐ ܠܐ فهمي ܗܘܝܢܐ ܩܝܒܐ ܒܝܢܐ ܐܙܐ ܗܘܐ ܓܠܒܐ ܠܝܬ ܗܘܐ ܒܘ ܒܝܬܐ، ܟܠܢܐ ܩܐ ܟܬ ܗܘܝܠܗ ܟܢܫܝܐ، ܘܚܒܪܐ ܕܟܢܫܝܐ ܒܠܟܐ ܚܕ ܡܢ ܚܒܪ̈ܐ ܙܬܪ ܡܕܝ ܫܡܥܐ ܗܘܝܢܐ ܠܗ ܐܢܐ ܘܙܥܘܪܬܐ. ܘܚܒܪܐ ܒܠܟܐ ܙܬܪ ܡܕܝ ܥܓܙܬ ܗܘܐ ܡܝܢܗ ܝܘܡܪ. ܠܐ، ܥܣܩܐ ܗܘܐ ܟܕ ܙܥܘܪ̈ܐ ܟܒܝ ܕܡܢܐ ܘܡܕܢܐ ܐܝܢ، ܒܣ ܐܝܢܐ ܩܕ ܝܪܝ ܗܘܝܢܐ، يا ريت ܒܘ ܙܒܢܐ ܐܕܥܝ ܗܘܝܢܐ ܙܬܪ ܡܢ ܨܝܡ ܗܘܐ، ܒܣ ܥܠ ܪܒܘܬܐ ܐܕܥܝܢܐ ܘܡܕܢܐ ܘܐܝܢ ܩܕ ܚܝܪܝܢܐ لخلف ܦܗܡܝܢܐ ܡܩܐ ܐܘ ܫܘܓܠܝܕܐ ܐܢܢܩܝܐ ܗܘܐ ܘܡܩܐ ܟܬ ܗܘܝܠܗ ܪܚܝܡܐ ܒܒܪܝܬܐ. ܕܗܘܐ ܪܚܡ ܗܘܝܠܢ ܘܗܢܐ ܪܚܡܝ ܗܘܝܠܗ. So. ܙܠܓܐ ܐܚܢܐ ܓܕ ܨܝܡܝܢܐ ܐܠܘ ܨܘܒܐ ܢܩܚܪܬܐ ܬܚܪܣܝܘܬܐ، ܥܘܕܐ ܐܕܥܢܐ ܗܪܟܐ ܗܕ ܒܘܢܘܩܘܣܐ ܗܘܓ ܡܪܦܝܢܐ ܠܟ. ܓܕ ܨܝܡܝܢܐ ܬܚܪܣܝܘܬܐ غير. ܚܕܪ ܪܘܚܟ ܠܫܬܐ ܕܘܬܐ، ܙܠܓܐ. Yes، ܫܬܐ ܕܘܬܐ 10 ܐܫܢ̈ܐ ܥܠܘ ܡܠܘܚܝܕܐ، so. ܐܕ ܫܬܐ ܓܕ ܡܪܘܐ ܐܢ ܗܘܝܠܗ 9 ܐܫܢ̈ܐ. Yes. ܐܚܢܐ ܡܨܪܝܐ ܒܨܒܘܬܐ ܐܘܡܬܢܝܬܐ، ܝܥܢܝ ܟܝܬܐ ܓܠܒܐ ܐܘܡܬܢܝܐ، ܐܬܝܠܢ ܡܬܠܐ ܡܚܘܪܢܐ ܡܪܗ، ܝܥܢܝ، ܠܟ ܠܙܡ ܚܣܘܝܡ ܒܠܟܐ ܟܠ ܫܬܐ ܚܕ نعوم فايق ܘܠܐ ܚܕ غير ܡܢ ܐܒܗܘܬܐ ܥܬܝܩܐ. ܐܠܐ ܐܚܢܐ، ܢܝܢܘܣ ܐܚܘ ܠܬܝܘ ܒܣ ܢܝܢܘܣ ܐܚܘ. ܢܝܢܘܣ ܐܚܘ ܡܬܠܐ ܟܡ ܓܫܡ ܙܘܥܐ ܐܘܡܬܢܝܐ ܕܚܠܝܩ ܡܝ ܩܡܫܠܘ ܘܗܘܠ ܕܡܫܢܐ ܠܗ ܕܟܬ ܗܘܐ ܚܝܐ. ܘܗܠ ܐܕܝܘܡ ܕܟܬ ܗܘܐ ܚܝܐ ܒܝܢܬܢܐ، ܡܘܚܐ ܢܝܢܘܣ ܐܚܘ ܐܠܨܝܐ ܝܘ ܕܚܕ ܕܠܐ ܛܘܥܐ ܠܗ ܒ15 ܒܝܪܚܘ، ܘ15 ܒܝܪܚܘ ܠܟ ܡܛܥܐ، ܐܝܟ ܕܡܠܢ ܠܙܝܩܐ ܝܘ ܒܣܝܩܘܡ ܚܪܢܐ ܕܟܬ ܝܘ ܝܡܬܐ ܟܣܬܐ ܐܬܘܪܝܬܐ، ܕܟܬ ܠܗ ܣܗܡܐ ܪܒܐ ܐܝܒܐ، ܘܓܕܝܕܐ ܗܘܝ ܢܩܚܪܬܐ ܥܡ ܝܡܬܐ ܟܣܬܐ ܐܬܘܪܝܬܐ 15 ܒܝܪܚܘ ܕ7. ܦܐ ܠܟ ܡܛܥܐ ܘܡܘܚܐ، ܐܚܢܐ ܟܪܚܡܝܢܐ ܕܩܘܕܪܝܢܐ ܠܐ ܒܣ ܐܠܗ ܠܡܠܦܢ̈ܐ ܘܛܢܢ̈ܐ ܘܐܘܡܬܢܝ̈ܐ ܟܠܙܡ ܡܩܐ ܕܘܬܐ ܡܝܢܢ ܕܩܘܕܪܝܢܐ ܕܣܝܡܝܢܐ ܬܚܪܣܝܘܬܐ ܥܠܝܗ. ܠܐ ܘܚܬܐ ܠܟ ܩܘܕܪܝܢܐ ܣܝܡܝܢܐ ܓܠܒܐ، ܠܝܒܢ ܣܝܡܝܢܐ ܟܠ ܡܕܐ ܕܘܬܐ ܠܢ ܡܥܕܪܢܐ ܕܣܝܡܝ ܘܕܘܒܠܢ ܪܢܝܐ ܘܕܣܝܡܝܢܐ، ܓܕܘܐ ܓܠܒܐ ܒܣܝܡܐ. لأن ܐܚܢܐ ܟܒܥܝܢܐ ܕܐܘܒܝܢܐ ܐܝ ܘܪܕܬܐ ܕܡܠܐ ܐܥܠܐ ܕܝܢܐ ܩܕ ܒܬܚܪܣܬܐ ܕܡܦܪܓ ܠܢ ܕܒܟܝ ܕܥܘܡܪ، ܐܝ ܘܪܕܐ ܕܡܪܠܗ ܐܥܠܐ نعوم فايق ܥܘܡܪ ܫܛܘܝܐ ܕܘܒܝܬܘ ܘܪܕܐ، ܠܘ ܐܘܡܬܢܝܐ ܗܝܐ ܒܚܝܐ، ܡܕܡܚܬܝܬܘ ܟܠܝܠܐ ܕܘܪܕܐ، مواد ܟܠܝܠܐ، ܥܠܘ ܩܒܪܝܕܐ. ܦܐ ܐܚܢܐ ܐܝ ܘܪܕܬܐ ܒܘܢܘܩܘܣܐ، ܟܠܙܡ ܕܩܘܕܪܝܢܐ ܕܘܒܝܢܐ ܠܗ ܠܚܝܐ، ܠܐ ܕܟܬܢܐ ܒܚܝܐ ܘܠܐ ܕܢܩܝܠܝ ܡܚܝܣܬܐ، ܕܩܝܡܝܢܐ ܒܘ واجب ܕܐܘܡܬܢܝܕܢ ܕܘܠܗ بنزين، ܗܢܣܬܐ ܕܥܒܕܝ ܙܬܪ. ܐܘܢܘ ܚܕܝܪܐ ܝܢܐ ܒܘ ܫܗܪܐ ܒܫܝܟܓܘ. ܟܘܕܥܢܘ ܚܙܝܠܝ. ܙܠܓܐ ܟܬܠܟ ܡܕܐ ܟܪܚܡܬ ܕܡܬ ܠܡܦܪܓܘܢܐ ܦܩܘܕ؟ ܟܪܚܡܢܐ ܕܡܢܢ ܚܘ ܐܕܝܘܡ ܐܬܘܪܝܐ ܚܕܬܐ، إذا ܟܛܪܝܬܘ ܠܝ. ܕܫܢܘܡܢܝ ܠܚܙܘܝܕܢ. ܗܐ، ܕܡܬ ܠܗ ܗܬ ܒܩܘܠܟ. ܐܢܘ ܕܡܠܐ ܦܩܘܕ. ܒܩܘܠܝ، ܘܡܢ ܟܠ ܦܪܘܣ ܚܕ ܡܪܘܐ ܠܟܘ ܡܩܡ ܫܘܛܐ إنه ܐܘ ܐܢܠܝܠ ܗܘܐ ܐܢ ܩܕ ܟܘܡܪ ܠܗ ܟܬ ܗܘܝܠܗ ܙܕ ܡܢܩܐ ܡܝܪܘܠܗ ܥܠܘ مسرح ܥܡܘ ܒܒܐ، ܘܐܘܠܘ ܐܢܠܝܠ ܩܘܠܗ ܗܘܚܐ ܩܘܠܗ ܘܣܬܝܠܝܕܗ ܘܫܟܠܝܕܗ ܟܘܫܘܒܗ ܟܝܟܐ ܠܕܘ ܒܒܐ، ܝܐ. ܕܘ ܒܒܐ ܢܐ. ܒܣ ܓܕ ܡܓܪܒܘܢܐ ܣܝܡܠܐ ܘ طبعا ܗܪܟܐ ܫܡܝܥܐ ܕܒܠܟܐ ܐܘܣܝܘ ܗܘܠܗ ܘܦܘܫܘܩܝܕܐ ܒܘ ܡܥܪܒܝܘ. ܩܘܠܝ ܠܐ ܕܥܪ ܚܕ ܡܩܡ، ܦܐ ܒܠܟܐ ܗܢܘ ܡܥܕܪ إنه ܩܘܠܝ ܐܫܡܥ ܥܡܩܬܐ ܠܝܙܕܐ. ܙܠܓܐ ܫܡܝܥܐ ܕܐܘ ܦܘܫܘܩܐ ܕܗܘܠܗ ܐܘܣܝܘ ܓܒܪܝܐܝܠ ܕܗܘܠܗ ܥܠܘ ܐܬܘܪܝܐ ܚܕܬܐ ܕܡܦܫܩ ܠܗ ܠܘ ܡܥܪܒܝܘ. ܐܝܢ ܫܡܝܥܐ ܠܗ. ܐܢܐ ܩܥܕܐ ܫܡܥ ܥܛܪܘ ܫܡܥܝ ܠܗ ܒܘ ܡܕܢܚܝܘ. ܕܘܝ ܫܦܝܪܐ ܝܘ ܗܘܟܐ ܠܓܢ ܐܘ ܥܡܘܣܬܐ ܕܠܟ ܦܗܡܝ ܡܕܢܚܝܘ ܩܕܪܝ ܦܗܡܝ ܚܒܪܐ ܕܘ ܡܡܪܢܐ. ܦܩܘܕ، ܙܠܓܐ. ܐܘܟܝ. ܡܠܒܐ ܕܢܘܪܐ، ܥܘܡܩܐ ܕܥܘܡܩܐ، ܚܘܬܐ ܕܩܝܐ ܡܠܦܦܐ ܕܛܘܪܐ، ܡܢ ܗܡܙܡܢ ܕܐܝܘܚ ܫܡܝܐ، ܐܬܘܪܝܐ ܚܬܐ ܒܪܝܠܗ. ܡܢ ܝܩܪܘܬܐ ܕܐܠܦ̈ܐ ܕܫܢ̈ܐ، ܟܦܢܐ ܘܨܒܐ ܘܣܢܝܩܘܬܐ، ܕܘܓܠܐ ܕܬܪܝ، ܡܢ ܬܓܪ̈ܐ ܕܢܝܫܐ ܘܐܘܡܬܐ ܐܕܝܘܡ ܦܪܩܠܗ. ܩܐ ܣܪܒܢ̈ܐ ܕܚܩܘܝܬ̈ܐ، ܩܐ ܙܠܡܢ̈ܐ ܕܟܠ ܐܘܡܘܬ̈ܐ، ܫܠܡܘ ܝܠܗ ܓܘܠܐ ܘܒܘܡܒܐ، ܩܐ ܣܪ̈ܘܢܐ ܙܘܕܐ ܐܝܬܠܗ. ܐܢ ܒܘܩܪܘܟ ܒܢܝ ܐܝܟܐ ܝܘܬ ܡܢ ܕܢܦܬܐ ܕܕܐܕܝ ܥܘܡܪܐ، ܒܬ ܓܘܒܠܘܟ ܒܫܪܝܪܘܬܐ. ܠܐ ܬܝܪܝܐ ܘܠܐ ܬܚܘܡܢܝܐ، ܠܐ ܒܢܝ ܕܫܬܐ ܘܠܐ ܒܢܝ ܛܘܪܐ، ܝܥܩܘܒܝܐ ܘܟܠܕܢܝܐ ܘܢܣܛܘܪܢܝܐ ܘܦܪܣܒܝܬܪܝܐ ܐܘܦ ܙܐ ܠܐ ܝܘܢ. ܘܒܩܠܐ ܪܡܐ ܒܬ ܐܡܪ ܩܬܘܟ: ܐܚܟܝ ܝܘܢ ܐܬܘܪܝܐ. ܕܐܟܝ ܒܬ ܚܝܐ، ܡܘ ܒܬ ܠܒܫ، ܐܝܟܐ ܒܡܐܙ، ܗܝܟ ܠܐ ܬܚܡܢ. ܩܕ ܒܬܪ ܡܢܘ ܒܬ ܐܬܐ ܓܘܢܩ̈ܐ ܒܬ ܛܥܢܝ ܟܟ̈ܐ ܘܒܬ ܐܡܪܝ ܫܪܪܐ. ܠܒܘ ܒܐܝܕܘ ܘܟܬܒܘ ܡܢܘ، ܒܚܕܪܐ ܝܠܗ ܘܡܟܪܘܙܐ ܝܠܗ ܒܟܝܢ ܐܬܘܪ، ܒܐܝܬܘܬ ܕܐܬܘܪ، ܒܚܝܠܐ ܘܕܡܐ ܘܒܫܡܐ ܕܐܫܘܪ، ܒܐܡܪܐ ܝܠܗ: ܐܢܐ ܒܪܝܢ ܡܢ ܩܕܡ ܒܪܝܐ ܐܝܐ ܐܪܥܐ ܘܐܗܐ ܫܡܫܐ. ܐܢܐ ܗܘܝܢ ܡܢ ܩܕܡ ܙܒܢܐ، ܠܝܬܠܝ ܡܘܬܐ، ܠܝܬܠܝ ܪܡܫܐ. ܐܢܐ ܝܘܢ ܟܘܟܒܐ ܕܐܬܘܪ، ܓܘ ܒܝܬ ܢܗܪܝܢ ܒܠܒܘܨܐ ܝܘܢ. ܐܢܐ ܝܘܢ ܐܠܗܐ ܐܫܘܪ، ܓܓܠܐ ܕܕܘܪ̈ܐ ܡܚܕܘܪܐ ܝܘܢ. ܐܢܐ ܗܘܝܢ ܫܪܝܐ ܕܒܗܪܐ، ܠܥܠܡܐ ܕܬܒܝܠ ܡܢܗܘܪܐ ܝܘܢ. ܡܓܕ ܐܕܝܘܡ ܐܢܐ ܠܝܬܢ، ܢܝܚܐ ܒܢܝܚܐ ܒܬ ܠܩܐ ܝܘܢ؟ ܠܐ ܘܐܠܦܝܐ ܕܠܐ. ܐܬܘܪ ܦܝܫܐ ܘܙܒܢܐ ܒܫܬܩ. ܐܬܘܪ ܦܝܫܐ ܘܬܐܪܝܟ ܒܣܓܕ. ܐܬܘܪ ܦܝܫܐ ܘܒܘܪܓܐ ܒܝܣܩ. ܐܬܘܪ ܦܝܫܐ ܘܗܝܟ ܠܐ ܢܦܠܐ. ܚܝܐ ܐܬܘܪ. ܬܘܕܝ، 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 ܬܘܕܝ ܣܓܝ ܙܠܓܐ، ܬܘܕܝ ܣܓܝ ܠܝ ܡܫܬܘܬܦܘܢܘܬܕܟ، ܛܠܒܝܢܐ ܠܟ ܚܠܡܢܐ ܛܒܐ، ܘܗܘܠ ܕܚܘܙܝܢܐ ܠܟ ܟܡܝܢܐ ܠܟ ܦܘܫ ܒܫܠܡܐ، ܬܘܕܝ ܠܝ ܡܫܬܘܬܦܘܢܘܬܕܟ. ܬܘܕܝ ܣܓܝ ܐܠܟܘ ܟܠܝܟܘ، ܦܘܫ ܒܫܠܡܐ. ܬܘܕܝ ܙܠܓܐ. ܓܘܙܦ، ܟܒܥܢܐ ܕܥܒܪܢܐ ܒܗܢܐ ܒܟܡܐ ܚܒܪ̈ܐ ܗܪܟܐ ܥܠ ܕܘܟܪܢܐ ܕܟܣܝܡܝܢܐ، ܝܥܢܝ، ܡܦܬܟܪܢܐ إنه ܒܠܟܐ ܚܒܪܢܐ ܕܐܬܐ ܝܩܘܪܐ ܥܠ أشخاص، ܝܥܢܝ، ܟܬܠܢ ܩܕܝܫ̈ܐ، ܘܟܡܐ ܩܕܝܫ̈ܬܐ ܣܬܢܐ ܕܟܣܝܡܝܢܐ ܐܘ ܕܘܟܪܢܬܐ ܟܠ ܫܬܐ. ܠܐ ܟܕܥܢܐ ܐܘ عدد ܕܐܬܐ ܡܩܝܣܝܘ. ܠܐ، ܠܐ، غالباً. ܟܡܐ ܒܢ ܐܠܦܘ̈ܬ ܠܐ ܟܕܥܢܐ. ܐܝܢܐ ܩܕ ܚܝܪܬ ܠܘ تاريخ ܕالشخص ܐܢܝ، ܡܚܠܨܐ ܪܘܚܝܐ ܘܙܢܝܘ ܠܕܝܪܐ ܘܥܝܫܝ ܬܡܐ ܘܟܡܫܓܠܝ ܗܘܘ ܥܡ ܐܠܗܐ وقت ܕܟܥܝܫܝ ܗܘܘ ܟܠܗ، ܘܐܙܢܝܘ ܘܬܡܐ ܕܠܝܬ ܪܠܗ ܠܘ ܥܡܢܐ، غير إنه ܗܢܐ ܡܚܠܨܐ ܪܘܚܝܐ. ܟܝܬܘ ܒܝܢܬܝܗܝ شخصات ܕܟܬܘܒܐ ܘܬܪܠܗ ܗܢܐ ܟܬܘܒܐ ܘܬܪܠܗ أفكار. ܗܢܟ غير ܡܕܐ ܝܥܢܝ، ܒܣ ܗܢܝ ܕܠܝܬ ܪܠܗ ܬܡܐ ܕܐ، ܒܣ إنه ܐܙܢ ܠܕܝܪܐ ܘܥܝܫܝ ܬܡܐ ܘܐܚܢܢ ܟܕܘܟܪܝܢܐ ܠܢ. ܕܘܟܪܝܢܐ ܠܢ ܟܠ ܫܬܐ ܝܥܢܝ. ܦܐ الشخص ܕܟܘ ܒܢܐ ܚܝܬܐ ܒܘ شكل ܐܢܘ، ܘܗܢ ܒܟܬܒܬܘ، ܗܢ ܒܘ activism، ܗܢ ܒܘ ܦܘܠܚܢܐ سياسي، ܟܘܒܢ ܪܘܚܝܐ ܠܝ ܙܒܘܬܘ ܕܘ ܥܡܢܘ. ܘܥܡܢܘ مجبور ܝܘ ܕܣܝܡ ܕܘܟܪܢܬܐ ܝܥܢܝ. ܟܠܙܡ ܡܪܟܙܝܢܐ ܥܠ ܕܘܟܪܢܐ ܕالشخص ܐܢܝ، ܛܪܝܢܐ ܡܕܐ ܠܢ أجيال ܕܩܘܕܪܝ ܕܡܗܠܟܝ ܒܬܪܗ ܕܙܢܝܘ. ܝܥܢܝ، ܐܝܢܐ ܩܕ ܟܣܝܡܝܢܐ ܕܘܟܪܢܐ ܠܥܘܢ ܦܐܝܩ ܘܠܐ ܣܢܚܪܝܒ ܒܠܝ ܘܠܐ ܟܕܘܟܪܝܢܐ ܦܪܝܕܘܢ ܐܬܘܪܝܐ ܘܢܝܢܘܣ ܐܚܘ، ܗܢܝ ܠܐ ܪܘܚܝܐ ܡܚܠܨܐ. واجب ܕܝܕܢ ܝܘ ܗܢܘ. ܗܢܝ ܠܐ ܪܘܚܝܐ ܡܚܠܨܐ، ܝܥܢܝ. ܗܘ ܚܝܬܐ ܝܠܗ ܓܢܘ ܥܡܐ. أيوة، ܗܢܝ ܠܐ ܡܚܠܨܐ ܪܘܚܝܐ. ܗܢܝ ܚܕܡܠܗ ܠܘ ܐܣܝܘ ܗܘ ܐܗ ܚܝܬܐ ܠܘ ܥܡܐ. ܘܐܣܝܘ ܟܠܙܡ ܢܘܦܩ ܢܘܫܐ ܕܩܘܕܪ ܕܐܡܪ ܐܘ ܫܪܪܐ ܚܕ ܟܬܝܘ. ܐܘ ܫܪܪܐ ܐܢ ܢܘܫܐ ܟܠܗ ܠܐ ܓܪܚܡܝ ܠܗ أكيد. ܟܠܗ ܠܐ ܓܡܥܓܒܝ ܠܗ. ܒܣ ܐܘ ܫܪܪܐ ܟܠܙܡ ܝܬܘܡܪ. ܐܘܡܬܘ ܕܡܝܢܟܦܘ ܥܠ ܪܘܚܐ، ܟܠܙܡ ܡܝܩܪܘ ܐܢ ܢܘܫܐ ܕܟܫܘܢ ܠܐܝܩܪܐ. ܘܟܘ ܚܘܝܢܐ ܒܐܡܘܬܘ ܕܟܬܢܐ ܡܛܘܪܐ، ܘܕ ܕܟܬܢܐ ܕܝܡܘܩܪܛܘܝܐ ܘعلى أساس ܢܛܪܝ ܗܘܐ ܥܙܬ ܩܐ ܕܘ ܒܪܢܘܫܘ ܘܪܢܝܘ ܚܝܪܘ، ܗܬܐ ܟܡܥܒܪܢܘ ܠܗ ܗܘܟܐ ܒܝܬ ܨܦܪܐ، ܒܡܣܠܐ، ܐܠܘ ܒܬܪ ܡܘܩܪܒܢܘ ܕܗܘܝ ܒܐܘܟܪܝܢܐ ܘܪܘܣܝܐ، ܐܘܢܘ ܦܪܨܘܦܘܝܬ ܥܠ ܪܘܚܝ ܟܘܡܪܢܘ، ܡܚܬ ܠܝ ܙܘܥܐ ܕܫܘܐܘܠܘ ܪܒܘ ܥܠ ܐܝ ܢܘܫܘܬܘ ܘܥܙܬ ܩܐ ܢܘܫܘܝ ܕܟܘܢܛܪܢܐ ܒܐܘܪܘܦܐ ܘܒܘ ܡܥܪܒܘ ܟܘܠܗ. ܡܚܘܠܗ ܡܩܐ ܛܘܗܡܢܘܝܢܐ، ܡܚܘܠܗ. ܒܣ ܥܡ ܐܬܐ ܟܘܠܐ، ܠܬܝܘ ܐܝ ܡܥܢܝܕܐ، ܠܬܢܐ ܐܡܘܬܘ ܡܛܘܪܐ، ܠܬܢܐ ܥܡܐ ܢܗܝܪܐ، ܠܘ. ܘܐܥ ܥܡܢܝ ܟܘܣܝܡܝ. ܒܫܪܘܠܘ ܚܐ ܕܟܬܝܘ ܡܫܬܥܝܘܢܘ ܕܣܦܝܪܓܠܘ ܕܟܡܚܘܐ، ܟܘܣܝܡܝ ܠܗ، ܟܘܣܝܡܝ ܠܗ، ܟܡܥܠܠܗ ܠܫܡܝܘ. ܟܘܒܥܛ ܪܘܐ ܥܠܝܡܘ، ܟܘܒܥܛ ܪܘܐ ܥܠܝܡܬܘ. ܟܘܡܥܠܠܗ ܠܫܡܝܘ. ܟܠ ܫܬܘ ܟܘܠܝܢܐ ܟܘܕܥܝܢܐ ܟܘܣܝܡܝ ܠܠܝܘ ܟܡܝܠܘ ܠܢܘܫ̈ܐ، ܥܠܝܡ̈ܐ ܘܥܠܝܡܘܬܘ ܕܡܟܫܪܐ ܒܣ ܒܘ sport، ܒܣ ܒܪܝܐܕܐ. ܐܘܚܐ ܡܢܗ ܕܠܬܝܘ غلبة، ܣܬܐ ܕܠܝܬ ܐܝܒܗ ܒܗܪܘ غلبة، ܟܘܢܘܬܩ ܡܝܬܡܘܟ ܕܘ ܐܪܝܘ. ܦܐ ܡܘܟܐ ܟܘܡܪܢܘ، ܐܘܡܬܘ ܕܟܡܝܢܟܦܘ ܥܠ ܪܘܚܐ، ܥܡܘ ܕܟܡܝܢܟܦ ܥܠ ܪܘܚܗ، ܟܠܘܙܡ ܐܘܒܗ ܐܝܩܘܪܘ ܠܢܘܫ̈ܐ ܕܟܫܘܘܢ ܠܘ ܐܝܩܘܪܘ. ܐܣܝܘ، ܗܬ ܡܚܟܐ ܠܘܟ ܠܢ ܡܕܐ، ܟܬܠܘܟ ܡܕܐ ܕܝܠܘܢܘܝܘ ܥܡ ܒܪܢܘܫܢܘ ܐܘ ܠܘ؟ ܟܬܠܘܟ ܡܕܐ ܗܘܟܐ، ܟܕ ܟܡܝܬ ܬܪܘܝܬ ܟܐ ܡܕܐ ܗܘܟܐ ܥܬܝܩܬܘ، ܡܕܐ ܗܘܟܐ ܒܝܢܐ ܠܘܟ ܐܠܗ، ܕܐܬܝܘ ܠܒܘܠܘܟ، ܡܕܐ ܕܟܬܝܘ ܗܘܟܐ ܦܨܝܚܘܬܘ ܢܥܡܬܘܝܘ، ܓܚܟܘܝܘ، ܢܟܬܝܘ، ܡܕܐ ܟܝܒܘܟ ܦܠܓܬ ܠܗ ܥܡܝܢܐ، ܟܪܚܡܬ ܦܠܓܬ ܠܗ ܦܘܬ. ܗܘܝ ܠܝ ܝܬܘܒܘ ܒܦܨܝܚܘܬܘ غلبة ܟܘܪܐ ܥܡܘ ܢܝܢܘܣ. ܗܪܟܐ ܒܘ ܣܘܝܕ خاصة، ܘܒܣ ܟܡܚܟܝܢܘ ܠܟܘܢ ܐܘܠܩܘ ܝܕܝ ܐܘ ܩܡܘܝܘ ܐܥܡܐ ܒܐܣܛܢܒܘܠ ܐܝ ܕܪܒܘ ܗܘܝ. ܝܥܢܝ ܟܕ ܥܠܝܡ̈ܐ ܡܛܟܣܐ normal ܓܕܘܬܐ direct ܘܗܢܘ ܘܡܫܬܐܠܘܢ ܕܡܛܟܣܬܘܢ ܗܢܘ ܒܗܢܘ ܒܬܘܪܟܝܐ ܘܓܕܘܬܐ ܠܓܒܝ ܘܐܕܪܣ ܓܒܝ ܟܠ ܡܕܐ. ܒܣ ܐܘ ܦܘܠܚܢܘ ܚܢܓܝ ܕܟܬܘܐ ܥܣܩܘ ܒܘ ܘܩܬܘ، ܗܢܝ ܐܗܢܘ ܐܢ activist، ܐ ܦܠܘܚܬܘܢܐ، ܠܟܡܐ ܝܕܝ ܥܡܝܐ ܠܘ ܗܢܘ ܟܬܘܒܘ ܕܬܠܦܘܢܬ ܘܠܘ ܐܕܪܣܬ ܘܠܘ ܕܘܬܐ ܕܡܡܣܘܟܝ ܣܬܢܐ ܕܠܡܣܟ ܡܕܐ ܥܡܝܐ. ܟܠ ܡܕܐ ܬܘܪܠܗ ܒܡܚܝܐ. ܐܬܝܘ ܢܝܢܘܣ ܠܐܣܛܢܒܘܠ، ܐܝ ܕܪܒܘ ܒܩܦܝܠܝ ܒܐܣܛܢܒܘܠ، ܝܥܢܝ. ܡܦܬܟܪ ܠܗ ܐܙܝܘ ܠܥܕܬܘ ܕܝ ܡܪܝܡܢܐ ܕܟܬܘܐ ܠܢ ܒܐܣܛܢܒܘܠ، ܥܕܬܘ ܕܝ ܕܐܬܠܘ. ܟܬܘܐ ܠܢ ܛܡܐ ܐܘ ܚܘܕܪܘ ܕMed Kültür Derneği، ܐܝܢܐ ܩܝܘ active ܒܗܢܘ، ܒܣܝܥܬܘ ܕܘ ܚܘܕܪܘ ܣܬܢܐ، ܐܝ ܫܬܝܘ، ܒ73 ܐܘ ܡܕܐ ܕܦܐܫ ܒܗܘܢܝ. ܐܬܝ ܠܥܕܬܘ ܥܨܪܝܐ، ܟܘܙܐ ܟܬܠܢ ܗܢܘ ܦܘܠܚܢܐ ܛܡܐ ܗܢܘ، ܠܩܝ يوسف Güney ܐܘ psychologue ܕܟܬܝܘ ܒܗܢܘ ܒܐܘܣܛܘܪܝܐ. ܠܩܝ ܠܗ ܘܡܫܝܐ ܠܗ ܐܥܠܝ، ܐܘܡܪ، ܐܥܒܪ ܓܕܘܬܐ ܥܒܕܘ. ܡܪ ܠܗ ܠܗ عبد المسيح ܐܚܘ. ܘܒܬܪ ܗܢܘ ܒܡܕܐ ܐܙܝܢܘ ܡܛܝܢܘ ܠܛܡܐ ܐܬܝ ܘܝܘܣܐ ܐܘܡܪ ܐܬܝ ܚܐ ܡ ܐܡܪܝܟܐ ܟܡܫܝܐ ܠܥܠܘܟ ܗܢܘ. عبد المسيح ܫܡܗ ܗܢܘ. ܐܙܝܢܘ ܫܓܠܝܢܐ ܐܘܟܐ ܥܠ ܪܓܠܘ، ܒܪܚܡܬܝܘܟ ܗܢܘ. ܒܣ ܐܘܟܐ ܚܒܪܐ ܗܢܘ بسيط ܠܘ ܟܕܥܢܘ ܠܗ، ܘܐܣܢ ܠܘ ܟܕܥ ܠܝ شخصي ܝܥܢܝ. ܣܘܪܛܘܬܐ ܣܬܪܐ، ܠܚܙܐ ܠܗ ܕܠܚܙܐ. ܠܐ ܬܘܐ Facebook ܝܢܐ ܩܝܐ. ܠܘ، ܠܘ. ܐܝܫ ܠܒܕܐ ܘܠܐ Facebook. ܩܝܐ ܡܪ ܠܝ ܠܗ، ܟܬܠܝ ܥܒܕܘ ܚܒܪܘ ܛܡܘ ܟܕܥܬ ܠܗ ܡܕܐ، ܐܘܡܪ ܡܢܝܘ ܚܒܪܘ، ܡܪ ܠܝ ܢܝܢܘܣ ܐܚܘ. ܗܬ ܟܡܬ ܐܠܗ. ܗܢܘ ܟܡܫܝܐ ܠܢ ܢܝܢܘܣ ܐܚܘ، ܐܝܕܐ ܟܘܕܥ ܢܝܢܘܣ ܐܚܘ. ܐܝ، ܠܘ، موضوع ܠܗ عبد المسيح ܝܥܢܝ. ܐܝ، ܐܘܡܪ ܢܘ، ܢܘ. ܐܝ، طبعا، ܐܝܢܐ ܩܝܐ ܗܘܝ ܦܨܚܘܬܘ ܪܒܬܘ، ܢܒܘܢ ܠܩܐ ܟܠܩܝܢܐ ܚܕܘܕܐ ܘܢܘ. ܟܝܒܢ ܣܝܡܝܢܐ ܡܘܪܚܝܢܐ غلبة ܐܝ ܬܚܪܙܬܘ ܥܠ ܓܘܙܦ، ܗܡܐ ܕܘܒܬ ܠܝ ܬܪܬܝ ܬܠܘܬ ܩܛܝܢܘܬܘ ܟܡܚܟܝܢܘ ܬܫܥܝܬܘ ܚܪܝܬܘ ܕܗܘܝܘ ܥܡ ܢܘܚܘ ܢܝܢܘܣ ܐܚܘ. ܦܩܘܕ. ܐܘܢܘ ܚܐ ܚܒܪܘ ܥܡܝ ܐܙܢܘ ܠܟܢܕܐ. ܟܬܘܐ ܠܢ ܚܐ ܓܘ ܒܟܢܕܐ. ܐܘ ܢܝܢܘܣ ܥܡܝܢܐ ܟܡܬܝܩܢܘ ܒܠܟܝ ܐܚܘܢܝ ܐܘ ܝܥܩܘܒ ܣܬܐ ܥܡܝܢܐ ܗܘܐ. ܐܘ ܚܒܪܢܐ ܕܝܕܝ ܘܚܕܘ ܒܘ ܚܓܐ ܡܥܓܒ ܚܕܘܕܐ. ܟܠ ܚܕ ܒܩܡܝܬܐ ܐܝ ܥܝܢܘܝܐ. طبعا، ܐܘ ܪܕܪ، ܐܘ ܪܕܪ. ܐܘ ܪܕܪ. ܫܓܝܠܐ ܐܘ ܪܕܪ، ܗܘܠܐ ܒܗܪܐ ܝܪܘܩܐ، تمام. والله، ܟܒܥܐ ܡܫܓܠ ܥܡܐ. ܡܥܓܒܘܠܗ ܘܗܝܐ ܡܥܓܒܠܗ. ܓܒܣܬܐ ܗܘܠܐ ܒܗܪܐ ܝܪܘܩܐ ܐܘ ܪܕܪ. ܐܙܢܬ ܡܫܓܘܠܝ ܥܡ ܚܕܘܕܐ، ܗܝܐ ܟܡܫܓܠ ܣܘܝܕܝ، ܠܫܢܐ ܢܘܟܪܝܐ. ܣܘܪܝܝܐ ܠܐ ܟܘܕܥܐ. ܣܘܝܕܝ أكيد ܠܐ ܟܘܕܥܐ. ܡܐܝܟܐ ܟܘܕܥܬ ܝܒܘ؟ ܡܘܢܐ ܟܘܬܝܢܐ ܡܘ ܒܪܙܝܠ. ܐܝ. ܣܘܪܝܝܬܐ ܡܘ ܒܪܙܝܠ. ܣܡܐ ܠܐ ܣܡܐ ܕܩܘܕܪܝ ܦܗܡܝ ܡܕܐ ܥܠ ܚܕܘܕܐ، ܠܐ ܩܕܝܪܝ. ܡܚܟܐ ܠܗ ܐܝ ܬܫܥܝܬܐ ܠܘ ܢܝܢܘܣ. ܐܘܡܪ ܢܝܢܘܣ والله ܗܘܟܐ ܗܘܝ ܥܡܝ. ܐܘܡܪ تمام. ܐܚܢܐ ܕܥܘܪܐ ܒܝ ܪܕܝܬܐ بين كندا ܘأمريكا، ܗܘܢ ܗܘܐ ܒMassachusetts، ܩܪܝܒܐ ܠBoston. ܟܬܒܠܗ ܐܝ ܙܡܪܬܐ ܕܡܐܕܡܝ ܡܘ ܒܨܪܝܕܝ. ܡܬܝܩܢܐ ܕܓܕܡܬ ܠܢ ܬܪܝ ܒܘܬܐ ܝܡܝܢܐ ܠܝܬ ܟܪܐ. ܐܡܛܐ ܠܘܟ ܒܚܙܝܕܐ ܓܕܡܝܢܐ ܬܪܝ ܒܘܬܐ ܝܡܝܢܐ. ܐܝ ܙܡܪܬܐ ܕܡܐܕܡܝ ܡܘ ܒܨܪܝܕܝ ܬܫܥܝܬܐ حقيقية ܝܐ. ܗܘܝܐ ܥܡ ܚܒܪܐ ܘܥܡ ܚܕܐ ܣܘܪܝܝܬܐ، ܘܗܪܟܐ ܐܘ ܢܝܢܘܣ ܐܒܥ ܡܚܘܐ ܡܩܐ ܘܐܘܠܘܦܐ ܕܘ ܠܫܢܐ ܣܘܪܝܝܐ ܐܘܠܨܝܐ ܝܐ. ܘܠܐ ܬܝܘܟ ܕܘ ܡܕܐ ܕܟܡܝ. ܙܬܢ ܟܘܚܘܬܡ ܐܝ ܙܡܪܬܐ. ܠܐ ܬܝܘܟ ܕܘ ܡܕܐ ܕܟܡܝ ܕܟܝ ܬܚܘܒܘ ܕܠܘ ܠܫܢܐ. ܘܚܘܒܘ ܟܠܙܡ ܠܗ ܠܫܢܐ. ܐܝ، طبعا، طبعا. ܣܝܡܝܢܐ ܡܩܡ ܕܚܬܡܝܢܐ، ܣܝܡܝܢܐ ܙܡܪܬܬܐ ܐܘܟܐ ܕܬܝܘ ܠܒܘܠܝܐ. ܟܬܠܗ ܬܪܘܝܬ ܟܕ غلبة، ܗܐ؟ ܡܐܕܡܝ ܡܘ ܒܨܪܝܕܝ ܒܚܓܘܝ ܒܠܟܐ ܒܣܝܡܐ ܙܡܪܝܢܐ ܐܘ مقطع ܚܪܘܝܐ ܝܠܗ ܬܡܐ ܟܐܡܪ. ܥܝܢܘܬܝ ܡܠܢ ܕܡܥ̈ܐ ܘܐܢܘܝ ܒܟ ܚܝܪܘܢܐ. ܕܡܥ̈ܐ، ܘܐܢܐ ܒܟ ܚܝܪܢܐ، ܠܐ ܛܝܒܐ ܡܡܪܐ ܕܟܡܝ، ܕܟܝܬ ܚܘܒܐ ܕܠܐ ܠܫܢܐ، ܘܠܐ ܛܝܒܐ ܡܡܪܐ ܕܟܡܝ، ܕܟܝܬ ܚܘܒܐ ܕܠܐ ܠܫܢܐ. ܡܐ ܐܕܡܝ ܘܡܘ ܒܨܪܝܕܝ، ܒܚܓܐ ܒܝܠ ܩܝܢܐ. ܡܐ ܐܕܡܝ ܘܡܘ ܒܨܪܝܕܝ، ܒܚܓܐ ܒܝܠ ܩܝܢܐ. ܘܠܒܝ ܐܙܗ ܠܓܒܗ، ܡܗܠܟ ܠܝ ܕܠܐ ܦܘܩܕܢܐ. ܘܠܒܝ ܐܙܗ ܠܓܒܗ، ܡܗܠܟ ܠܝ ܕܠܐ ܦܘܩܕܢܐ. ܬܫܥܝܬ̈ܐ حقيقي ܘܢܩܚܪܬܐ ܟܡܢܐ ܐܝ ܪܘܚܐ، ܡܟܡܝܠܐ ܕܝ ܢܟܬܐ ܐܘ ܕܝ ܗܫ موجود ܝܘ ܟܬܠܗ ܙܡܪܝܬ̈ܐ ܐܝܟ ܕܝ ܥܕܐ ܟܬܦܐ ܘܚܕ شبه ܚܢܟܐ ܝܢܐ ܒܣ ܟܬܐ ܥܘܡܩܐ. خصوصية ܚܪܬܐ ܕܐܘ ܢܝܢܘܣ ܟܠܙܡ ܕܟܪܝܢܐ ܠܗ ܗܪܟܐ. ܐܘ ܢܝܢܘܣ ܒܬܪ ܡܕ ܗܘܝ ܐܘܟܐ ܗܘܐ ܥܡܝ ܟܡܝܠܗ ܒܘܬ ܒܢ-ܗܘܕܓܟܝܢ lymphome، ܐܘ cancer ܝܥܢܝ. ܠܐ، ܐܫܡܗ non-Hodgkin lymphome ܝܥܢܝ. ܐܘ ܢܝܢܘܣ ܠܐ ܡܣܬܠܡ ܠܗ ܠܘܟܐ ܗܘܐ، ܝܥܢܝ، ܐܝ ܟܙܐ ܗܘܐ ܣܬ ܚܛܪ، ܟܘܐ ܗܘܐ تداوي ܘܟܠ ܡܕܐ، ܒܣ ܠܐ ܡܣܬܣܠܡ ܠܗ ܠܘܟܐ ܗܘܐ. ܦܐܫ ܐܢܐ ܣܘܪܝܕܐ ܥܡ ܚܒܪ̈ܘܢܐ أغلب ܕܬܝ، بالتلفونات، ܐܝܢܐ ܩܐ، حتى ܣܡܠܗ ܟܡܐ زيارات ܣܬܢܐ ܠܣܘܝܕ ܒܬܪ ܡܘܟܐ ܥܒܝܕܐ، ܝܥܢܝ. ܒܬܪ ܡܘܟܐ ܥܒܝܕܐ. ܚܕܘܕܐ ܘܡܕܐ ܕܡܪܠܘܟ ܕܐܘ moral ܕܟܘܒܐ ܗܘܐ أساساً ܟܝܬ ܒܡ ܡܪܝܕܐ ܟܠܗ. موجود ܝܘ ܝܥܢܝ. ܟܙܬ ܒܩܬ ܥܬ ܚܪܘܝ ܟܘܒܐ ܣܒܪܘ. ܟܡܚܟܝ صعوبة ܘܒܬܪ ܒܚܪܝܬܘ ܟܘܒܐ ܣܒܪܘ. ܘحتى ܒܘ وقت ܕܘܟܐ ܥܒܝܕܐ ܟܠܗ ܣܬܢܐ ܗܘ ܟܡܫܓܥ ܗܘܐ ܐܗ ܚܒܪ̈ܘܢܐ ܕܥܘܕܝ ܙܬܪ ܘܡܗܠܟܝ ܙܬܪ. ܘܫܘܠܝܕܝ ܚܪܙܐ ܒܘ ܡܡܠܝܕܘܟ ܥܕܘܠ، لأنه ܟܬܘܒܐ ܠܗ ܝܚܙܝܬ ܐܝܕܢ ܐܚܢܐ ܡܢ ܝܘ ܟܘܡܪ ܐܘܬܪܓ ܩܝܡܘ 20 50، 2050. ܥܠ ܕܘ ܡܡܪܘ ܕܡܪܠܘܟ ܐܘ ܣܒܪܘ، لأنه ܐܘ ܣܒܪܘ ܕܙܐ ܡܘ ܒܪܢܫܘ، ܬܝ ܡܘ ܒܪܢܫܘ. ܐܝ ܗܢܘ ܝܘ ܡܕܐ ܕܐܒܐ ܐܘ ܢܝܢܘܣ ܣܬܢܐ ܙܘܪܐ إنه ܒ2050 ܩܝܡܘ ܐܘܬܪ. ܝܥܢܝ ܟܠܙܡ ܕܗܘܐ ܠܢ ܢܝܫܘ ܡܚܬܝܢܐ ܙܒܢܘ ܕܐܘ ܥܡܘ ܗܘܐ ܠܗ ܙܒܢܘ ܡܚܕܘ ܠܩܘܠ ܥܝܢܐ ܕܗܘܐ ܠܗ ܣܒܪܘ ܙܬܪ. ܝܥܢܝ ܐܘܗܢܘ ܡܬܡܘ ܟܬܝܘ، ܐܘ ܡܬܡܘ ܟܘܬܝ، ܒܣ ܐܘܗܢܘ ܐܘ moral ܕܝܕܗ ܕܟܘܒܥܘ، ܕܐܘܒܝܠܗ ܠܥܠܝܡܘܬܘ ܘܠܘ ܥܡܘ، ܐܝ جسارة ܕܟܘܒܥ ܕܒܝܘ ܠܗ ܠܥܠܝܡܘܬܘ ܘܠܘ ܥܡܘ، ܠܟܠܝܘ ܒܘܗܢܘ ܒܘܟܐ ܥܒܝܕܐ ܘܗܘ ܡܕܘܡ ܠܗ ܗܘܠ ܝܘܡܘ ܚܪܘܝܘ. ܟܣܘܝ ܡܘ ܡܝܕܢܘ. ܗܘܠ ܡܝܩܡ ܕܙܐ، ܝܥܢܝ، ܒܟܡܐ ܝܘܡܐ، ܗܘܝ ܠܢ ܫܓܠܝܐ ܝܪܝܟܬܘ ܒܘ تلفون. ܫܓܠܝܬ ܝܪܝܟܐ ܟܠ ܢܩܐ. ܘܐܢܪܓܝܕܐ ܠܬܘܝܐ ܡܘܐ، ܡܘ ܣܘܘܕܘ، ܠܬܘܝܐ ܡܘܐ. ܟܦܘܠܐ ܝܘܬܘ ܡܣܘܝܡ ܣܘܘܕܘ ܥܡܘܟ. ܚܕܝ ܥܕܐ، ܝܘܡܘ 24 ܫܘܥܐ ܥܠ ܚܕܘܕܐ، ܠܘ ܟܠ ܫܘܥܐ ܬܠܚܪܘܠܗ. ܒܬܪ ܐܚܢܐ ܚܕ ܥܡܘ ܟܘܚܘܝܩ ܠܢ ܚܘܠܡܝܢܐ ܝܥܢܝ. ܟܝܬܘ ܗܢܐ ܡܘ ܥܡܝܕܢ ܕܟܬܢܐ ܪܚܘܩܐ. ܡܘ ܙܘܓܘ ܕܘ ܦܘܠܚܢܐ ܐܘܡܬܢܝܘ. ܒܠܟܝ ܡܩܫܡܪ ܝܣܬܐ، ܝܥܢܝ. ܗܢܘ ܗܬܐ ܡܚܪܛܝܘ، ܗܢܘ ܡܢ ܝܢܘ. ܡܢܓܕܘ ܒܝܠܢ، ܐܝ. ܐܚܢܐ ܟܡܬܡܢܝܢܐ ܐܝܢ ܒܝܘܬܘ ܕܢܝܢܘܣ ܐܚܘܕ ܗܘܝܘ. ܒܣ ܠܘܟܘܝܘ ܣܬܐ، ܠܐ ܬܝܘ ܐܝܡܢܐ ܐܝܕܐ ܠܟܘܚܘܝܩ ܠܢ ܚܘܠܡܝܢܐ. ܠܘ، ܠܟܘܝܘ ܕܝܢܐ ܩܕ ܐܚܢܐ ܕܡܗܝܡܢܝܢܐ ܩܕ ܥܡܘ ܓܬܘܝܘ. ܐܝ، ܘܫܘܠܐ ܗܝܡܢܘܬܐ. ܘܗܬܐ طبعاً ܗܬ ܟܘܕܥܐ ܓܘܙܦ، ܒ2002 ܐܙܝܢܘ ܣܡܘܝܠܝ ܐܝܣܝܕܐ ܕܐܪܡܝܢܝܐ، ܒܝܪܝܒܢ، ܗܢܘ ܥܒܪ ܡܪܫ ܣܡܘܝܠܢ ܐܝ ܘܡܡܪܘ ܕܢܝܢܘܣ ܐܚܘ. ܐܫܡܗ ܐܝܫܬܘ ܕ2000. ܐܘܢܐ ܛܠܘܒܘܝܠܝ ܡܘ ܢܝܢܘܣ، ܐܘܡܪܢܘ ܢܝܢܘܣ، ܟܘܒܥܢܘ ܡܡܪܘ، ܡܝܩܡ ܡܫܝܚܘ ܡܢ ܗܘܝܢܐ. ܒܬܪ ܡܕ ܐܬܝ ܡܫܝܚܘ. ܡܢ ܗܘܝܢܐ. ܡܢ ܗܘܝܢܐ، ܥܘܕܘ 1000 صحيحة، 1000 ܫܢ̈ܐ صحيحة ܬܝܡܝ، ܓܥܒܪܝܢܐ ܒ1001. ܠܐ ܟܘܢܐ ܐܙܘܠܐ. ܒܫܪܘܠܘ ܩܝܡ ܟܬܘܠܗ ܘܡܡܪܢܘ. 1700. المهم، ܟܘܟܘܬܘ ܐܝܫܬܘ. ܕܘܪܐ ܙܒܢܐ ܡܫܦܥܠܢ، ܒܝܬ ܢܗܪܝܢ ܘܒܪܢܘܫܘ ܓܘܝܠܢ ܘܐܚܢܐ ܡܘܪܘܠܢ. ܢܝܢܘܐ ܘܒܒܠ ܡܕܝܢܘܬܘ، ܒܢܐ ܠܢ ܘܠܘܟ ܗܘܕܥܢ ܡܘܢܐ ܒܬܪ ܟܘ ܡܫܝܚܐ ܐܬܝ ܪܗܝܛܝܢܐ ܘܣܓܕ ܠܢ. ܡܫܝܚܐ ܢܚܬ ܡܫܡܝܐ. ܐܝ، ܡܫܝܚܐ ܢܚܬ ܡܫܡܝܐ، ܪܗܝܛܝܢܐ ܘܣܓܕ ܠܢ، ܘܒܬܪ ܡܢܗ ܒ2000 ܕܠܘ ܡܩܫܘ ܥܝܢܐ ܛܠܒ ܠܢ. ܐܠܘ ܐܝܢ ܒܝܘܬܘ ܟܡܘ. ܒܝܬ ܢܗܪܝܢ ܓܘ ܕܘܥܪܘ ܡܫܛܠܛܘ. ܐܝܢ ܒܝܘܬܘ، ܗܘܚܐ. ܐܝ، ܘܚܝܪ̈ܐ ܒܪܥܘ ܟܣܝܡܘ ܠܢ ܒܬܪ 50 ܫܢ̈ܐ. ܐܝܢ ܒܝܘܬܘ ܟܡܬܣܒܪܝܢܐ، ܐܝܢ ܒܝܘܬܬ̈ܐ ܕܗܘܝܘ، ܘܐܝܢ ܒܝܘܬܬ̈ܐ ܠܟ ܗܘܝܘ ܕܝܢܐ ܩܐ ܕܠܘ ܐܝ ܕܒܝܚܘܬܘ، ܕܒܝܚܘܬ ܢܦܫܘ. ܕܒܝܚܘܬ ܢܦܫܘ ܕܝܠܦܝܢܐ ܠܗ، ܒܝܢ ܕܘ ܥܡܝܕܢ ܠܐ ܬܘܚܬܘ ܓܠܒܐ ܢܘܩܙܬܘ ܕܒܝܚܘܬ ܢܦܫܘ. ܚܡܡܐ ܕܘܢܐ ܛܘܒܐ ܕܐܚܢܐ ܘܐܘ ܥܡܝܕܢ ܘܥܠܝܡ̈ܐ ܘܥܠܝܡܘܬܝܕܢ ܕܟܦܐ ܝܠܦܝ ܠܗ ܡܢ ܢܝܢܘܣ ܐܚܘ ܕܟܬܝܘ ܢܘܩܘܨܘ ܓܠܒܐ ܒܝܢ ܐܘ ܥܡܝܕܢ. ܠܓܢ ܕܗܘܝܢܐ ܥܡܘ. ܗܝܐ ܐܝ ܕܒܝܚܘܬ ܢܦܫܘ ܝܘ. ܗܘܚܐ. ܒܫܪܘܠܘ. ܡܦܪ̈ܓܢܐ ܪ̈ܚܝܡܐ، ܐܬܝ ܐܘ ܙܒܢܘ ܕܡܠܬܡܝܢܐ ܐܝ ܬܚܪܙܬܝܕܢ، ܒܩܡܝܬܐ ܟܘܡܢܘ ܬܘܕܝܘܬܘ ܪܘܪܒܘܬܘ ܠܐܣܝܘ ܡܝܩܪܘ ܪܚܝܡܘ ܥܠܒܝܢܐ ܚܕܡܠܝ، ܕܟܡܥܬܪܬ ܬܚܪܙܝܘܬܝܕܢ. ܒܫܝܢܘ ܝܒܘܟ، ܘܬܘܕܝ ܠܡܫܬܬܦܘܢܘܬܝܕܘܟ ܐܣܝܘ ܓܒܪܝܐܝܠ. ܬܘܕܝ ܣܓܝ، ܬܘܕܝ. ܡܠܦܘܢܘ ܗܬ ܩܫܐ ܕܘ ܒܝܬܘ ܠܬ ܠܗ ܒܪܟ ܡܘܪ ܕܚܝܪܐ ܛܥܪܐ. ܠܐ ܗܘܝ ܠܗ ܘܠܟ ܗܘܐ. ܡܠܦܘܢܘ ܢܝܢܝ ܒܥܒܕ ܠܚܕ ܠܚܕܘ ܬܘܕܝ ܣܓܝ. ܡܠܦܘܢܘ ܢܝܢܘܣ ܐܚܘ، ܡܘ ܝܘܡܘ ܕܢܦܩ ܗܝܐ ܒܘܬܪܐ ܢܦܘܩܘ ܡܝ ܩܡܫܠܘ ܟܬܘܠܗ ܙܡܪܬܘ. ܟܘܪܘ ܚܩܢܘ، ܟܘܪܘ ܚܩܢܘ، ܡܝ ܩܡܫܠܘ ܟܘܪܘ ܚܩܢܘ، ܘܙܡܘܪܝܕܢ ܡܫܡܗܘ، ܕܘ ܩܘܠܘ ܥܫܝܢܘ، ܚܒܝܒ ܡܘܣܐ، ܡܚܬܠܗ ܠܗ ܩܝܢܬܘ، ܘܐܕܝܘܡ ܡܚܘܙܝܕܘ ܝܘ ܥܡܝܢܐ ܟܕ ܙܘܡܪܘ ܠܢ ܝܘ ܟܘܪܘ ܚܩܢܘ، ܟܘܪܘ ܚܩܢܘ، ܡܝ ܩܡܫܠܘ ܟܘܪܘ ܚܩܢܘ. ܟܡܘ ܕܘܟܪܘܢܐ. ܟܡܘ ܕܘܟܪܘܢܐ، ܟܡܘ ܚܒܪܘܢܐ، ܟܡܘ ܕܘܟܪܘܢܐ، ܒܘܪܚ ܩܝܕܝ ܟܘ ܛܘܪܝܢܘ. ܘܒܘܫܟܠܢܘ ܓܠܒܐ. ܒܣ ܒܚܪܝܬܘ ܟܘ ܝܘܡܐ. ܟܘ ܝܘܡܝܢܘ، ܟܘ ܝܘܡܝܢܘ، ܐܠܟ ܓܕܘ ܥܪܢܘ. ܘܕܥܪ. ܘܕܥܪ. ܕܥܪ ܘܛܪܝܨܘ ܝܘ. ܡܠܦܘܢܘ ܢܝܢܘܣ ܐܚܘ ܟܠܙܡ ܡܝܕܝܢܐ ܠܗ ܛܘܦܣܘ ܠܐܘܡܬܢ ܝܘ ܫܪܝܪܘ، ܚܟܝܒܐ ܒܘܢܐ ܐܝܩܪܬܘ، ܘܬܘܝ ܡܘܪܘ ܠܐܢܐ ܥܝܡܝܕܐ، ܘܪܘܚܡ ܐܝ ܐܬܝܕܐ، ܘܪܘܚܡ ܐܢܐ ܥܝܡܝܕܐ، ܘܕܘܒܠ ܠܗ ܐܝ ܚܘܒܐ ܕܟܘܠܘܙܡ، ܒܥܝܢܝ ܙܒܢܘ ܥܡ ܓܒܐ ܕܚܕܘܕܐ ܟܝܒܐ ܕܐܘܒܐ ܐܝ ܚܘܒܐ ܕܟܘܠܘܙܡ ܠܐܘܡܬܘ ܘܠܘ ܥܡܝܕܐ. ܡܝܕܐ ܠܬ ܝܘ ܥܠ ܚܫܘ ܕܡܝܕܐ. ܟܝܬܘ ܓܠܒܐ ܡܝܢܢ ܝܠܝܦܐ ܝܢܐ ܟܡܝ، ܝܘ، ܬܒܥܐ ܕܘܒܝܢܘ ܙܒܢܘ ܠܐܘܡܬܘ ܚܘܣܪܢܘ، ܠܘ. ܐܬܪܐ ܡܨܪܐ ܝܢܐ ܒܚܕܘܕܐ ܐܝ ܚܘܒܐ ܕܝ ܐܝܩܪܬܘ ܘܕܝ ܐܬܬܘ ܘܕܘ ܒܝܬܘ، ܡܨܪܘ ܝܘ ܠܟ ܗܘܐ ܕܡܦܪܫ ܡܝ ܚܘܒܐ ܕܝ ܐܘܡܬܘ. ܐܝ ܐܘܡܬܝܕܢ ܣܢܝܩܬܘ ܝܘ ܠܒܒܐ، ܠܐܒܘܗ̈ܐ ܫܪܝܪ̈ܐ، ܕܟܪܚܡܝ ܐܝ ܐܘܡܬܬܐ، ܟܕ ܟܪܚܡܝ ܐܝ ܐܝܩܪܬܬܐ، ܘܕܘܒܢ ܐܘ ܙܒܢܬܐ ܠܐܬܪܐ ܠܝ ܐܝܩܪܬܘ ܢܥܡܬܘ ܘܠܝ ܐܝܩܪܬܘ ܪܒܬܘ. ܘܗܝ ܕܟܬܝܘ ܐܝ ܐܘܡܬܘ. ܐܝ ܬܚܪܙܬܝܕܢ ܐܕܝܘܡ ܡܛܝܢܐ ܠܘ ܚܘܬܡܝܕܐ، ܒܩܡܝܬܘ ܟܛܠܒܝܢܐ ܬܗܢܝܘܬܘ ܪܘܪܒܘܬܘ ܠܡܛܟܣܬܘ ܐܘܬܘܪܝܬܘ ܕܐܕܝܘܡ ܟܡܚܓܝܘ ܐܘ ܡܝܩܡ ܒܫ ܡܢ ܬܪܝ ܝܘܡܐ ܗܘܐ ܡܚܓܠ ܠܗ ܘܐܕܝܘܡ ܟܡܝܢܐ ܬܗܢܝܘܬܘ ܐܠܗ ܒ65 ܫܢ̈ܐ، ܐܕܝܘܡ ܙܢܘ ܚܐܨܪܝܢܐ ܒܘ ܚܕܪܘ ܕܢܘܫܒܘܪܝ، ܐܝ ܡܫܬܘܬܦܘܢܘܬܘ ܕܡܠܦܘܢܘ ܢܝܢܝ ܒܘ ܚܒܪܝܢܐ ܒܫܪ ܝܘܚܢܢ ܣܬܐ، ܡܫܬܘܬܦܐ ܒܘ ܙܘܝܚܘ ܐܘ ܒܘ ܚܘܓܘܝܘ ܕܣܡܗ ܕ65 ܫܢ̈ܐ ܕܝ ܡܛܟܣܬܘ ܐܘܬܘܪܝܬܘ، ܡܪܟܐ ܟܡܝܢܐ ܠܗ ܒܫܡܝ ܒܫܡܐ ܕܘ ܦܪܣ ܚܙܘܝܕܢ ܟܡܝܢܐ ܬܗܢܝܘܬܘ ܘܐܠܘ ܕܨܘܒܐ ܙܕ ܘܙܕ ܘܠܩܘܕܡܘ، ܘܕܚܘܙܝܢܐ ܦܝܪ̈ܐ ܛܘܒ̈ܐ ܡܝ ܡܛܟܣܬܝܕܢ. ܐܘ ܚܘܬܡܘ ܕܟܬܣܝܡܝܢܐ ܒܝ ܬܚܪܙܬܬܐ ܡܫܪܐ ܠܝ ܒܡܝܡܪܘ ܕܘ ܚܒܪܝܕܢ ܕܟܬܘܐ ܐܘ ܐܒܪܘ ܕܝ ܩܪܝܬܘ ܕܘ ܐܘܡܘܪܘ ܕܐܕܝܘܡ، ܕܟܬܝܘ ܥܠܝ ܬܚܪܙܬܘ ܕܟܬܝܘ ܚܒܝܒ ܡܠܟܐ، ܟܘܒܝܢܐ ܫܠܘܡܐ ܝܩܘܪܐ ܡܪܟܐ، على أساس ܟܕ ܥܘܒܪ ܗܘܐ ܒܝ ܬܚܪܙܬܘ، ܠܟ ܗܘܕܥܢܘ ܟܕ ܦܪܩܘ ܠܐܬܝ، ܐܝ ܙܠܓܐ ܐܚܢܢ ܡܬܠܦܢ ܠܢ ܠܗ، ܠܫܢ ܕܩܘܕܪܘ ܕܡܫܬܘܬܦܘ، ܟܡܬܝܩܢܘ ܟܝ ܕܦܘܕܘ ܠܝܬܘ، ܝܥܢܝ ܠܐܬܝ لأنه ܫܘܠܘ أول ܢܩܐ ܟܡܬܚܫܚܝܢܐ ܘܬܟܢܝܟܢܘ ܝܐ، ܗܫ ܠܦܝ ܦܗܡܝܢܐ ܠܗ ܛܘ، ܟܕ ܡܛܘܪܝܢܐ ܠܗ ܙܬܪ، لأنه ܕܡܫܬܘܬܦܢܘ ܫܥܡܝܢܐ ܟܕ ܗܘܐ ܫܛܘܬܪ. ܡܫܪܐ ܠܝ ܒܡܝܡܪܘ، ܟܕ ܚܘܬܡܢܘ ܒܡܝܡܪܘ. ܒܠܐ ܐܘ ܡܝܡܪܘ ܠܘ ܐܘܢܘ ܟܚܘܬܡܢܐ، ܟܚܘܬܡܝܢܐ ܠܗ ܡܦܝܡܐ ܕܡܢܘܚ ܢܦܫܘ ܢܝܢܘܣ ܐܚܘ، ܘܗܝ ܐܝܢ ܒܝܘܬܘ ܕܟܬܠܗ، ܐܝ ܐܝܕܝܘܠܘܓܝܐ ܕܟܝܬܘ ܒܡܝܡܪܘ ܥܫܝܢܘ، ܐܬܘܪܝܐ ܚܕܬܐ. ܡܪܟܒ ܐܫܡܝ ܘܒܐܫܡܐ ܕܐܗܐ ܚܒܪܘܢܐ ܟܡܝܢܐ ܬܘܕܝ ܕܦܪܫܟܘ ܙܒܢܢܘ ܘܕܡܦܪܫܟܘ ܥܠܝ ܬܚܪܙܬܬܐ ܥܡܝܢܐ ܘܟܡܝܢܢܟܘ ܦܘܫܘܢ ܒܫܠܘܡܐ. ܣܗܕܐ ܐܬܘܪܝܐ ܒܐܡܪܐ ܝܠܗ: ܐܚܢܢ، ܐܚܢܢ. ܐܚܢܢ ܒܩܝܡܚ ܚܕܐ ܓܗܐ ܐܚܪܬܐ. ܐܚܢܢ ܒܡܝܬܚ ܚܕܐ ܓܗܐ ܐܚܪܬܐ. ܕܫܪܪܚ ܐܘܡܬܢ ܝܠܗ ܐܬܘܪ ܚܕܐ ܓܗܐ ܐܚܪܬܐ. ܕܡܙܒܛܚ ܐܬܪܢ ܝܠܗ ܐܫܘܪ ܚܕܐ ܓܗܐ ܐܚܪܬܐ. ܒܐܘܪܚܐ ܕܣܝܦܐ ܘܣܗܕܘܬܐ ܐܘܡܬܐ ܒܚܝܕܐ. ܒܐܘܪܚܐ ܕܣܝܦܐ 2020 10 ܐܬܪ̈ܘܬܐ ܐܚܪ̈ܢܐ ܒܡܘܕܝ ܒܩܛܠ ܥܡܐ ܐܬܘܪܝܐ. ܐܝ ܥܕܢܐ ܘܐܬܘܪܝܐ ܚܕܬܐ ܘܣܗܕܐ ܡܬܘܝܐ ܝܢܐ ܐܝܕܐ ܒܐܝܕܐ، ܩܕ ܡܬܝ ܐܢܐ ܣܛܘܢ̈ܐ ܩܕܡܝ̈ܐ ܕܐܬܘܪ ܓܘ ܐܫܘܪ. ܡܠܒܐ ܕܢܘܪܐ، ܥܘܡܩܐ ܕܥܘܡܩܐ، ܒܚܘܬܐ ܕܩܝܡ ܠܦܦܐ ܕܛܘܪܐ، ܡܢ ܗܡܙܡܢ ܕܥܝܒܚ ܫܡܝܐ، ܐܬܘܪܝܐ ܚܕܬܐ ܒܪܝܠܗ. ܩܐ ܝܩܪܘܬܐ ܕܐܠܦ̈ܐ ܕܫܢ̈ܐ، ܟܦܢܐ ܘܨܗܘܐ ܘܣܢܝܩܘܬܐ، ܕܘܓܠܐ ܕܬܐܪܝܟ، ܡܢ ܬܓܪ̈ܐ ܕܢܝܫܐ ܘܐܘܡܬܐ ܐܕܝܘܡ ܦܪܩܠܗ. ܩܐ ܣܠܒܢ̈ܐ ܕܚܩܘܝܬ̈ܐ، ܩܐ ܙܠܡܢ̈ܐ ܕܟܠ ܐܡܘܬ̈ܐ، ܫܠܡܘ ܝܠܗ ܓܘܠܐ ܘܒܘܡܒܐ. ܩܐ ܣܪ̈ܘܢܐ، ܙܘܕܐ ܐܝܬܠܗ. ܐܢ ܒܘܩܪܘܟ ܒܢܝ ܐܝܟܐ ܝܘܬ ܡܢ ܕܐܢ ܦܬܐ ܕܕܝ ܥܘܡܪܬ، ܒܬ ܓܘܒܠܘܟ ܒܫܪܝܪܘܬܐ. ܠܐ ܬܝܪܝܐ ܘܠܐ ܬܚܘܡܢܝܐ، ܠܐ ܒܢܝ ܕܫܬܐ ܘܠܐ ܒܢܝ ܛܘܪܐ، ܝܥܩܘܒܝܐ ܘܟܠܕܢܝܐ ܘܢܣܛܘܪܢܝܐ ܘܦܪܘܣܦܬܪܝܐ ܐܘܦ ܙܐ ܠܐ ܝܘܢ. ܩܠܐ ܪܡܐ ܒܬܡܪ ܩܬܘܟ ܐܚܟܝ ܝܘܢ ܐܬܘܪܝܐ. ܕܐܟܝ ܒܬ ܚܝܐ، ܡܘ ܒܬ ܠܒܫ، ܐܝܟܐ ܒܡܐܬ، ܗܝܟ ܠܐ ܬܚܡܢ. ܟܕ ܒܪܡܢܘ ܒܬܬܐ ܓܘܢܩܐ ܒܛܥܢܝ ܟܟܐ ܘܒܬܡܪܝ ܫܪܪܐ. ܠܒܘ ܒܐܝܕܘ ܘܟܬܒܘ ܡܢܘ، ܒܚܕܪܐ ܝܠܗ ܘܡܟܪܘܙܐ ܝܠܗ. ܒܟܝܢ ܐܬܘܪ، ܒܥܝܬܘ ܕܐܬܘܪ، ܒܚܝܠܐ ܘܕܡܐ ܒܫܡܐ ܕܐܫܘܪ، ܒܐܡܪܐ ܝܠܗ: ܐܢܐ؟ ܐܢܐ ܒܪܝܢ ܡܢ ܩܕܡ ܒܪܝܐ ܐܝܐ ܐܪܥܐ ܘܐܗܐ ܫܡܫܐ. ܐܢܐ ܗܘܝܢ ܡܢ ܩܕܡ ܙܒܢܐ، ܠܝܬܠܝ ܡܘܬܐ، ܠܝܬܠܝ ܪܡܫܐ. ܐܢܐ ܝܘܢ ܟܘܟܒܐ ܕܐܬܘܪ ܓܘ ܒܝܬ ܢܗܪܝܢ ܒܠܒܘܨܐ ܝܘܢ. ܐܢܐ ܝܘܢ ܐܠܗܐ ܐܫܘܪ، ܓܓܠܐ ܕܕܘܪ̈ܐ ܡܚܕܘܪܐ ܝܘܢ. ܐܢܐ ܝܘܢ ܫܪܝܐ ܕܒܗܪܐ، ܠܥܠܡܐ ܬܒܝܠ ܡܢܗܘܪܐ ܝܘܢ. ܡܓܕ ܐܕܝܘܡ ܐܢܐ ܠܝܬܢ، ܢܝܚܐ ܒܢܝܚܐ ܒܬܠܩܐ ܝܘܢ، ܠܐ ܘܐܠܦܝܐ ܕܠܐ. ܐܬܘܪ ܦܝܫܐ ܘܙܒܢܐ ܒܫܪܐ.